ܣܘܪܝܝܬܐ ܐܪܬܘܕܘܟܣܝܬܐ ܒܘܗܢܬ، ܘܐܗܢܕܘܝܐ ܟܬܢܐ ܒܘܗܢܬ، ܟܬܢܐ ܗܕܡ̈ܐ ܕܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܣܘܪܝܝܐ ܢܐ، ܐܘ ܗܢܕܘܝܐ ܢܐ، ܘܡܐܡܐ ܗܘܝܐ ܐܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܒܘܗܢܬ. ܐܫܘܠܢܝ ܘܓܝܪ ܫܘܠܐ ܐܕܠܠܘ ܕܝܣܐ ܟܡܫܝܠܝܢܢ ܡܐ ܐܝܕܝܢ ܒܝܢ ܢܩܫܐ. ܒܣ ܡܐ ܩܡܝܐ ܛܠܒܢܐ ܡܢܟܘܢ ܦܪ̈ܓܘܢܐ ܡܝܩܪ̈ܐ، ܒܫܝܢܐ ܐܬܝܬܘ ܠܐܝ ܬܚܪܙܬܐ ܕܩܘܠܐ ܕܚܐܪܘܬ، ܕܡܒܪܒܙܝܬܘ ܐܝ ܬܚܪܙܬܐ ܐܝܕܢ ܩܢܐ ܚܒܪ̈ܢܐ، ܓܝܪ̈ܢܐ، ܕܗܢܟܣܐ ܕܩܘܕܪܝ ܕܡܦܪܓܝ ܐܠ ܐܝ ܬܚܪܙܬܐ ܐܝܕܢ. ܘܡܐ ܩܡ ܕܒܘܕܝܢܐ ܒܐܝ ܬܚܪܙܬܐ، ܟܘܒܥܢܐ ܣܝܡܝܢܐ ܘܥܕܐ ܥܡ ܦܪ̈ܓܘܢܐ ܐܝܕܢ. ܐܕܝܘܡܐ ܠܢܐ ܐܘܢܐ ܓܠܝܘܢܘܪܐ، ܒܣ ܟܠܢ ܐܕܝܘܡܐ ܓܠܝܘܢܘܪ̈ܐ ܢܐ. ܟܠܢ، ܟܠ ܚܕ ܡܟܘ ܟܬܝܥܕܐ ܝܬܝܒܐ ܒܘ ܒܝܬܐ، ܥܡ ܟܘܣܐ ܕܬܝܐ، ܩܚܘܬܐ، ܚܡܪܐ، ܟܠ ܚܕ ܡܟܘ ܕܪܘܡ ܕܦܟܪ ܒܫܘܠܐ ܕܡܫܝܠ ܡܘ ضيفܐ ܐܝܕܢ. ܐܘܣܬܐ ܬܘܠܟܘ فكر، ܪܢܝܐ. ܟܡܓܪܒܝܢܐ ܐܫܘܠܐ ܕܟܘܣܬܐ ܢܐ ܕܡܝܕܝܢܢ ܠܐܝ ܬܚܪܙܬܐ ܐܝܕܢ. ܐܕܝܘܡܐ ܟܡܫܓܘܠܝܢܐ ܐܠ ܣܘܪܝܝܐ ܐܪܬܘܕܘܟܣܝܐ ܕܘܗܢܬ، ܒܢ ܟܘܕܥܝܢܐ ܐܠܝܗ، ܡܬܝܩܢܐ غلبة ܡܢܢ ܘܥܡܐ ܐܝܕܢ ܐܝ ܕܥܬܐ ܕܠܘܗܢܬ غلبة ܐܫܡܘܝܐ. ܡܐ ܩܡ ܕܙܢ ܒܘܕܝܢܐ ܒܘ مكتب ܙܒܢܐ، ܓܕ ܐܘ ܫܘܠܐ ܐܝܕܢ ܐܘ ܩܡܘܝܐ ܠܘ ܐܝܕܝܢ، ܒܫܝܢܐ ܐܝܕܝܢ ܕܝܣܐ ܠܐܝ ܬܚܪܙܬܐ، ܟܙܝܠܐ ܐܘ ܫܘܠܐ ܐܝܕܢ ܐܗܢܕܘܝܢܝ ܣܘܪܝܝܐ ܢܐ ܐܘ ܗܢܕܘܝܐ ܢܐ ܚܕ ܥܡܐ، ܟܬܢܐ ܗܕܡ̈ܐ ܕܐܝ ܥܕܬܐ ܐܝܕܢ. ܒܫܝܢܐ ܐܒܪܗܡ، ܒܫܝܢܐ ܡܦܪܓܘܢܐ. ܒܩܡܝܬܐ، ܟܘܕܥܝܬܘ ܒܐܝ ܥܕܬܐ ܗܘܝ ܬܫܥܝܬܐ غلبة ܡܥ ܠܘ ܥܡܐ ܥܠܐ ܡܫܝܚܝܐ، ܗܬ ܡܠܘܟ ܒܩܡܝܬܐ ܣܘܪܝܝܐ، ܒܣ ܐܘܢܐ ܐܘ ܡܕܐ ܕܒܘܪܐ ܥܝܢܝܕܝ ܬܒܝ، ܐܒܘ ܚܘܢܐ ܕܚܙܝܠܝ ܕܣܡܠܝ، ܐܘ ܡܕܐ ܕܚܙܝܠܝ، ܐܘ ܡܕܐ ܕܒܢܐ ܓܪܘܬܐ ܕܟܘܙܝܢ ܠܐܝ ܥܕܬܐ ܘܠܬܡܐ ܠܚܕܘܕܐ، ܘܒܘ ܙܒܢܐ ܕܢܦܩ ܡܐ ܩܡ 100 ܫܢ̈ܐ ܬܒܝ ܒܡܓܠܐ ܐܝܕܢ، ܠܝܬܐ إثبات ܕܗܢܝ ܐܘ ܥܡܢܐ ܕܟܬܝܐ ܥܡܐ ܣܘܪܝܝܐ. ܐܠܐ ܟܡܝܬܘܡܪ ܗܘܟܐ، ܒܘ ܕܪܐ ܕܬܠܬܐ، ܒܝܢ ܕܘ ܕܪܐ ܕܬܠܬܐ ܘܕܢ ܐܪܒܥܐ، ܐܙܝܐ ܡܕܐ 30 ܩܫ̈ܐ، 40 ܩܫ̈ܐ ܘܚܣܝ̈ܐ ܘ300 ܢܫ̈ܐ ܥܡܐ. ܝܥܢܝ، ܗܘܟܐ ܟܡܝ ܬܫܥܝܬܐ ܡܕܐ، ܗܬܐ ܣܝܢܐ ܐܝ ܬܫܥܝܬܬܐ ܕܐܝ ܥܕܬܐ ܝܐ ܕܟܡܚܬܘܠܐ. ܒܣ ܝܥܢܝ، ܐܝܢܐ ܩܕ ܙܘܐ ܝܠܗ ܢܫ̈ܐ ܡܐ ܓܒܝܢܐ ܠܬܡܐ، ܟܚܘܙܝܢܐ ܗܘܠ ܕܪܐ ܕܢ ܐܫܬܐ، ܠܘ ܕܪܐ ܕܢ ܐܪܒܥܐ، ܐܘ ܕܪܐ ܕܢ ܐܪܒܥܐ، ܕܚܡܫܐ، ܕܫܒܥܐ، ܕܬܡܢܝܐ، ܗܘܠ ܕܪܐ ܕܢ 16، ܠܝܬܐ ܡܕܐ، ܠܝܬ إثبات، ܠܝܬ إثبات ܕܟܝܬܐ ܣܘܪܝܝܐ ܕܟܬܢܐ ܒܘܗܢܬ. ܗܡ ܟܬܒܬܐ، ܗܡ ܥܕܬܐ، ܗܡ ܟܬܒܬܐ ܣܘܪܝܝܬܐ، ܒܥܕܬܐ ܐܪܬܘܕܘܟܣܝܬܐ، إثباتات ܠܝܬܐ، ܝܥܢܝ. ܗܝ ܘܓܕܘܬܝܢܐ ܠܗ، ܒܣ ܐܘ ܫܘܠܐ، ܝܥܢܝ، ܗܢܝ ܟܬܢܐ ܗܕܡ̈ܐ، ܟܬܢܐ ܥܘܥܕܐ، ܕܟܝܬܐ ܒܢ ܐܠܦܘܬ، ܒܢ ܡܠܝܘܢ̈ܐ ܕܟܡܝ، ܗܢܝ ܚܕ ܥܡܐ ܣܘܪܝܝܐ ܢܐ ܐܘ ܗܢܕܘܝܐ ܢܐ. ܗܢܘ ܝܐ، ܐܘܢܐ ܒܘܪܝ ܥܝܢܝܕܝ ܠܝܬܐ ܗܘܟܐ ܡܕܐ، ܒܣ ܗܢܘ ܡܫܝܚܝܐ ܢܐ، ܝܥܢܝ ܡܫܝܚܝܐ ܢܐ ܕܟܬܢܐ ܥܝܕ ܕܐܝ ܥܕܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ. ܒܣ ܟܬܢܐ ܣܘܪܝܝܐ ܒܫܘܪܐ، ܝܥܢܝ إثبات ܠܝܬܐ، ܢܫ̈ܐ ܠܐ ܒܕܘܡܪ ܗܢܘ ܥܡܐ ܣܘܪܝܝܐ ܢܐ، ܗܢܘ ܟܡܬܝܩܢܐ ܒܩܡܝܬܐ ܦܘܕܘܝܐ، ܟܡܝܬܘܡܪ ܐ ܣܘܪܝܝܐ ܕܘܗܢܬ، ܝܥܢܝ. ܗܢܕܘܝܐ، ܒܣ ܟܝܬܐ ܗܢܐ ܡܐ ܣܘܪܝܝܐ ܐܝܕܢ ܟܡܝ ܡܐ ܩܡ ܙܒܢܐ ܝܪܝܟܐ، ܐܙܝܠܗ group ܡܐ ܐܘܪܗܘܝ، ܘܗܢܟ ܡܪܟܘܐ، ܘܗܢܟ ܐܘ ܫܪܫܐ ܬܢܝ ܕܟܬܢܐ ܥܘܥܕܐ ܬܡܘܕܐ، ܡܢܟ ܝܐ. ܡܩܐ ܗܬܐ ܫܪܘܠܐ ܝܐ، ܟܝܬܘ ܡܕܢܘ ܝܕܝܥܐ ܝܐ ܕܐܙܝ ܢܫ̈ܐ ܡܐ ܐܘܪܗܘܝ. ܐܒܪܗܡ، ܐܝܢܐ ܩܕ ܙܘܐ ܝܠܗ ܢܫ̈ܐ ܡܐ ܬܡܐ، ܕܡܝܢܐ ܟܡܝ ܐܙܝܢ ܒܟܬܘܐ ܒܬܫܥܝܬܐ ܕܟܘܟܬܒܝ، ܟܡܝ ܟܝܬܐ ܡܕܐ 30 40 ܩܫ̈ܐ ܥܡܝܐ. ܐܝܢܐ ܩܕ ܗܕ ܙܝܐ ܩܫ̈ܐ ܘܚܣܝ̈ܐ ܡܐ ܕܢܐ ܟܡܘܒܠ ܡܕܐ ܣܬܐ ܥܡܐ. ܝܥܢܝ ܟܡܘܒܠ ܝܘܪܬܘܬܐ ܥܡܐ، ܒܣ ܠܝܬܐ ܗܘܟܐ ܡܕܐ. ܝܥܢܝ، ܢܥܘ ܦܐܩ ܟܝܬܘ ܒܕܘܟܬܐ ܟܘܟܘܬܐ ܘܟܐܡܪ ܟܝܬܘ ܗܢܝ ܟܢܥܢܘܝܐ، ܟܡܝ ܪܘܚܝܐ ܟܢܥܢܘܝܐ ܝܢܐ، ܠܐ ܟܐܟܠܛܝ ܪܘܚܝܐ، ܟܐ ܓܒܪܝ ܡܚܕܘܕܐ، ܒܣ ܗܢܘ ܡܕܐ normal ܝܘ، ܝܥܢܝ. ܐܝ ܕܪܒܘ، ܐܘܢܘ ܐܘܟܐ ܟܚܘܙܢܘ ܠܗ، ܐܝ ܕܪܒܘ ܟܝܬܘ ܒܠܓܝܟܝܐ ܡܫܝܚܘܝܐ ܘܒܠܓܝܟܝܐ، ܝܥܢܝ، ܥܝܢܝ ܗܘܟܢܐ، ܒܣ ܗܢܕܘܝܐ ܕܟܬܢܐ ܣܘܪܝܘܝܐ، ܠܝܬ ܗܘܟܐ ܡܕܐ، ܠܐ ܟܡܬܝܩܢܘ. ܒܪܘܥܢܝ ܘܕܝܣ ܗܘܟܐ ܠܝܬ إثبات ܠܝܬ. ܝܥܢܝ ܡܕܐ ܠܐ ܟܡܚܘܐ، ܝܥܢܝ ܐܝܢܐ ܩܕ ܗܘܐ ܗܘܟܐ ܒܟܝܦܘ، ܒܥܝܬܘ، ܝܥܢܝ ܩܝ، ܡܘ ܕܘܪܘ، ܟܡܝ ܡܘ ܕܘܪܘ ܕܐܢ ܐܪܒܥܘ، ܒܣ ܗܘܠܘ ܕܘܪܘ ܕܐܢ ܐܫܬܘ ܠܝܬܘ ܡܕܐ. ܝܥܢܝ ܐܝ ܥܝܬܘ ܕܐܢܛܝܘܟܝܐ، ܐܝ ܥܝܬܘ ܣܘܪܝܝܬܘ ܕܐܢܛܝܘܟܝܐ، ܗܘܠ ܐܘ ܕܘܪܘ ܕܐܢ 1660، ܠܝܬܘ ܗܘܝܢ ܕܡܕܐ ܕܟܝܬܝܘ علاقة ܥܡ ܐܝ ܥܝܬܘ ܕܗܢܕ. ܐܘܟܝ، ܒܣ ܗܢܘ إثبات ܝܘ ܝܥܢܝ. ܒܣ ܟܝܬܘ ܒܘ، ܗܝܘ ܓܕܘܬܝܢܐ ܠܗ ܒܬܪ، ܒܣ ܒܘ ܡܟܬܒ ܙܒܢܘ ܟܘ ܡܚܘܐ ܡܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܡܝ ܥܝܬܘ ܡܕܢܚܝܬܘ ܣܘܪܝܝܬܘ، ܕܐܙܢ ܠܘ ܗܢܕ، ܠܘ ܟܝܢ، ܗܢܟ ܠܘ ܣܡܝ ܥܝܬܘ ܡܕܐ. ܚܘܪ ܐܒܪܗܡ ܕܘܡܢܘ ܠܘܟ ܡܕܐ. ܐܘܥܕܘ ܡܝ ܥܝܬܘ ܗܢܝ ܡܣܒܪܘܢܐ ܝܢܐ. ܒܣ ܥܝܬܘ ܕܟܬܠܗ، ܝܥܢܝ ܕܟܬܠܗ ܛܘܟܣܘ ܕܥܝܬܘ ܒܘ ܗܢܕ ܠܐ ܗܘܝ. ܗܢܟ ܡܣܒܪܘܢܐ ܝܢܐ ܝܥܢܝ. ܗܢܟ ܡܣܒܪܘܢܐ ܝܢܐ، ܝܥܢܝ ܓܕܘܬܝܢܐ ܠܘܟ ܛܒܝ ܟܝ ܓܕܘܬܝܢܐ، ܒܘ ܡܟܬܒ ܙܒܢܘ، ܐܝܡܐ ܐܙܐ ܡܣܒܪܘܢܐ ܡܓܒܝܢܐ، تصادف، ܕܠܘ تصادف، ܡܢ إثبات ܕܟܝܬܘ، ܡܡܢ ܡܫܕܪܝ، بواسطة ܕܡܢ ܐܙܐ ܗܢ، ܗܢܝ ܟܠ ܓܕܘܬܝܢܐ ܠܗ، ܟܘܡܢܘ ܫܬܘ ܒܫܬܘ. ܓܡܫܪܝܢܐ ܐܦ ܕܘܒܥܬ ܐܝܢܐ ܕܘܡܢܘܟ ܡܝܢ ܚܘܕ ܡܠܝ ܠܘܟ ܝܥܢܝ، ܒܩܡܝܬܘ ܗܢܟ ܠܘܙܡ ܗܘܐ ܠܟܠܢ ܝܕܝܥܘ، ܗܘܠ 1665 ܠܝܬܘ ܥܝܬܘ ܐܪܬܘܕܘܟܣܝܬܘ ܒܘ ܗܢܕ. ܝܥܢܝ ܘܥܡܘ ܟܘܚܘܫܘ، ܒܠܟܝ ܡܕܘܪܐ غلبة ܟܬܠܢ علاقة ܟܬܠܢ ܥܝܬܘ ܒܘ ܗܢܕ، ܒܣ ܗܘܟܐ ܡܕܐ ܠܝܬ. ܝܥܢܝ ܚܘܪ ܐܝܢܐ ܩܕ، ܝܥܢܝ ܠܝܬ، ܐܝܢܐ ܩܕ ܗܘܐ ܥܝܬܘ ܒܘ ܗܢܕ، ܓܬܘܐ ܗܘܐ ܠܢ ܒܘ ܢܘܩܘܨܘ ܦܛܪܝܪܟܘ ܕܙܐ ܗܘܐ ܠܗ ܣܡܘ ܙܥܘܪܘܬܘ ܠܬܡܘ، ܒܣ ܒܘ ܙܒܢܘ، ܒܘ ܡܟܬܒ ܙܒܢܘ، ܕܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܠܝܬܘ ܦܛܪܝܪܟܘ ܕܐܙܐ ܠܘ ܗܢܕ ܐܠܐ ܦܛܪܝܪܟܘ ܦܛܪܘܣ ܕܐܢ ܐܪܒܥܘ 1875 ܝܥܢܝ. ܐܝ، ܗܝܘ ܓܕܘܬܝܢܐ ܠܗ ܒܬܪ. ܐܝ، طبعاً ܝܥܢܝ، ܐܝ. ܒܣ ܙܒܢܐ ܥܬܝܩܐ ܠܝܬ ܗܘܐ ܥܝܬܘ ܠܝܬ ܝܥܢܝ، ܠܝܬܘ ܦܛܪܝܪܟܘ ܕܣܡ ܠܗ ܙܥܘܪܘܬܘ ܠܘ ܥܡܘ ܕܘ ܗܢܕ، ܠܝܬܘ ܡܕܐ ܡܛܟܣܘ ܬܡܘ، ܟܝܬܘ ܡܣܒܪܘܢܐ، ܟܝܬܘ ܟܘܪܘܙܐ ܕܐܙܐ ܗܢ، ܒܣ ܫܡܘܢܐ ܠܝܬܘ، ܝܥܢܝ إثبات ܠܝܬ ܡܡܢ ܐܬܢ، بواسطة ܕܡܢ ܐܬܢ، ܠܓܢ ܡܢ ܐܬܢ، ܠܝܬܘ ܚܕ ܡܕܐ. ܒܣ ܐܝ ܗܪܟܐ ܐܝ ܐܬܘܪܝܢܐ ܐܫܩ ܟܘܡܫܝܠܘ ܡܐ ܟܘܡܨܠܢ ܒܘ ܣܘܪܝܘܝܘ، ܐܘ ܟܘܡܝܩܘܠܐ ܒܘ ܣܘܪܝܘܝܘ؟ ܝܐ، ܗܝ ܓܕܘܬܝܢܐ ܥܠܝܐ ܣܝܢܐ ܐܝܡܐ ܐܙܐ ܗܢ ܐܟܬܘܝܐ ܣܘܪܝܘܝܐ، ܐܝܡܐ ܐܘ ܠܫܢܘ ܣܘܪܝܘܝܘ، ܐܝܡܐ ܐܘ ܛܘܟܣܘ ܣܘܪܝܘܝܘ ܥܒܪ ܠܘ ܗܢܕ. ܐܘ ܛܘܟܣܘ ܣܘܪܝܘܝܘ ܕܥܒܪ ܠܘ ܗܢܕ ܒܢ 1750 ܝܘ. ܝܥܢܝ ܗܢܝ ܟܝܒܐ 250 ܫܢ̈ܐ. ܝܥܢܝ ܠܬܝܘ ܡܙܒܢܘ، ܠܝܬܘ ܡܕܐ، ܝܥܢܝ ܟܝܬܘ ܥܕܘ ܟܡܨܠܢ، ܒܐܘܪܘܦܐ ܣܝܢܐ ܟܡܨܠܢ ܟܡܝܢܐ ܕܩܕܫ ܡܘܟ، ܒܣ ܠܬܝܘ معناته ܕܟܬܢܐ ܣܘܪܝܘܝܐ ܝܥܢܝ. ܒܣ ܟܘܡܢܘ ܗܢ ܟܘܡܣܬܥܡܠܝ غلبة ܒܘ ܠܫܢܘ ܗܢܕܘܝܘ ܣܬܝܢܐ ܝܥܢܝ ܙܬ. ܠܬܠܝ ܗܢܘ ܠܐ ܟܘܕܥܢܘ، ܒܣ ܐܘ ܡܕܐ ܕܟܘܕܥܢܘ ܚܘܕ ܡܠܝ ܠܘܟ ܠܝܬܘ ܛܘܟܣܘ ܕܝ ܥܝܬܘ ܣܘܪܝܝܬܘ، ܠܘ ܚܘܣܘܝܘ، ܠܘ ܛܘܟܣܐ ܕܝ ܥܝܬܘ، ܘܠܘ ܫܚܝܡܐ ܕܥܒܪ ܠܘ ܗܢܕ ܡܩܡ ܡܝ ܫܬܘ ܕ1751. ܗܘܟܐ ܡܕܐ ܠܝܬ. ܠܝܬ ܗܘܟܐ ܡܕܐ ܠܐ ܚܙܐ ܠܢ ܝܥܢܝ، ܠܐ ܓܡܚܘܐ ܝܥܢܝ. ܝܐ ܟܝܬܘ ܚܣܬܢܐ ܕܝܣ ܡܛܝܠܗ مسألة ܕܐ ܐܘܪܡܘܝܘ ܕܐ ܐܬܘܪܝܘ، ܒܣ ܗܬܐ ܠܬܠܗ علاقة ܒܘ ܫܘܠܢܘ طبعاً. ܠܐ ܟܘܕܥܢܘ ܗܬܐ ܠܬܠܝ، ܝܥܢܝ ܠܐ ܟܡܬܫܩܢܘ ܕܟܝܬܘ ܗܘܟܐ ܡܕܐ ܟܡܫܓܘܠܝܢܐ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܠܬܝܘ، ܝܥܢܝ ܗܘܟܐ ܒܣ ܟܡܫܓܘܠܝܢܐ ܝܥܢܝ. ܝܐ. ܝܐ. ܐܘܟܝ. ܝܥܢܝ، ܚܕ ܡܕܐ، ܗܢܝ ܠܢܐ ܣܘܪܝܘܝܐ ܚܕ ܥܡܘ، ܒܣ ܗܢܕܘܝܐ ܝܢܐ، ܕܐ ܬܪܬܝ، ܡܐ ܐܘܪܗܘܝ، ܒܘ ܡܟܬܒ ܙܒܢܘ، ܠܐ ܚܙܐ ܠܢ ܕܐܙܐ ܠܗ. ܠܝܬ إثبات ܠܝܬ، ܐܒܪܗܡ ܠܝܬ إثبات، ܬܫܥܝܘܬܐ ܝܢܐ ܐܢܝ. ܘܕܐ ܬܪܬܝ، ܕܐ ܬܠܬ ܣܬܝܢܐ، ܝܥܢܝ ܗܘܠ ܥܕܘ ܕܝܪܘܝܐ ܩܫܐ ܕܐܙܐ ܠܗ، ܝܥܢܝ ܡܐ ܙܒܢܘ ܝܪܝܟܘ ܠܬ ܟܘܬܢܟ ܗܢܝ ܟܪܘܙܐ ܗܘܝܢܐ. ܝܥܢܝ ܗܬܐ ܟܦܠܢ ܡܝܢܐ. ܝܥܢܝ ܐܘܢܘ ܐܘ ܡܕܐ ܕܟܬܝܘ ܗܪܟܐ ܩܝ، ܐܘ ܡܕܐ ܕܟܘܦܘܝܐ ܕܡܩܡ ܒܘ ܡܟܬܒ ܙܒܢܘ ܒܡܓܠܐ ܕܡܩܡ ܐܦ ܦܛܪܝܪܟܐ ܕܟܡܫܕܪܝ ܠܚܕܘܕܐ، ܠܐ ܟܡܫܓܘܠܝ، ܟܡܚܬܝ ܐܝ ܨܘܥܘ ܥܠ 1665. ܝܥܢܝ ܐܠ ܩܣܡܐ 1665، ܠܝܬ ܩܝ 1665 ܕܘܡܢܘ ܠܚܝܣ ܕܘܒܥܬ ܝܥܢܝ. ܐܝܢܐ ܩܕ ܒܥܬ ܥܘܒܪܝܢܐ ܐܝܘ، ܐܝܢܐ ܩܕ ܟܡܝܢܐ 1665، ܡܢ ܗܘܝ ܬܡܘ ܒܫܬܐ؟ ܝܐ، ܗܝ بسيط ܝܘ غلبة. ܥܕܘ ܟܘܕܥܝܢܐ ܐܝ ܥܝܬܘ ܕܪܘܡܐ ܬܡܘ ܫܟܚܬܘ ܝܘ. ܐܢܐ ܠܦܘ، ܝܥܢܝ ܟܝ ܒܘܟܕܡܐ ܕܒܘܕܘܪܘ ܕܐ 15 ܟܝܬܘ ܡܫܝܚܘܝܐ ܡܘܗܢܕ، ܕܗܢ ܟܘܝ ܥܝܬܘ ܕܪܘܡܐ، ܙܬܪ ܡܕܝ ܐ ܦܘܪܬܘܓܝܙܝܐ، ܦܘܪܬܘܓܠ، ܕܟܬܘܝܢܐ ܓܠܒܐ colonialist، ܗܡܘ ܩܝܬܝ ܒܚܕܘܕܐ. ܦܡܚܠܩ ܡܐ ܣܗܡܘ ܪܒܘ ܡܝ ܥܝܬܘ ܕܘ ܘܬܝܟܢ. ܠܐܬܢ ܠܚܕܘܕܐ. ܝܥܢܝ ܐܡܟܬܐ ܒܙܒܢܘ، ܘܚܢ ܟܘܟܕܝ ܒܘ ܡܟܬܐ ܒܙܒܢܘ، ܒܬܪ ܟܐ ܒܙܒܢܘ، ܒܬܪ ܟܡܘ ܫܢܝܐ ܟܡܝ ܢܦܝܩܝ ܡܐ ܬܚܬ ܐܝܓܪܥܝܘܬܐ ܕܪܘܡܐ، ܘܟܝܟܝ ܬܚܬ ܐܝܓܪܥܝܘܬܐ ܕܐܢܛܝܘܟܝܐ. طبيعي ܗܢܝ ܟܕܘܥܪܝܢܐ ܥܠܝܗ. ܗܢܝ ܠܝܬ ܡܕܥܘ ܡܫܟܠ ܘܝܢܐ، ܡܫܟܠ ܣܝܡܝܘ ܪܘܚܝܐ، ܥܝܬܘ ܟܬܘܠܗ، ܠܐ ܬܘܠܗ، ܠܝܬ ܐܝܕܝܥܘ. ܗܘܠ ܐܚܢܐ ܩܝ ܟܬܠܢ ܐܝܕܝܥܘ، ܩܝ ܟܬܠܢ ܡܕܝ ܕܟܘ ܥܒܪܝ ܠܝ ܥܝܬܘ، ܟܘ ܥܒܪܝ ܒܣ ܠܘ idéologie، ܠܘ ܟܘܡܢܘ ܠܝ ܥܝܬܘ، ܥܝܬܘ ܠܝܬ. ܟܘ ܥܒܪܝ ܠܘ idéologie ܣܘܪܝܝܬܘ، ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، 1665 ܩܝ. 1665، ܟܘܙܝܘ ܡܘ ܩܘܕܘܣ ܚܣܝܘ، ܗܟܐ تصادفܝܘ، ܗܟܐ ܡܣܒܪܘܢܘܝܘ، ܒܣ ܟܡܚܢܘ ܕܝܣܐ ܟܘܡܢܘ ܠܘܟ إثبات ܠܝܬ، ܐܫܡܐ ܕܘ ܫܚܨܢܘ ܠܝܬ. ܟܬܝܘ ܐܫܡܐ ܟܡܝܠܗ ܡܘܪ ܓܪܝܓܘܪܝܘܣ، ܗܢ ܓܒܝܗ. ܡܘܪ ܓܪܝܓܘܪܝܘܣ، ܟܘܙܝܘ ܡܘ ܩܘܕܘܣ، ܐܝ ܥܝܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ، ܒܙܒܢܐ ܚܪܘܝܐ ܟܘܝܘܠܗ ܡܘܪܘ، لأنه ܗܢܘ ܚܣܝܘ ܡܘܪ ܓܪܝܓܘܪܝܘܣ ܟܘܗܢܐ ܟܘ ܡܚܫܘ ܕܚܕ ܩܕܝܫܘ ܒܘܗܢܕ. ܗܢܘ ܐܙܝܘ ܐܝܢܐ ܩܕ ܟܬܘ ܩܛܪ̈ܐ ܘܒܘܠܒܘܠܐ ܥܡ ܥܝܬܘ ܕܘܬܝܟܢ ܕܘܗܢܕ، ܗܢܘ ܚܣܝܢܘ ܐܙܐ ܡܘܗܢܕ ܠܙܝܪܐ. ܐܝܢܐ ܩܕ ܐܙܐ ܠܙܝܪܐ، ܐܝ ܐܢܣܢܢܝ ܕܟܬܘܢܐ ܬܡܘ، ܡܕܝ ܐܘ ܚܣܝܢܘ ܐܡܪܗ ܗܢܘ ܡܠܐܟܘ ܝܘ ܐܬܝ ܡܫܡܝܘ. ܗܢܘ ܟܪܙܠܗ ܒܠܟܝ ܒܣ ܗܢܝ ܥܡܘ ܦܩܝܪܘ ܘܝܢܐ، ܐܝ ܥܝܬܘ ܕܟܬܘܠܝܟ ܠܐ ܘܒܥܘܠܗ. ܐܝ ܥܝܬܘ ܕܟܬܘܠܝܟ ܡܚܠܩܝ ܠܗ ܡܝ ܥܝܬܘ ܕܟܬܘܠܝܟ. ܗܢܝ ܡܚܠܩܝܢܐ. ܡܝ ܒܣ ܟܬܘܢܐ ܦܩܝܪ̈ܐ. ܟܡܬܝܩܢܘ ܗܘܟܐ ܡܕܝ ܒܠܟܝ ܗܢܝ ܐܝ ܥܝܬܘ ܕܟܬܘܠܝܟ ܟܘܪܟܝܘ، ܝܐ ܗܝ ܥܝܬܘ ܕܟܬܘܠܝܟ ܣܝܡܝܘ ܟܘܕܥܬ ܐܘ ܕܘܪܘ ܕܐ 15 ܕܐܢܐ 16 ܟܬܘ ܪܦܘܪܡܐ. ܘܗܢܝ ܒܠܟܝ ܡܐ ܫܚܨܢܝ ܕܠܐ ܡܩܒܠܐ ܐܘ ܪܦܘܪܡܢܐ، ܘܡܘܟܐ ܦܝܫܝ ܠܪܘܠ ܡܝ ܥܝܬܘ ܕܘ ܘܬܝܟܢ. ܦܐ ܐܝܢܐ ܩܕ ܐܙܝܘ ܗܢܘ ܚܣܝܘ ܙܝܪܐ ܡܘ ܩܘܕܘܣ، ܗܢܝ ܡܕܝ ܘܡܥܠܠܗ ܠܫܡܝܘ ܘܣܡܢܝܘ ܪܫܘ ܪܘܚܝܐ. ܠܐ ܬܘܠܗ غير ܚܣܝܐ؟ ܒܠܐ، ܐܝܢܐ ܩܕ ܐܙܝܘ ܡܘܪ ܓܪܝܓܘܪܝܘܣ ܡܘ ܩܘܕܘܣ، ܗܢ ܟܬܘܠܗ ܚܣܝܘ ܕܡܚܬܘܠܗ ܐܫܡܐ ܬܐܘܡܐ، ܟܡܝܠܗ ܬܐܘܡܐ ܩܡܘܝܘ. ܝܥܢܝ ܟܬܘܠܗ ܐܝܢܐ ܩܠܝܘ ܬܪܝ ܚܣܝܐ، ܡܘ ܟܬܘܠܗ ܚܣܝܘ، ܟܬܘܠܗ ܚܣܝܘ. ܟܬܘܠܗ ܚܣܝܘ ܬܐܘܡܐ، ܚܣܝܘ ܬܐܘܡܐ ܩܡܘܝܘ، ܒܣ ܐܘ ܚܣܝܢܘ ܗܝ ܘܡܘܪ ܓܪܝܓܘܪܝܘܣ ܟܘ ܣܝܡܝ ܪܫܘܢܘܬܘ مركزية ܠܘ ܥܝܬܘ، ܝܥܢܝ ܠܘ ܥܡܘ، ܠܝܬ ܥܝܬܘ ܐܝܢܐ ܩܝܘ، ܬܪܘܝ ܥܝܬܘ ܣܝܢܐ، ܟܘ ܣܝܡܝ ܒܣ ܠܐ ܬܝܘ ܥܝܬܘ ܐܫܡܐ ܐܪܬܘܕܘܟܣܝܬܘ. ܟܘ ܣܝܡܝ ܠܝ ܥܝܬܘ ܕܘܗܢܕ مركزية، ܘܬܪܝ ܚܣܝܢܝ ܡܘܪ ܓܪܝܓܘܪܝܘܣ ܘܬܐܘܡܐ ܩܡܘܝܘ ܟܘ ܡܝܬܝ ܡܚܕܘܕܐ. ܝܥܢܝ ܝܘܡܘ ܒܬܪ ܡܐ ܝܘܡܘ ܟܘ ܡܝܬܝ. ولكن، ܐܝ. ܟܘ ܡܫܓܘܠܝܢܐ 1678 تقريبا. 1600، ܒܢ 1000 ܘ، ܐܝ، ܘܙܒܢܢܘ ܒܬܪ، ܗܢܘ 1875 ܟܝܬܘ ܚܣܝܘ ܚܪܢܘ ܟܙܠ ܬܡܘ. ܚܣܝܘ ܟܡܝ ܬܘܡܠܗ ܐܢܕܪܐܘܣ، ܒܣ ܗܢܘ ܡܕܝ ܙܝܘܕܘ ܠܝܬܘ ܥܠܗ. ܗܘ ܕܬܝܢܐ ܒܬܪ ܐܠܗ، ܗܢܘ ܓܪܝܓܘܪܝܘܣ ܣܡܠܗ ܡܩܡ، ܝܥܢܝ ܡܫܢܐ ܣܡܠܗ ܚܣܝܘ ܚܪܢܘ ܬܐܘܡܐ ܕܬܪܝ. ܗܝ ܗܘܟܐ ܟܡܝ. ܝܥܢܝ، ܗܢܘ ܒܣ ܬܚܡܝܢܝܘ، ܐܝܕܝܢ ܟܦܠܘܟ ܩܘܪܐ ܬܪܟܐ ܕܐ ܟܝܬܘ ܚܒܪܘ ܟܘܡܫܠ ܒܘ ܣܘܪܝܘܝܘ ܫܘܠܘ. ܟܒܥܝܢܐ ܡܝܕܝܢܐ ܐ ܫܘܠܐ، ܢܩܐ ܚܪܬܘ ܕܘܒܬܠܢ ܝܘ ܪܝܚܝ. ܒܣ ܠܡܐ ܚܬܠܗ ܙܒܢܘ ܟܘܡܪ، ܒܪܝܟ ܪܡܫܘ، ܒܩܢܘܢܘ ܫܬܝܬܘܝܘ ܕܣܘܢܗܕܘܣ ܩܕܡܝܬܘ ܬܒܝܠܝܬܘ ܕܢܝܩܝܐ، ܘܒܩܢܘܢܘ ܬܪܝܘܢܘ ܕܩܘܣܛܢܛܝܢܘܦܘܠܝܣ، ܐܬܝܘ ܫܘܠܛܢܘ ܕܗܢܕܘ ܠܟܘܪܣܝܘ ܕܐܢܛܝܘܟܝܐ. ܠܝܬܘ ܚܕ ܡܕܝ ܠܚܙܐ ܠܝ ܟܘܡܪ ܝܥܢܝ. ܡܢ ܟܘܡܪ؟ ܟܘܡܪ ܒܢܝܩܝܐ، ܒܘ ܙܒܢܘ ܕܢܝܩܝܐ، ܒܘ ܣܘܢܗܕܘܣ ܕܢܝܩܝܐ، ܡܗܘܐ ܗܘܝ، ܝܥܢܝ ܗܘܝ ܢܝܩܝܐ ܒܘ ܩܢܘܢܘ ܕܬܪܝ ܕܩܘܣܛܢܛܝܢܘܦܘܠܝܣ، ܐܬܝ ܗܒܘ ܫܘܠܛܢܘ ܗܘܝ، ܝܥܢܝ ܗܘܝ ܗܘܐ ܠܗ ܫܘܠܛܢܘ ܠܝ ܥܕܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ، ܕܝ ܥܕܬܐ ܕܘܗܢ ܕܗܘܝܐ ܥܡܐ، ܒܣ ܐܢܐ ܗܘܟܐ ܡܕܐ ܠܐ ܚܙܐ ܠܝ ܠܟܘ ܕܥܢܐ. ܐܝܢܐ ܩܝܐ ذاتاً ܥܕܬܐ ܐܪܬܘܕܘܟܣܝܬܐ ܣܝܢܐ ܠܬܘ، ܝܥܢܝ ܟܬܘ ܥܕܬܐ ܒܣ ܡܫܝܚܝܐ ܒܝܢܐ، ܗܘܟܐ ܡܕܐ ܠܟܘ ܕܥܢܐ، ܝܥܢܝ ܗܟܐ ܟܝܬܘ ܡܕܐ، ܗܢܘ ܡܕܐ ܚܕܬܐ ܝܥܢܝ. ܐܘܟܝ. ܕܥܪܝܢܐ ܐܝܢܐ ܩܕ ܕܡܫܢܐ ܠܗ ܠܬܪܝ ܚܣܝܢܟ، ܦܐܫ ܬܐܘܡܐ ܕܬܪܝ ܪܘܚܐ، ܗܝ ܣܡܠܗ ܒܬܪ ܐܬܝ ܚܣܝܘ ܚܪܢܐ ܐܫܡܗ ܐܢܕܪܐܘܣ. ܐܝ، ܟܘܬܐ ܚܣܝܘ ܚܪܢܐ ܐܫܡܗ ܐܢܕܪܐܘܣ، ܛܒܥܝ ܗܢܝ ܚܣܝܢ̈ܐ ܠܘ، ܚܣܝܘ ܡܪܝ ܓܪܝܓܘܪܝܘܣ ܘܚܣܝܘ ܡܪܝ ܬܐܘܡܐ ܩܡܝܐ، ܝܐ ܗܢܘ ܡܪܝ ܬܐܘܡܐ ܩܡܝܐ ܟܡܢܘ ܚܕ ܒܬܪ ܐܚܪܢܐ ܡܝܬܘ. ܒܣ ܟܡܝ ܕܗܢܘ ܡܪܝ ܬܐܘܡܐ ܩܡܝܐ ܡܩܡ ܕܡܝܬܘ ܡܫܢܐ، ܣܡܘ ܠܗ ܚܣܝܘ ܕܬܪܝ ܬܐܘܡܐ. ܗܘܟܐ ܟܡܝ ܝܥܢܝ. ܒܬܪ ܟܢܐ، ܝܥܢܝ ܗܢܘ ܒܘ ܙܒܢܘܬܢܐ 1678 ܡܕܐ ܗܘܟܐ. ܐܝ، ܒܘ ܙܒܢܘܬܢܐ ܐܝܕܝ ܟܘܬܐ ܡܪܝ ܐܢܕܪܐܘܣ ܠܘܗܢ، ܒܣ ܗܢܘ ܠܝܬܘ ܡܕܐ ܟܬܝܒܐ ܐܥܠܗ. ܗܢ ܐܣܬܐ ܠܬܘ ܝܕܝܥܘ ܕܟܬܝܒܐ، ܠܝܬ، ܝܥܢܝ ܐܒܪܗܡ، ܠܝܬ إثبات ܚܣܝܢ̈ܐ ܕܟܬܢܐ ܡܝ ܥܕܬܐ ܐܪܬܘܕܘܟܣܝܬܐ ܕܐܢܛܝܘܟܝܐ ܬܐ إثبات ܠܝܬܘ، ܘܒܝ ܥܕܬܐ ܣܝܢܐ ܠܝܬܘ، ܥܕܘ ܒܝ ܚܪܬܬܐ، ܝܥܢܝ ܗܘܠ 1935 ܗܘܟܐ ܡܕܐ، ܡܟܬܒ ܙܒܢܘ ܠܝ ܥܕܬܝܕܢ ܠܬܠܐ ܥܠܝ ܥܕܬܐ ܕܘܗܢܬ. ܝܐ. ܒܣ ܒܬܪ ܟܕܡܠܢ ܟܘܐ ܚܣܝܘ ܬܐܘܡܐ ܕܬܪܝ، ܘܗܢܘ ܟܘܬܐ ܚܣܝܘ ܚܪܢܐ ܣܬܢܐ، ܚܣܝܘ ܐܢܕܪܐܘܣ، ܒܬܪ ܟܘܬܐ ܬܪܝ ܚܣܝ̈ܐ ܚܪ̈ܢܐ، ܐܝܘܢܝܣ ܘܒܣܝܠܝܘܣ. ܝܐ. ܗܢܟ. ܒܬܪ ܗܢܝ 1685 بالضبط، ܟܘܬܐ ܠܬܡܐ ܥܝܢܝ ܡܕܐ، ܚܣܝܘ ܝܘܠܝܘܣ ܘܚܣܝܘ ܐܝܘܢܝܣ. ܒܣ ܚܘܪ، ܝܥܢܝ ܐܝ ܥܕܬܐ، ܒܘ ܡܟܬܒ ܙܒܢܘ ܕܝ ܥܕܬܐ، ܟܘܝܐ ܕܝ ܣܡܪܐ ܠܚܣܝܘ ܝܘܠܝܘܣ، ܒܣ ܠܟ ܡܢܛܝܐ بحث ܕܚܣܝܘ ܐܝܘܢܝܣ. ܗܢܝ ܟܘ ܣܡܠܗ ܬܫܥܝܬܐ ܚܪܬܐ. ܕܡܢܘ ܬܫܥܝܬܐ ܡܫܟܠܝܘ، ܝܥܢܝ ܬܫܥܝܬܐ ܝܘ، ܗܢܝ ܟܡܝ ܡܪܝ ܝܘܠܝܘܣ، ܛܒܥܝ ܒܝ ܥܕܬܐ ܟܡܝ ܗܘܟܐ. ܒܝ ܥܕܬܐ ܟܡܝ ܡܪܝ ܝܘܠܝܘܣ، ܡܘ ܥܪܩܝܘ، ܡܝ ܩܪܩܘܫܝܘ. ܐܫܡܗ ܝܘܠܝܘܣ ܝܠܕܘܝܘ. ܒܣ ܒܘ ܡܟܬܒ ܙܒܢܘ ܕܘ ܣܒܝܠ، ܕܘ ܥܠܡܢܘܝܘ، ܗܢܘ ܡܪܝ ܝܘܠܝܘܣ ܠܬܝܘ إثبات ܡܝܟܘ ܟܘܬܐ، ܒܝ وصية ܕܡܢ ܐܬܐ ܠܬܡܐ، ܡܝ ܫܟܠ ܕܐܬܐ ܬܡܐ، ܠܝܬܘ ܬܐ ܡܕܐ ܐܥܠܗ. ܗܡܐ ܐܝ ܥܕܬܐ ܟܘ ܡܚܟܝܘ ܬܫܥܝܬܐ ܒܘ ܫܟܠܢܘ، ܟܡܝ ܗܢܘ ܡܪܝ ܝܘܠܝܘܣ ܡܫܕܪ ܥܡܪܗ ܐܝܢܐ ܩܕ ܐܙܠ ܠܘܗܢܕ، ܡܨܬܬܘ، ܗܢܘ ܐܝܢܐ ܩܕ ܐܙܠ ܠܘܗܢܕ ܥܡܪܗ 91 ܫܢ̈ܐ ܗܘܐ. ܡܠܟ ܠܗ ܬܪܬܝ ܫܢ̈ܐ ܡܝ ܡܘ ܥܪܩ، ܝܥܢܝ ܡܝ ܥܕܬܐ ܣܘܪܝܝܬܐ ܐܪܬܘܕܘܟܣܝܬܐ ܠܘܗܢܕ ܐܙܠܗ ܬܪܬܝ ܫܢ̈ܐ، ܝܥܢܝ ܡܛܝ، ܐܝܢܐ ܩܕ ܡܛܝ ܠܘܗܢܕ ܠܛܘܪ̈ܢܐ ܕܘܗܢܕ، ܗܘܝ 93 ܫܢ̈ܐ. ܦܗܡܬ ܠܝ ܐܝܫ ܠܘ؟ ܐܝ. ܒ93 ܫܢ̈ܐ، ܟܡܝ ܗܢܘ ܟܬܘ ܐܝܢܐ ܩܕ ܡܛܝ ܠܘܗܢܕ ܟܬܘ ܠܗ ܫܒܥܐ ܚܒܪ̈ܢܐ ܥܡܗ. ܐ ܫܒܥܐ ܚܒܪ̈ܢܐ ܠܐ ܕܐܒ̈ܐ ܘܠܐ ܐܫܝܪ̈ܝܢ ܐܟܝܠܢ̈ܐ. ܗܢܘ ܒܝ ܬܫܥܝܬܐ ܕܟܘ ܡܚܘܐ. ܗܢܘ ܡܕ ܟܬܘ ܒܫܒܚܐ ܕܐܠܗܐ ܡܗܝܡܢܘ، ܡܛܝ ܠܕܘܟܬܐ ܘܠܘܙܡܘ ܘܠܘ ܫܘܬܐ، ܡܕ ܠܐ ܩܕܪܘ ܕܣܘܠܩ ܥܠ ܐܘ ܐܝܠܢܐ ܕܘ ܓܘܙܐ ܕܘܗܢܕ، ܐܘ ܐܝܠܢܐ ܕܘ ܓܘܙܐ ܕܘܗܢܕ ܛܘܐ ܠܗ ܪܘܚܗ ܘܡܕܠܗ ܠܗ ܓܘܙܐ، ܘܦܬܚ ܠܗ ܘܫܬܐ ܠܗ، ܡܕ ܫܬܐ ܠܗ ܚܙܐ ܠܗ ܚܕ ܪܘܥܝܐ، ܐܘ ܪܘܥܝܐ ܡܠܗ ܠܗ، ܡܫܐ ܠܗ ܡܘ ܪܘܥܝܐ، ܡܠܗ، ܟܝܒܘܟ ܕܡܬ ܠܝ ܗܝܟܐ ܝܘ ܐܝ ܥܕܬܐ. ܝܥܢܝ، إذا ܐܘ ܓܘܙܐ ܟܛܘܐ ܪܘܚܗ، ܐܢܐ ܩܢܘ ܟܘܙܝܘ، ܕܝܣܐ ܟܘܙܝܘ، ܟܡܘܒܐ ܠܗ ܠܝ ܥܕܬܐ ܐܘ ܪܘܥܝܢܘ، ܐܝ ܥܕܬܐ، ܐ ܬܪܥܐ ܕܝ ܥܕܬܐ ܢܫ̈ܐ ܠܬܘ ܒܝ ܥܕܬܐ، ܡܩܡ ܪܘܚܗ ܟܘ ܡܦܬܘܚܝ، ܒܫܒܚܐ ܕܐܠܗܐ، ܘܡܗܝܡܢܘܬܐ، ܘܒܬܪ ܟܐ ܡܕ ܐܝ ܥܕܬܬܐ ܕܟܘܝܐ ܩܘܝܬܐ، ܝܥܢܝ ܗܘܠ ܐܕܝܘܡܐ، ܗܢܘ ܟܣܡܝ ܠܗ ܩܕܝܫܐ ܡܪܝ ܝܘܠܝܘܣ، ܟܝܬܘ ܗܘܠ ܥܕܘ ܣܝܢܐ ܫܟܚܬܐ ܝܘ، ܐܝ عائلة ܕܘ ܪܘܥܝܢܘ ܕܟܘܒܠܐ ܡܥܕܪܢܘܬܐ ܡܝ ܥܕܬܐ ܕܘܗܢܕ ܥܠ ܕܡܚܘܐ ܠܗ ܠܗ ܐܘ ܕܪܒܐ ܕܝ ܥܕܬܐ. ܒܣ ܝܥܢܝ ܗܬܐ ܐܝ ܬܫܥܝܬܐ ܕܟܘ ܡܚܘܢ، ܕܟܘ ܣܝܡܝ ܠܗ، ܝܥܢܝ ܐܝ ܥܕܬܐ ܣܘܪܝܝܬܐ ܕܟܡܝ ܠܗ ܥܠ ܡܪܝ ܝܘܠܝܘܣ، ܕܟܡܝ ܝܘܠܝܘܣ ܝܠܕܘ. ܒܣ ܝܘܠܝܘܣ ܝܠܕܘ ܒܘ ܡܟܬܒ ܙܒܢܘ ܕܝ ܥܕܬܐ، 1685، ܕܝܣܐ ܥܝܢܝ ܡܕܐ إثبات ܠܝܬ ܥܠܗ ܡܝܟܘ ܟܘܬܐ ܠܝ ܟܙܝܘ. ܐܝ ܗܢܘ ܣܬܝܢܐ. ܗܬܐ ܬܫܥܝܬܐ ܥܕܬܢܝܬܐ. ܗܬܐ ܬܫܥܝܬܐ ܥܕܬܢܝܬܐ ܝܘ. ܒܣ ܓܕܘܥܢܘ ܐܘܢܘ ܠܢ ܐܪܒܥܐ ܚܣܝܢ̈ܐ، ܐܝܘܢܝܣ، ܒܣܝܠܝܘܣ، ܐܟܢ ܬܡܘܕܐ، ܗܫ، ܒܣ ܠܐ ܬܘܠܗ ܐܣܘܪ̈ܐ ܥܡ ܐܝ ܥܕܬܐ ܣܘܪܝܝܬܐ. ܗܫ ܣܬܝ ܠܝܬ ܐܣܘܪ̈ܐ. ܠܝܬ ܐܣܘܪ̈ܐ. ܠܐܢܐ ܗܢܝ ܚܣܝ̈ܐ، ܝܥܢܝ، طبيعي، عجبا ܗܢܝ ܚܣܝ̈ܐ ܪܘܫܡܝ̈ܐ ܝܢܐ، ܚܣܝ̈ܐ ܡܣܒܪܘܢܐ ܝܢܐ ܟܘܬܢ ܬܡܘ ܗܢ ܟܣܝܡܝ ܪܘܚܐ ܚܣܝ̈ܐ، ܐܦ ܕܝܩܢ̈ܐ ܝܢܐ، ܫܡܘܫ̈ܐ ܝܢܐ، ܒܣ ܟܝܬܘ ܐܝ ܡܪܕܘܬܐ ܕܐܝ ܥܕܬܐ ܕܐܢܛܝܘܟܝܐ ܥܡܝܗ. ܗܬܐ ܒܣ ܟܝܬܘ ܥܡܝܗ، ܐܝ. ܘܒܬܪ ܟܘܬܗ ܚܣܝܐ ܚܪܢܐ ܢܩܡ ܥܕܬܐ ܚܪܬܐ. ܠܐ، ܗܢܘ، 1694 ܓܒܪܝܐܝܠ. ܠܐ، ܐܥܕܘ ܗܫ ܠܐ ܡܛܝܢܐ ܠܗ ܐܒܪܗܡ، ܡܩܡ ܡܘ ܓܒܪܝܐܝܠ، ܟܝܬܘ ܐܘ ܐܝܘܢܝܣ ܕܟܘܬܒ، طبيعي ܐܝ ܥܕܬܐ ܠܐ ܟܡܢܛܝܘ ܒܣ ܕܐܝܘܢܝܣ ܕܟܘܬܒ ܥܡ ܚܣܝܐ ܒܣܝܠܝܘܣ. ܚܣܝܐ ܐܝܘܢܝܣ ܟܘܦܘܝܐ ܒܬܪ ܡܐ ܒܣܝܠܝܘܣ. ܒܣܝܠܝܘܣ ܘܬܐܘܡܐ ܕܬܠܘܬܐ ܟܡܫܢܢ ܥܡ ܚܕܘܕܐ، ܝܥܢܝ ܐܘ ܚܕ ܙܒܢܐ، ܒܣ ܗܢܘ ܐܘ ܐܝܘܢܝܣ ܟܡܕܘܡ. ܐܝ، ܐܘ ܐܝܘܢܝܣ ܟܡܕܘܡ ܗܠ ܟܘܣܝܡܢܐ ܚܣܝܐ ܬܐܘܡܐ، ܦܝܫܝ ܗܝ ܘܚܣܝܐ ܬܐܘܡܐ ܕܬܠܘܬܐ ܟܡܕܘܡܝ ܥܡ ܚܕܘܕܐ. ܗܢܝ ܣܝܢܐ ܒܬܪ ܡܢܝ ܟܡܕܘܡܝ ܗܠ ܚܣܝܐ ܐܝܘܢܝܣ ܟܡܬܝܩܢܘ ܗܘ ܚܕ ܟܝܬܘ تخمين ܕܡܫܢܐ ܠܗ 1694. ܒܬܪ ܡܐ ܚܣܝܐ ܐܝܘܢܝܣ ܟܘܬܗ ܗܢܘ ܬܐܘܡܐ ܕܢ ܐܪܒܥܐ. ܬܐܘܡܐ ܕܢ ܐܪܒܥܐ ܟܘܦܘܝܫ، ܝܥܢܝ ܟܡܫܪܐ ܒܝ ܫܬܐ 1721 تقريبا. 21. ܒܝ ܡܕܐ ܕܗܢܘ ܕܐܝܘܢܝܣ، ܐܢܐ ܩܐ ܟܘܬܗ ܠܪܟܐ ܚܕ ܚܣܝܐ ܡܝ ܥܕܬܐ ܢܣܛܘܪܢܝܬܐ. ܝܥܢܝ ܡܝ ܥܕܬܐ ܡܕܢܚܝܬܐ. ܗܢܘ ܝܘ ܐܘ ܚܣܝܐ ܕܘܗܢܕ ܕܗܝ ܝܥܢܝ 1694. ܝܐ. ܗܢܘ ܟܡܝܠܗ ܡܪܝ ܓܒܪܝܐܝܠ، ܡܪܝ ܓܒܪܝܐܝܠ ܟܘܬܗ ܡܝ ܥܕܬܐ ܢܣܛܘܪܢܝܬܐ، ܡܝ ܥܕܬܐ ܕܘ ܡܕܢܚܐ، ܒܝ ܩܡܝܬܐ ܟܘܐ ܠܗ ܩܛܪ̈ܐ، ܘܓܠܒܐ ܢܘܪܡܠܝܣ ܕܗܘܐ ܠܗ ܩܛܪ̈ܐ ܩܝ، لأنه ܐܝ ܨܠܘܬܐ ܡܫܚܠܦܐ ܐܝ ܨܠܘܬܐ ܥܠ ܐܘ ܥܡܐ. ܡܪܝ ܓܒܪܝܐܝܠ ܡܕ ܟܬܝܘ ܡܝ ܥܕܬܐ ܡܕܢܚܝܬܐ، ܐܝ ܨܠܘܬܐ ܕܝܕܗ، ܐܘ شكل ܕܘܪܝ ܕܝܕܗ، ܗܘܝ problem ܝܥܢܝ. ܗܘܝ ܠܗ ܐܫܡܐ problem ܒܝ ܩܡܝܬܐ، ܒܣ ܡܕ ܠܐ ܬܘ ܚܣܝܐ ܚܪ̈ܢܐ، ܗܘܢ مجبور ܕܡܩܒܠܝ ܠܗ. ܘܗܢܘ ܗܘܝ ܦܐܫ ܒܝ ܥܕܬܐ ܗܠ 1731. ܦܐܫ ܙܒܢܐ ܓܠܒܐ ܐܪܝܟܐ. ܦܐܫ ܙܒܢܐ ܓܠܒܐ ܐܪܝܟܐ، ܫܘܪܝܐ، ܐܝ. ܘܒܬܪ ܟܘܐ ܐܘ ܚܣܝܐ ܬܐܘܡܐ ܕܚܡܫܐ ܣܬܝܢܐ؟ ܐܝ ܚܣܝܐ ܗܢܘ ܡܩܡ ܕܟܡܫܢܐ، ܗܢܘ ܡܩܡ ܕܟܡܫܢܐ، ܝܥܢܝ 1721، ܐܒܪܗܡ، ܕܝܣܐ ܟܡܝ ܟܘܣܘܝܐ ܡܪܝ ܬܐܘܡܐ ܕܚܡܫܐ ܡܝ ܐܝܩܪܬܐ ܕܝܕܗ. ذاتاً ܟܝܬܘ problem ܣܝܢܐ، ܗܢܝ ܐܬ ܬܐܘܡܐ ܓܠܒܐ ܡܢܗ ܡܢܝ ܐܝܩܪܝܘܬܐ ܕܚܕܘܕܐ ܝܢܐ ܣܝܢܐ. ܟܝܬܘ ܗܘ ܚܕ problem ܝܥܢܝ، ܡܘ ܬܐܘܡܐ ܩܡܘܝܐ ܗܠ ܕܫܒܥܐ. ܐܝ ܗܢܘ ܒܘ ܙܒܢܐ ܬܐܘܡܐ ܕܚܡܫܐ، ܟܝܬܘ ܚܕ تجار ܡܐ ܟܘܟܝܢ، ܡܝ ولاية ܕܟܘܟܝܢ ܕܘܗܢܕ، ܟܣܝܡܝ تجارة ܘܟܙܝܗܢ ܠܘ ܡܢܝ ܫܡܗ، ܟܙܝܗܢ ܠܒܨܪܐ. ܒܨܪܐ. ܡܐ ܒܨܪܐ ܗܢܘ ܚܕ تجار ܟܘܡܢܛܐ ܚܣܝܐ ܥܡܗ. ܐܘܟܝ؟ ܘܚܣܝܐ ܗܢܘ ܐܫܡܗ ܚܣܝܐ ܐܝܘܢܝܣ ܝܘ. ܐܝ ܫܬܐ 1747. ܝܐ، ܝܐ، عيناً. ܟܘܬܐ ܠܗ، ܟܘܬܐ ܚܣܝܐ ܡܐ ܒܨܪܐ، ܝܥܢܝ ܚܣܝܐ ܗܢܘ ܣܬܝܢܐ، ܥܓܒܐ ܪܫܝܡܘܝܐ، ܡܝܟܘܝܐ، إثبات ܠܝܬ ܥܠܗ. ܡܕ ܠܝܬ إثبات ܥܠܗ، ܐܘ ܥܡܐ. ܚܘܠܩ ܩܛܪ̈ܐ ܣܬܝܢܐ، ܟܡܝܘܕܐ. ܚܘܠܩ، طبيعي، طبيعي. ܝܥܢܝ ܗܝ ܦܐܫ ܐܨܠܢ ܗܝ ܒܘ شكل ܗܢܘ ܫܦܩܘܢܘ ܓܠܒܐ. ܝܥܢܝ ܐܘ ܚܣܝܐ ܒܣܝܠܝܘܣ ܘܓܪܝܓܘܪܝܘܣ، ܗܢܝ ܟܘܣܝܡܝ ܫܘܓܠܐ ܛܘܒܐ ܒܝ ܥܕܬܐ، ܘܡܘܚܐ ܣܬܝܢܐ ܐܗ ܗܢܕܘܝܐ ܟܒܥܝ، ܐܗ ܚܣܝܐ ܕܡܝܠܪܘܐ ܠܕܘܬܢ ܕܘ ܫܘܪܐ ܣܬܝܢܐ، ܟܘܡܚܘܢܐ ܐܝܩܪܐ ܓܠܒܐ ܓܠܒܐ. ܝܥܢܝ ܟܘܚܫܘܢܐ ܚܕܐ ܩܕܝܫܐ، ܘܡܘܚܐ ܣܬܝܢܐ ܝܠܝܦܝ ܠܗ ܚܣܝܐ ܕܘܬܢ ܡܝܠܪܘܐ. ܦܐ ܡܩܒܠܐ ܐܘ ܚܣܝܢܐ ܕܟܘܬܐ ܡܐ ܒܨܪܐ، ܒܣ ܐܘ ܚܣܝܢܐ ܕܟܘܬܐ ܡܐ ܒܨܪܐ، ܡܐ حتى ܫܘܡܗܐ ܥܠܗ ܡܪܗ ܒܠܟܐ ܗܢܘ ܒܘ ܥܣܠܝܕܐ ܝܗܘܕܝܐ ܝܘ. ܗܘ ܚܕ ܟܘܟܬܒܝ ܝܥܢܝ. ܡܘ سبب ܝܥܢܝ؟ ܐܘ شكل ܕܝ ܨܠܘܬܐ ܕܝܕܗ ܕܝܣܐ، ܝܥܢܝ، ܦܠܚܬܘ ܝܘ ܥܠ ܥܕܬܐ ܐܪܬܘܕܘܟܣܝܬܐ، ܠܬܝܘ ܐܘ شكل ܕܝ ܨܠܘܬܘ ܒܝ ܡܢ ܟܦܘܪܐ ܩܡ ܡܕܘܢܐ، ܦܐ ܥܝܢܝ ܡܕܐ ܐܘ ܫܚܨܢܘ ܗܘܝ ܣܡܠܗ ܩܛܪܐ ܘܒܘܠܒܘܠܐ، ܡܪܟܐ ܟܡܫܪܢ ܐ ܒܘܠܒܘܠܐ ܒܝ ܥܕܬܘ ܕܘ ܗܢܕ، ܟܝ ܒܘܟ ܕܡܬ ܡܝ 1747. ܗܘܟܐ ܟܘܡܢܘ؟ ܗܘܟܐ، ܐܝ، 1741، ܐܝ، ܐܝ. ܝܥܢܝ، ܐܝܢܐ ܩܕ ܗܝܪܝܢܐ ܟܪܝܘܝܬ، ܗܘܠ ܠܚܡܫܝܘܬ ܟܝܬܘܐ ܚܣܝܐ، ܐܙܡ ܘܬܪܘ ܚܣܝܐ، ܒܣ ܐܣܘܪܐ formel ܕܡܣܠܐ ܕܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܠܬܘܐ. ܟܡܛܝܢܐ 1750. ܐܢܩܐ، ܐܒܪܗܡ، ܐܢܩܐ ܗܢܘ ܟܝ ܒܘܟ ܕܡܬ ܠܗ ܡܕܐ ܚܕܬܘ ܒܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܪܘܫܡܘܝܬ. ܒܣ ܡܝ ܩܡܝܘ، ܐܝܕܝܢ، ܟܘܡܫܥܢܘ ܡܘܪܟܝ، ܟܝܬܘ ܫܘܠܐ ܟܘܒܥܢܘ ܕܫܘܡܥܢܢ، ܕܚܙܝܢܢ. ܘܟܛܘܠܒܢ ܡܢ ܦܪܓܘܢܐ ܕܡܒܪܒܙܝ ܐܝ ܬܚܪܙܬܝܕܢ. ܟܙܠܐ ܐܝ ܬܚܪܙܬܝܕܢ ܐܠ ܐܘ ܗܢܕ، ܐܠ ܣܘܪܝܘܝܐ ܐܪܬܘܕܘܟܣܘܝܐ. ܠܘܙܡ ܡܘܪܘܝܬܘ ܐܫܡܘ ܐܚ ܚܪܦܐ ܕܠܘ مع الأسف ܚܙܝܢܢ. ܗܪ ܟܝܕܐ، ܝܐ، ܗܘܟܐ ܛܘܛܪܝܘ. ܕܝܣܢܐ ܟܝܬܘ ܚܟܘܡ ܣܘܪܝܘܝܐ، ܐܠܡܢ، ܫܪܘܠܘ ܝܪܝܟܢܐ ܐ ܬܟܣܬܬ. ܕܝܣܐ ܟܡܘܛܢ ܐܘ ܫܘܠܘ ܕܘ ܪܘܡܘܝܘ ܘܕܘ ܐܘܬܒܪܘܝܘ. ܒܣ ܠܬܝܘ ܐܝ ܬܚܪܙܬܝܕܢ ܐܠ ܡܕܘܢܐ ܗܘܟܐ. ܚܣܬܐ ܟܘܡܪ، ܒܘ ܗܘܠܢܕܝ ܟܬܘܒܐ ܝܠܗ ܟܘܡܪ، ܐܝܢܐ ܩܕ ܕܬܪܝ ܕܘܠܬ ܥܪܒ ܟܘܡܫܓܘܠܝ ܒܥܝܢܝ ܠܫܘܢܘ، ܡܚܫܘܝ ܥܪܒ. ܟܦܠܢ، ܐܝܕܝܢ، ܕܡܝܢܐ ܐܠܘ ܒܘܫ ܟܠܘ، ܝܥܢܝ، ܐܝܢܐ ܩܠܕ ܗܢܝ ܕܘ ܗܢܕ ܘܠܫܘܢܝܕܢ ܣܠܘ ܡܫܓܘܠܝ، ܐܝ ܡܪܕܘܬܝܕܢ ܣܠܘ ܡܫܓܘܠܝ، ܟܦܠܢ ܡܫܒܗܝܢܢ، ܝܥܢܝ، ܬܪܬܝ ܕܘܠܬ ܥܪܒ ܟܡܢܗ ܥܪܒ، ܝܥܢܝ، ܦܪܟܐ ܐܘ ܫܘܠܘ. ܠܐ ܦܗܡܢ ܐܘ ܫܘܠܘ ܐܒܪܗܡ. ܡܢ ܦܪܓܘܢܝܕܢ ܟܘܡܪ ܕܡܝܢܐ ܐܝܢܐ ܩܕ ܬܘܝ ܬܪܬܝ ܕܘܠܬ ܕܥܪܒ، ܘܡܫܓܘܠܝ ܐ ܬܪܬܝ ܥܪܒܝ، ܐܝܢܐ ܩܠܝܘ ܡܚܫܘܝ ܟܕ ܚܕ ܥܡܘ، ܝܥܢܝ ܥܪܒ، ܒܣ ܗܪ ܟܝܕܐ ܠܬ ܝܐ، ܠܟܘܕܢܘ، ܝܥܢܝ، ܗܐ، ܦܗܡܢܘ، ܐܝ. ܒܣ، ܝܐ، ܝܥܢܝ، ܝܥܢܝ إثبات ܠܝ، ܝܥܢܝ ܠܝܬܘ ܡܕܐ، ܬܒܝ ܟܡܝܠܐ ܥܝܢܐ ܕܗܘܝܘ ܗܘܟܐ ܡܕܐ ܫܒܩܘܢܘ، ܝܥܢܝ، ܒܣ ܐܘ ܠܫܘܢܐ ܕܣܠܬ ܝܘܕܝܕܢ، ܝܥܢܝ. ܝܐ، ܬܪܝܢ ܐܘ ܠܫܘܢܘ، ܬܪܝܢ ܐܘ ܠܫܘܢܘ. ܒܬܪ ܐܝܢܐ ܩܝܘ ܡܕ ܚܬܡܠܢ، ܡܕ ܡܛܝܢܐ ܠܝ ܚܪܬܘ ܕܝ ܬܚܪܙܬܘ، ܟܚܝܪܝܢܐ ܐܝ ܥܕܬܘ ܚܫܘܠܗ ܟܘܕ ܥܡܡ ܕܝܕܢ. لأنه ܐܝ ܥܕܬܘ ܐܝܢܐ ܩܕ ܚܫܘܠܗ ܟܘܕ ܥܡܡ ܕܝܕܢ، ܟܡܥܒܪܘܠܗ ܠܘ ܣܘܢܗܕܘܣ، ܘܟܬܘܝܘ ܦܛܪܝܪܟܐ ܣܬܝܡܢܗ. ܦܐ ܐܝܡܐ ܐܒܪܗܡ، ܝܥܢܝ، ܐܝ ܥܕܬܘ ܠܬܐ ܠܦܐ ܠܘ ܡܣܬܥܡܠܝ ܩܘܠܘ ܒܘ ܩܢܘܢܘ ܕܝ ܥܕܬܘ. ܝܥܢܝ، ܟܡܚܫܘܝ ܡܝ ܥܕܬܘ ܐܪܬܘܕܘܟܣܝܬܘ، ܠܦܐ ܠܘ ܡܣܬܥܡܠܝ ܠܘ ܩܘܠܝ ܘܠܐ ܐܢ ܗܘܝ ܦܛܪܝܪܟܘ. ܒܣ ܟܦܐ ܕܘܢ، ܐܚܢܢ ܟܝܒܢ ܡܐܡܪܝܢܐ ܥܠܝܗ، ܒܣ ܗܢܐ ܠܦܐ ܡܐܡܪܝ ܥܠܝܢܐ. ܝܥܢܝ، ܐܘ ܦܪܘܒܠܡܢܘ، ܟܡܚܘܐ ܕܠܬܠܢ، ܠܬܝܘ ܡܣܠܐ ܕܥܡܘ، ܒܣ ܥܡܘ ܬܡܘ ܢܐ ܟܝܒܝ ܕܘܡܢܘ ܠܟ ܒܠܟܝ ܡܘܡܘܢܘܝܬ، ܙܒܢܘ ܡܕܐ ܠܘ ܡܥܒܢܐ ܐܘ ܥܡܘ ܣܘܪܝܘܝܘ، ܒܣ ܡܥܒܢܐ ܐ ܟܘܗܢܐ ܕܝ ܥܕܬܘ. ܐܚ ܚܣܝ ܗܘܐ ܦܛܪܝܪܟܐ ܟܙܝܢ ܬܡܘ، ܟܘܚܘܙܢ معرفة، ܟܘܚܘܙܢ قدر ومعرفة ܡܢܗ، ܘܟܡܘܨܦܢܗ، ܝܥܢܝ، ܬܒܝ ܟܬܠܢ ܝܩܘܪܘ ܠܘ ܥܡܘ ܕܘ ܗܢܕ، ܟܠ ܡܫܝܚܘܝܘ. ܒܣ ܟܬܢܐ ܣܘܪܝܘܝܐ ܠܝܬ ܗܘܟܐ ܡܕܐ إثبات ܠܝܬ، ܝܥܢܝ، ܬܕܟܠܘ ܠܐ إثبات ܐܢܘ. ܐܘܪܝܟ ܟܦܠܝ ܡܚܘܐ ܠܘܟ ܒܘܫ ܫܘܛܘ ܡܕܐ ܚܪܢܘ، ܚܕ ܡܢ ܦܪܓܘܢܝܕܢ ܟܬܘܒܠܗ، ܪܢܝܘ ܕܘ ܡܚܘܬ ܠܢ ܝܛܘ ܟܬܘܒܐ. ܗܪܟܐ ܢܘܪܝ ܡܛܘ ܟܘܡܪ، ܗܢܝ 2000 ܐܫܢܐ ܗܘܠܢ ܪܘܚܝܢܐ ܠܐ ܫܒܚܐ ܘܠܘ ܦܗܡܝܢܐ ܡܕܐ ܡܝܢܐ ܡܡܠܘ ܒܛܝܠܘ ܪܚܘܩܘ ܡܝ ܫܪܝܪܘܬܘ. ܗܢܐ ܣܬܝܢܐ ܐܘ ܪܢܝܘ ܕܚܕ ܡܢ ܦܪܓܘܢܝܕܢ ܢܘܪܝ ܡܛܘ. ܝܐ، ܝܐ، ܝܐ. ܟܡܕܘܡܝܢܐ ܒܝ ܬܚܪܙܬܝܕܢ. ܐܝ ܡܛܝܢܐ، ܝܥܢܝ ܡܛܝܘܝܢܐ ܠܘ ܠܚܙܩܝܐܝܠ، ܐܘ تجار ܚܙܩܝܐܝܠ، ܐܝ. ܬܝܘ ܕܙܝܘ ܠܒܨܪܐ، ܗܘܟܐ، ܠܐ ܬܝܘ ܚܐ. ܝܐ، ܝܐ. ܥܠܘ ܚܣܝܘ ܕܟܘܬܐ ܡܘܪܝ ܝܘܢܝܣ، ܟܘ ܚܫܘܝܠܗ ܕܗܘܝ ܒܘܠܒܘܠܐ، ܐܝܢܐ ܩܝܘ ܐܢܐ ܩܐ ܥܘܒܪܝܢܐ، ܐܒܪܗܡ ܐܢܐ ܩܐ ܟܝܒܢ ܥܘܒܪܝܢܐ، ܐܝ ܥܕܬܘ ܕܘ ܗܢܕ، ܫܒܩܘܢܘ ܓܠܒܝ. ܐܝ ܥܕܬܘ ܕܘ ܗܢܕ ܟܘ ܥܘܒܪܘ ܒܝ ܥܕܬܘ ܐܪܬܘܕܘܟܣܝܬܘ، ܫܒܩܘܢܘ. ܐܝܢܐ ܩܕ 1750، ܐܝܢܐ ܩܕ ܐܬܝ ܗܘ ܚܣܝܢܘ ܡܝ ܒܨܪܐ، ܕܡܢܛܐ ܠܗ ܚܕ تجار. ܐܝ، ܘܣܡ ܠܗ ܩܛܪ̈ܐ. ܣܡ ܠܗ ܩܛܪ̈ܐ، ܐܘ ܥܡܘ ܕܘܗܢ ܕعاجز ܓܠܒܐ، ܕܥܝܪܝ ܥܠܘܡܐ ܕܡܪܗ، ܕܪܘܚܡܝܘ ܐܗ ܚܣܝܐ ܕܘܬܢܘ ܡܝ ܠܪܘܠ، ܐܡܝ ܦܐܫ ܡܕܡ ܟܝ ܗܘܟܐ ܝܘ، ܚܣܝܐ ܟܘܬܢ ܡܝ ܕܟܘܬܐ، ܠܟܕ ܥܝܢܐ ܡܢܗ، ܠܟܕ ܐܢ مشكلة، ܟܘܬܢ ܟܡܡܪܝ ܥܠܝܢܐ، ܘܟܣܡܝ ܡܕ ܕܗܢ ܟܒܥܝ، ܐܝܢܐ ܩܝܘ ܐܚܢܐ ܠܟܒܥܝܢܐ ܚܣܝܐ ܡܢܝ، ܟܣܡܝܢܐ ܚܣܝܐ ܡܝ ܪܘܚܝܢܐ. ܦܗܡܬ ܒܪܘ؟ ܐܝ. ܒܬܪ ܡܕ ܟܬܒܐ ܠܗ ܡܪܕܘܬܘ، ܡܚܟܐ ܗܘܐ ܠܗ ܠܐ ܚܣܝܢܝ، ܡܘܪ غريغوريوس ܘܡܘܪ باسيليوس، ܟܬܒܐ ܠܗ ܝܕܥܬܐ ܣܝܢܐ ܥܠ ܐܝ ܥܕܬܘ ܕܐܢܛܝܘܟܝܐ. ܒܫܕܪܗ ܡܟܬܒ ܠܐܝ ܥܕܬܘ ܕܐܢܛܝܘܟܝܐ ܕܘ دير الزعفران، ܘܡܪܗ ܠܗ ܗܢܐ ܗܘܟܐ ܢܐ، ܘܟܒܥܝܢܐ ܗܢܐ ܥܡܘ ܒܘ ܗܢܕܢܐ، ܟܒܥܝܢܐ ܕܡܫܪܟܝܢܐ ܒܐܝ ܥܕܬܘ ܕܐܢܛܝܘܟܝܐ. ܗܬܐ 1750، ܟܡܫܪܢ 1750 ܟܡܫܪܢ، ܟܡܫܪܢ ܐܢܝ ܣܘܪ̈ܐ ܥܡ ܐܝ ܥܕܬܘ ܕܘ ܗܢܕ، ܝܥܢܝ، ܐܝ ܗܫ ܥܕܬܘ ܠܝܬ، ܗܫ ܥܡ ܐܘ ܥܡܘ ܕܘ ܗܢܕ ܟܝ ܒܢܕܡܝܢܐ. ܥܡ ܐܘ ܥܡܘ ܕܘ ܗܢܕ، ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ. ܘܦܛܪܝܪܟܘ ܡܘ ܟܣܘܝܡ؟ ܝܐ، ܝܪܕܘ ܐܒܪܘܡ 1750، ذاتاً ܐܚܢܐ ܟܬܘ ܝܕܢ ܦܪܘܒܠܡܐ ܥܡ ܐܝ ܡܪܥܝܬܘ ܛܘܪ ܥܒܕܝܢ، ܘܐܝ دير الزعفران، ܐܝ ܩܘܝܕܐ ܣܝܢܐ، ܝܥܢܝ ܚܘܕܡܬ ܗܘܟܐ ܠܬܘܐ ܚܘܕ ܡܝܩܡ، ܡܫܕܪܗ ܐܝܢܐ ܩܝܘ ܬܠܘܬܘ ܚܣܝ̈ܐ ܠܘ ܗܢܕ. ܡܪܗ ܚܙܘ ܒܡܢܝܢܝ ܡܣܠܬܐ. ܟܡܫܕܪܝ ܠܘ ܗܢܕ ܬܠܘܬܘ ܚܣܝ̈ܐ، ܚܣܝܘ غريغوريوس، ܝܘܢܝܣ ܘܒܣܝܠܝܘܣ. ܗܢܝ ܟܝܬܘ إثبات ܥܠܝܗ ܕܟܘܬܢ ܡܝ ܥܕܬܘ، ܡܘ مركز ܕܐܝ ܥܕܬܘ ܕܐܢܛܝܘܟܝܐ ܘܟܘܡܘܛܢ ܟܘܟܝܢ. ܗܬܐ ܐܘܠܢܐ ܩܝܘ ܕܟܝܬܘ ܐܘܠܢܐ ܩܐ ܕܟܘܡܘܛܢ ܘܥܡܝܐ ܣܬܝܢܐ، ܚܘܪ ܩܝ ܠܟܡܝ ܡܝܩܡ، ܝܥܢܝ ܥܘܕܘ ܟܡܝ، ܐܢܐ ܩܐ ܥܡ ܬܠܘܬܘ ܚܣܝܢܝ، ܟܘܡܢܛܢ ܚܘܣܘܝܐ، ܟܘܡܢܛܢ ܐܓܪܘܬܘ، ܟܘܡܢܛܢ ܓܠܝܘܢܐ، ܟܘܡܢܛܢ ܐܘ ܠܫܢܘ ܣܘܪܝܘܝܘ، ܟܘܡܢܛܢ ܐܫܚܝܡܐ، ܟܘܡܢܛܢ ܐܘ ܛܟܣܘ ܕܐܝ ܥܕܬܘ. ܡܝܩܡ ܐܘ ܛܟܣܘ ܕܐܝ ܥܕܬܘ ܠܘ ܡܝܣܡܘ ܒܘ ܗܢܕ. ܝܥܢܝ ܡܢ 1751 ܡܫܪܐ ܠܗ ܐܝ ܥܕܬܘ ܕܘ ܗܢܕ ܗܘܝܘ ܛܟܣܘ. ܝܥܢܝ ܟܦܠܢ ܕܡܝܢܐ ܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ 1751 ܪܟܝܒܘ ܒܘ ܗܢܕ. طبعاً، ܠܬܝ ܚܘܕ ܟܘܚܫܒܝ ܒܠܟܐ ܓܠܒܐ ܐܣܘܪܝܘܝܐ ܓܠܒܐ ܡܟܘܗܢܐ ܕܐܝ ܥܕܬܘ ܣܝܢܐ ܠܘ ܟܘܕܢ ܠܘ ܟܬܝ ܚܒܪܘ ܒܡܣܠܬܢ ܟܘܚܫܒܝ ܘܝܓܐ ܐܣܘܪܝܘܝܐ ܕܘ ܗܢܕ، ܗܢܝ ܡܐ 350 ܟܝ ܣܘܪܝܘܝܐ، ܝܥܢܝ ܟܝ ܣܘܪܝܘܝܐ ܘܟܝ ܥܕܬܘ ܠܝܬ ܗܘܟܐ ܡܕܐ. ܗܢܘ ܦܘܕܘ، ܝܥܢܝ ܠܝܬ إثبات ܠܝܬ. ܐ ܬܠܘܬܘ ܚܣܝܢܐ ܟܘܬܢ ܬܡܘ ܕܐ ܡܢ ܟܘܣܝܡܝ، ܟܝܬܘܐ ܬܡܘ ܚܣܝܘ ܣܡܐ ܡܝ ܚܬܘ ܡܢ ܗܘܝ. ܐ ܬܠܘܬܘ ܚܣܝ̈ܐ ܟܘܡܘܛܢ ܠܘ ܗܢܕ، ܟܚܝܪܝ ܐܘ ܕܪܘܡ ܕܘ ܗܢܕ ܡܢܝܘ، ܐܝ ܘܙܝܐ ܡܢܝܘ. ܟܠ ܥܬ ܐܚܢܐ ܒܐܝ ܥܕܬܘ، ܚܙܝ، ܝܥܢܝ، ܚܣܝܘ ܬܐܘܡܐ ܕܚܡܫܘ، ܚܣܝܘ ܗܘܐ. ܒܣ ܡܝ ܚܬܘ ܣܡܗ ܚܣܝܘ. ܝܥܢܝ ܠܡܐ ܩܒܠܗ ܐܝܣܝܘܡܘܬܝܕܗ. معناته ܐܝܢܐ ܩܝܘ ܕܝܡܐ ܟܝ ܠܬܘ ܥܕܬܘ ܬܡܘ، ܠܬܘ ܣܡܘܕܘܬܘ. ܝܥܢܝ ܣܡܗ ܐܘ ܚܣܝܘ ܬܐܘܡܐ ܕܚܡܫܘ، ܡܝ ܚܬܘ ܣܡܗ ܚܣܝܘ، ܘܗܘܝ ܚܣܝܘ ܪܘܫܡܘܝܘ ܠܐܝ ܥܕܬܘ ܣܘܪܝܝܬܘ ܕܐܢܛܝܘܟܝܐ ܕܘ ܗܢܕ. ܡܝܢܐ ܩܝܘ ܟܝ ܒܘ ܡܫܪܬ ܐܝ ܥܕܬܘ ܣܘܪܝܝܬܘ ܕܐܢܛܝܘܟܝܐ ܕܘ ܗܢܕ. ܝܐ. ܝܐ. ܬܝܣܐ ܡܝ ܟܪܝܘܝܬ ܠܐ ܡܦܪܓܘܢܝܕܢ، ܥܒܝܪܝ ܒܬܪ ܠܝ ܬܚܪܣܬܘ. ܗܘܩܐ ܟܪܝܘܝܬ ܕܘܡܢܝ ܬܚܪܣܬܝܕܢ ܠܥܘܕܘ ܥܠ ܡܢ ܐܙܠܐ. ܝܐ، ܝܐ، ܝܐ. ܓܓܝܠܝܢܐ ܦܢܝܠܢ ܐܘ ܫܘܠܘ ܡܐ ܐܗܐ ܕܘܡܐ ܕܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܒܘ ܗܢܕ ܣܘܪܝܘܝܐ ܝܢܐ ܐܘ ܗܢܕܘܝܐ ܝܢܐ، ܗܢܝ ܗܢܕܘܝܐ ܝܢܐ، ܠܐ ܝܢܐ ܣܘܪܝܘܝܐ، ܒܣ ܗܕܘܡܐ ܕܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܝܢܐ. ܘܐܘ ܓܪܘܦ ܕܙܠܗ ܡܝ ܐܘܪܗܘܝ، ܗܘܩܐ ܟܝܬܘ ܓܓܠܝܐ، ܝܥܢܝ ܟܝܬܘ ܝܐ ܗܝܘ ܐܒܪܘܡ، ܗܝܘ ܓܪܘܒܢܘ ܬܫܥܝܬܘ ܝܘ. ܗܝܘ ܬܫܥܝܬܘ ܝܘ. ܐܢܘ ܠܓܢܝ، ܐܢܘ ܡܕ ܟܘܚܙܢܘ ܬܫܥܝܬܘ ܝܘ، ܠܝܬܘ ܚܕ ܡܕܐ. ܝܥܢܝ ܬܫܥܝܬܘ ܝܘ، ܬܫܥܝܬܘ ܚܕܐ ܬܫܥܝܬܐ ܐܚܪܢܐ ܟܡܐ ܟܢ. ܝܥܢܝ ܐ ܬܘܪܟ ܣܝܢܐ ܟܡܝ ܐܪܓܢܟܘܢ. ܝܐ، ܝܐ. ܘܒܣ، ܘܒܬܪ، ܝܥܢܝ. ܘܒܬܪ ܕܬܠܬ ܣܬܢ̈ܐ ܡܛܝܢܐ قناعة ܕܐܝ ܥܕܬܘ ܣܘܪܝܝܬܘ ܠܬܝܘ ܗܢܝ ܐܠܦܘܬ ܐܫܢ̈ܐ، ܒܣ تقريباً 370 ܐܫܢ̈ܐ ܩܕܝܠܐ، ܟܘܡܢܘ ܠܘܟ ܒܘ ܗܢܕ. ܓܠܒܐ ܢܘܫ̈ܐ ܟܘܗܢ̈ܐ ܕܐܝ ܥܕܬܘ ܣܘܪܝܝܬܘ ܣܝܢܐ ܓܠܒܐ ܡܗܝܡܢ̈ܐ ܟܘܚܫܒܝ، ܐܘ ܗܢܕ ܐܝ ܥܕܬܘ ܕܘ ܗܢܕ، ܗܢܝ ܟܝܒܐ ܒܐܠܦܘܬ ܕܫܢܝܐ ܥܡܝܢܐ، ܒܣ ܠܬܝܘ ܫܘܪܘ ܐܝ ܥܕܬܘ ܕܘ ܗܢܕ، ܒܣ ܗܢܝ ܟܝܒܐ ܒܠܟܐ 200 ܫܢܝܐ ܕܟܝܬܝܘ ܒܐܝ ܥܕܬܘ ܣܘܪܝܝܬܘ ܐܪܬܘܕܘܟܣܝܬܘ ܝܥܢܝ. ܠܘ، ܝܥܢܝ ܟܦܠܢ ܕܡܝܢܐ 1751 ܒܕܝܠܐ. ܪܘܫܡܘܝܬ. ܝܐ. ܪܘܫܡܘܝܬ. ܢܘܫ̈ܐ ܠܝܒܐ ܕܘܡܪ، ܡܩܡ 1791 ܐܝ ܥܕܬܐ ܣܘܪܝܝܬܐ ܕܘܗܢ ܕܟܬܝܐ ܡܘܣܪܬܐ ܒܐܝ ܥܕܬܐ ܣܘܪܝܝܬܐ ܥܕܢܬܐ ܕܝܘܟܝܐ. ܝܐ. ܕܘ غلبة ܗܘܟܐ ܐܘܡܕ ܕܟܐ ܚܙܢܐ ܝܥܢܝ، ܐܝ. ܝܐ. ܒܘܪܥܝܢܝ ܒܝ. ܝܐ، ܐܝܕܝܢ ܚܙܐ ܠܢ غلبة ܟܝܬܘ ܚܣܝܐ ܬܐܘܡܐ ܩܡܘܝܐ ܘܗܠ تقريبا ܕܫܥ ܩܝܐ ܘܗܩܐ ܐܘܠܨܘܝܐ ܘܚܣܝܢܐ ܕܡܚܬܐ ܒܐܫܡܐ ܐܘ ܡܕܐ ܐܝܩܪܬܐ، ܟܬܘܐ ܠܗ علاقة ܒܐܝܩܪܬܐ، ܡܢ ܡܘ ܣܒܒ؟ ܝܥܢܝ ܥܠ ܟܡܐ ܐܘ ܫܡܐ ܕܘ ܬܐܘܡܐ. ܐܘ ܫܡܐ ܕܘ ܬܐܘܡܐ ܟܒܥܕܡܬ. ܐܝܕܥܬܐ ܝܘ ܗܬܐ ܐܒܪܗܡ، ܬܐܘܡܐ ܫܠܝܚܐ ܝܘ. ܐܘ ܬܐܘܡܐ ܫܠܝܚܐ ܡܕܐ ܐܝ ܡܥܒܕܢܘܬܬܐ ܡܐ ܬܐܘܡܐ ܫܠܝܚܐ ܕܙܐ ܬܡܐ ܡܫܝܚܝܘܬܐ ܣܡ ܠܗ ܬܡܐ، ܘܟܡܝ ܗܢܝ ܐܝ ܥܕܬܬܐ ܟܡܝ ܐܚܢܐ ܒܬܪ ܬܐܘܡܐ ܫܠܝܚܐ ܢܐ. ܡܘܟܐ ܣܝܢܐ ܐܫܡܐ ܕܚܣܝܬܐ ܕܗܢ ܟܣܝܡܢܐ ܒܘܗܢ ܟܠܗ ܡܚܬܐ ܬܐܘܡܐ ܩܕܡܘܝܐ، ܬܪܝܢܐ، ܬܠܝܬܘܝܐ، ܪܒܝܥܘܝܐ، ܚܡܝܫܘܝܐ، ܟܘܬܐ ܕܫܒܝܥܘܝܐ ܣܬܝܢܐ. ܚܣܝܐ، ܐܝܢܐ ܩܕܡܝܢܐ ܚܣܝܐ ܕܡܫܝܥܝ ܘܢ ܠܬܡܐ ܡܢ ܙܢ ܗܘܐ؟ ܡܠܟܐ ܝܗܘܐ، ܙܢ ܗܘܐ ܠܒܪܓܝܠܐ، ܒܣܦܝܢܬܐ، ܡܢ ܡܫܟܠ ܙܢ ܗܘܐ ܠܬܡܐ؟ ܕܘ ܫܘܪܐ ܥܠܝܐ، ܕܘ ܫܘܪܐ ܐܝܕܥܬܐ ܠܬܠܝ، ܒܣ ܟܬܠܝ ܐܝܕܥܬܐ ܥܠ ܐܘ ܚܣܝܐ ܒܣܝܠܝܘܣ ܟܡܝ 91 ܫܢ̈ܐ ܗܘܐ ܕܙܐ ܗܘܐ ܡܐ ܩܪܩܘܫ ܠܘ ܥܝܪܩ، ܥܡܪܗ 91 ܫܢ̈ܐ ܕܡܛܝ ܬܡܐ ܒܬܪ ܬܪܬܝ ܫܢ̈ܐ، ܘܒܬܪ ܚܒܪ̈ܢܝܕܐ ܠܐ ܕܗܘܐ ܐܟܝܠܢܐ ܦܫܝܐ ܪܘܚܐ، ܒܣ ܗܝܘ ܟܝܬܘ ܐܝܕܥܬܐ ܥܠܝܗ، ܒܣ ܗܣܝ ܠܘ ܡܘ مكتب ܙܒܢܐ ܕܘ، مكتب ܙܒܢܐ ܥܠܡܘܝܐ، ܒܣ ܒܘ مكتب ܙܒܢܐ ܕܟܐ ܟܬܒܝ ܐܝ ܥܕܬܐ ܕܘܗܢ، ܒܣ ܗܢܘ ܐܘ مكتب ܙܒܢܐ ܕܝ ܥܕܬܐ ܕܢ ܟܐ ܟܬܒܝ ܠܗ ܝܘ. ܟܡܝ ܒܫܒܚܐ ܕܠܘ ܐܙܐ ܘܥܒܪ ܘܗܝܐ ܡܚܠܨ ܠܗ ܐܚܪ̈ܢܐ ܐܪ̈ܝܐ ܘܕܗܘܐ ܐܟܝܠܢܐ ܝܥܢܝ. ܗܘܟܐ ܟܡܝ ܝܥܢܝ. ܒܣ ܗܢܘ ܟܡܝ ܒܪܓ ܠܗ ܐܙܐ معناته ܐܝܢܐ ܩܝܘ ܙܘܐ ܠܗ ܒܠܟܝ ܥܡܠ ܬܡܐ ܙܐ ܠܗ ܒܪܓ ܠܗ. ܒܣ ܟܡܬܝܩܢܘ ܡܐ ܒܨܪܐ ܟܬܘ ܓܡܝܬܐ ܙܘܐ ܠܗ. ܘܡܘ ܩܘܕܣ ܬܝܢܐ ܟܡܬܝܩܢܘ ܝܥܢܝ ܗܘܟܐ مشكلة. ܐܝܢܐ ܩܕ ܦܝܫܝܢܐ ܓܒܘ ܕܘ ܫܡܐ ܕܘ ܬܐܘܡܐ، ܟܚܙܝܢܐ ܚܣܝܐ ܬܐܘܡܐ ܕܫܒܥܐ، ܗܘܝ ܒ1770 ܘܦܐܫ غلبة ܙܒܢܐ ܝܪܝܟܐ ܗܠ ܗܝ ܒܩܡܝܬܐ، ܬܐܘܡܐ ܕܢܫܬܐ ܠܘ ܡܠܢ ܐܒܪܗܡ. ܬܐܘܡܐ ܕܢܫܬܐ ܡܐ ܟܝܬܘ، ܬܐܘܡܐ ܕܢܫܬܐ ܣܝ ܡܝ 1761 ܗܠ 1770. ܗܢܝ ܒܬܪ ܡܕܗܘܝ ܐܝ ܥܕܬܐ ܡܪܟܒܐ ܛܘܟܣܐ ܬܡܐ، ܝܥܢܝ ܟܝ ܒܘܩܕܡܬ ܠܗ ܗܘܟܐ ܟܡܬܝܩܢܘ ܟܬܠܗ علاقة ܕܥܐܠܬ ܣܝܢܐ. ܝܥܢܝ ܡܩܡ ܕܟܡܫܢ̈ܐ ܟܘ ܣܘܝܐ ܡܚܣܝܐ ܚܪܢܐ. لازم ܣܘܝܐ ܡܘ ܫܘܓܠܐ garantie، فاهمت؟ ܦܡܘܟܐ ܟܘ ܣܝܡܝ ܫܘܓܠܐ، ܟܘ ܣܝܡܝ ܚܣܝܐ ܡܢܝ ܩܪܬܬܐ ܗܢܘ ܚܣܝܐ ܬܐܘܡܐ ܕܫܒܥܐ، ܟܘ ܦܐܫ 37 ܫܢ̈ܐ ܒܘ حكم ܟܡܝܠܗ ܕܝܘܢܝܣܝܘܣ ܪܒܐ. ܝܥܢܝ ܟܦܠܢ ܕܡܝܢܐ ܐܘ ܚܣܝܐ ܕܘ ܙܒܢܐ ܐܕܐ ܐܘ ܬܪܡܝܢܐ ܠܬܘ، ܐܝ ܚܡܛܘ ܗܘܐ، ܚܡܛܘ ܕܫܒܥܐ ܚܡܛܘ ܗܘܐ، ܐܝ. ܒܬܪ ܡܢܘ ܟܘܬܐ ܚܣܝܐ ܚܪܢܐ، مثلا ܗܠ ܕܝ ܣܥܝܢܝ ܡܕܐ ܐܢܐ ܩܢܘ ܟܬܝܡܝܐ ܬܐܘܡܐ ܕܟܘܬܐ ܚܣܝܐ ܐܫܡܗ ܟܡܝܠܗ ܡܬܐ ܡܪܡܟܐ. 1815. 1815. ܒܣ ܠܘ ܛܘ ܥܕܝܣܐ ܐܢܐ ܩܐ ܗܪܟܐ ܟܡܫܝܪܢ ܐ ܒܠܒܘܠܐ ܕܝܣܐ. ܟܡܫܪܐ ܕܝܣܐ ܐ ܒܠܒܘܠܐ. ܝܥܢܝ ܟܬܠܢ مثلا ܚܣܝܐ ܦܛܪܝܪܟܐ ܓܝܘܪܓܝܣ ܚܘܠܒܘܝܐ، 1824، ܟܬܘܐ ܠܗ ܢܦܠܐ ܩܛܪܐ، ܢܦܠܐ ܠܗ ܩܛܪܐ ܥܡ ܥܕܬܐ ܟܬܘܠܝܟ، ܒܘ ܙܒܢܐ ܟܬܘ غلبة ܒܠܒܘܠܐ ܥܡ ܥܕܬܐ ܟܬܘܠܝܟ ܣܝܢܐ، ܘܙܬܢ ܒܙܒܢܐ ܡܕܐ ܡܚܬܘܐ ܠܗ ܒܘ حبس ܗܢܘ ܦܛܪܝܪܟܐ ܓܝܘܪܓܝܣ ܚܘܠܒܘܝܐ ܕܚܡܫܐ. ܥܠ ܐܡܐ ܟܬܒ ܕܘܬܢܘ، ܐܡܐ ܟܬܒ ܕܘܬܢܘ ܡܘ ܗܢܕ، ܥܠ ܟܝܬܘ ܒܠܒܘܠܐ ܬܡܐ، ܥܠ ܐܢܝ ܕܟܘ ܣܝܡܝ ܚܣܝܐ ܡܝ عائلة، ܦܝܫܘܐ ܠܗ ܗܢܘ ܕܝ عائلة، ܐܘ بعد ܡܫܪ ܬܡܐ ܐܒܪܗܡ. ܒܗܝܬܐ ܟܬܘ ܚܣܝܐ ܩܘܪܝܠܘܣ، ܚܣܝܐ ܩܘܪܝܠܘܣ ܠܬܘܐ ܪܚܝܡܐ ܒܕܝܪܐ ܕܘ ܙܥܦܪܢ. ܝܥܢܝ، ܗܡ بشكل ܐܘ ܦܛܪܝܪܟܐ ܘܒܥܘܬ خلص ܡܝܢܗ، ܘܗܡ ܣܝܢܐ ܟܕܐܡܪ ܗܡ ܚܘܬܟܢܘ ܠܬܡܐ ܡܚܠܨܢܘ ܡܝܢܗ ܙܘ ܚܙܝ ܡܟܝܬܘ ܡܠܝܬܘ ܬܡܐ، ܒܣ ܗܢܘ ܐܙܐ ܠܗ ܕܝܪܒܟܪ، ܡܐ ܬܡܐ ܡܘܦܩ ܠܗ عصيان، ܡܠܗ ܠܘ ܟܙܝܢܘ ܠܘ ܩܘܕܣ، ܡܢܕ ܟܘ ܒܣܝܡܬ ܪܘ ܣܝܡܬ. ܗܢܘ ܕܥܪ ܠܝ ܕܝܪܐ ܕܘ ܙܥܦܪܢ، ܡܢܕ ܟܘ ܕܥܪ ܠܝ ܕܝܪܐ ܕܘ ܙܥܦܪܢ، ܟܡܚܬ ܠܗ، ܟܡܚܪܡ ܠܗ ܘܟܡܚܬ ܠܗ ܒܘ حبس. ܟܠ ܙܡܢ ܕܕܥܝܢܐ ܒܕܝܪܐ ܣܝܢܐ ܟܬܘ ܡܩܡ حبست ܝܥܢܝ. ܠܬܘܐ ܝܥܢܝ ܐܘ ܚܣܝܐ ܐܘ ܕܝܪܐ ܣܡܘ ܣܘܟ ܡܕܐ ܡܝܬܚܬܘ ܒܘ حبس ܝܥܢܝ. ܒܕܝܪܐ ܙܥܦܪܢ ܟܝܬ حبست ܝܥܢܝ. ܝܐ. ܝܥܢܝ، ܐܝܢܐ ܐܝܕܝܢ، ܡܫܓܘܠܝܢܐ ܗܢܘ، 1815 ܟܘܬܐ ܪܡܟܐ ܘܦܘܫ غلبة ܙܒܢܐ ܝܪܝܟܐ ܟܘ ܩܛܪܐ، ܐܝ ܦܛܪܝܪܟܐ ܟܒܥܘ ܡܫܝܥܘ ܫܩܨ، ܒܣ ܗܢܘ ܠܘ ܟܙܐ ܠܗ، ܟܫܟܝܠܗ ܒܘ ܚܒܫܐ ܝܥܢܝ. ܗܢܘ ܠܘ ܟܙܐ ܠܗ. ܝܐ. ܒܣ ܗܢܝ ܐܝܢܐ ܩܝܘ، ܐܢܐ ܩܐ ܐܝ جماعة ܕܘ ܗܢܕ، ܟܡܝ ܐܚܢܐ ܟܚܙܝܢܐ ܠܢ ܟܪܐ ܪܘܚܝܢܐ. ܡܢܝ ܟܪܐ ܪܘܚܝܐ، ܟܡܝ ܟܡܫܕܪܝܢܐ ܝܘܠܘܦܐ، ܡܐ ܢܥܡܘܬܝܗܝ ܣܝܡܝܢܐ ܠܗ ܕܝܪ̈ܘܝܐ، ܘܒܥܟܝܕܘܬܐ ܬܘܐ ܠܢ ܚܣܝ̈ܐ. ܗܢܘ ܟܝܬܘ ܚܕ ܐܫܡܗ ܡܬܝ. ܡܬܝ ܟܡܫܕܪܝ ܠܝ ܡܕܪܫܬܐ ܕܡܕܪܣ، ܠܝ ܡܕܪܫܬܐ ܡܕܪܣ ܬܪܡܝܕܐ، ܐܦܘܪܬܘܓܠܝܐ ܬܡܘܢܐ. ܟܡܟܡܐ ܠܝ ܡܕܪܫܬܐ، ܒܣ ܡܐ ܬܡܐ ܣܝܢ ܟܒܥܝ ܕܡܫܕܪܝ ܠ collège ܕܐܢܓܠܝܣ. collège ܥܠܝܬܪ. 1837 تقريبا. ܡܐ ܩܡ ܝܘ، ܒܣ 1837 ܟܘܬܐ ܒܪܘܝܐ ܠܝ ܕܝܪܘ ܙܥܦܪܢ، ܒܣ ܕܘܡܢܘ ܩܝ ܟܘܬܐ ܠܝ ܕܝܪܘ ܙܥܦܪܢ. ܗܢܘ ܟܒܘܕܐ ܒܗܪܓܐ ܒܘ collège ܕܐܢܓܠܝܣ، ܒܣ ܓܠܒܐ ܚܒܢܘܢܐ ܝܘ. ܝܥܢܝ ܡܝ ܢܥܡܘܬܝܗܝ ܠܐ ܬܝܘ شخص ܟܫܝܪܐ، ܟܡܝܚܠܩ ܡܝ ܡܕܪܫܬܐ ܡܘ collège ܕܐܢܓܠܝܣ. ܡܕ ܟܡܝܚܠܩ ܡܘ collège، ܕܝ ܡܕܪܫܬܐ ܕܐܢܓܠܝܣ ܒܪܘܝܐ، ܠܬܠܗ chance ܗܘ ܦܫ chance ܡܕܐ ܟܘܬܐ ܠܝ ܕܝܪܘ ܕܘ ܙܥܦܪܢ ܡܘ ܗܢܕ. ܗܢܘ ܥܠܝܡܐ ܝܘ، ܐܫܡܗ ܡܬܝ ܝܘ. 1700 ܘ، pardon ܫܦܩܘܢܘ، 1837. ܗܢܘ ܟܘܬܐ ܠܝ ܕܝܪܘ ܕܘ ܙܥܦܪܢ، ܦܘܫ 5 ܫܢ̈ܐ ܒܕܝܪܘ ܙܥܦܪܢ. ܦܘܫ 5 ܫܢ̈ܐ ܒܕܝܪܘ ܙܥܦܪܢ. ܦܛܪܝܪܟܐ ܐܠܝܣ ܐܬܘܪܝܐ، ܢܝܢܘܝܐ، ܟܘܣܝܡ ܠܗ ܗܢܘ ܡܕ ܟܘܣܝܡܝ ܟܡܫܕܪܝ مكاتب ܓܠܒܐ ܕܝܣܐ ܟܘܐܠܐ ܩܛܪܐ، ܟܡܫܕܪܝ ܐܝ ܥܕܬܐ ܕܘ ܗܢܕ ܟܡܫܕܪܝ ܠܗ ܟܡܝܟܪܘܙܡ ܠܢ ܚܣܝܘ. ܟܡܪܛܢ ܟܣܝܡܝ ܪܘܛܘܢܘ ܓܠܒܐ. ܗܢܘ ܟܘܣܝܡ ܕܠܘ، ܝܥܢܝ ܕܠܘ ܫܐܘܪ ܘܕܠܘ انتخاب، ܟܘܣܝܡ ܗܢܘ ܚܣܝܘ ܡܬܝ، ܟܣܡ ܠܗ ܚܣܝܘ ܘܟܘܒܐ ܠܗ ܐܘܣܛܬܝܟܘܢ، ܝܥܢܝ ܟܘܒܐ ܠܗ ܒܘ ܦܪܢܣܝ ܟܡܝܢܐ ܠܗ procuration، ܝܥܢܝ ܒܠܝܫܘܢ ܐܚܪܢܐ ܣܝܢܐ ܟܡܝܢܐ ܠܗ وكالة. ܟܘܒܐ ܠܗ ܝܕܟܝ. ܟܘܒܐ ܠܗ ܝܕܟܝ، ܟܡܘܕܐ ܠܗ ܘܪܩܐ ܘܟܘܒܐ ܠܗ ܐܘܣܛܬܝܟܘܢ ܕܝ ܦܛܪܝܪܟܘܬܐ، ܝܥܢܝ ܐܘ procuration ܕܝ ܦܛܪܝܪܟܘܬܐ، ܡܢ ܕܘ بعد ܣܘܝܡ ܟܬܘܝ ܡܝܛܪܘܦܘܠܝܛܐ ܬܡܐ، ܝܥܢܝ ܒܘ ܗܢܕ. ܗܢܘ ܟܣܝ ܟܢܘܚܬ ܒܘ ܗܢܕ، ܐܝܢܐ ܩܕ ܟܢܘܚܬ ܒܘ ܗܢܕ ܟܝܬܘ ܚܣܝܘ ܒܘ ܗܢܕ. ܟܘܡܠܐ ܠܘ ܚܣܝܘ ܕܘ ܗܢܕ، ܟܘܡܪ ܐܘܥܕܘ ܐܢܐ ܐܬܝܢܘ ܡܝ ܕܝܪܘ ܕܘ ܙܥܦܪܢ، ܒܘ مركز، ܘܣܡܐ ܠܝ ܚܣܝܘ، ܣܡܐ ܠܝ ܚܣܝܘ، ܟܠܘܙܡ ܕܘܒܬ ܠܝ ܟܠ ܡܕܝ. ܗܢܘ ܘܠܘ ܐܘ ܚܣܝܘ ܡܣܘܠܐ ܣܬܝܢܐ، ܒܣ ܐܝ جماعة ܕܘ ܚܣܝܘ، ܐܝ جماعة ܕܘ ܚܣܝܘ ܠܐ ܟܘܡܩܒܠܝ. ܠܐ ܟܘܒܠܗ ܬܡܐ ܕܝ ܒܝܕܗ ܘܟܘܝ ܦܪܘܒܠܡܐ ܬܡܐ. ܝܥܢܝ ܗܢܘ ܚܣܝܘ ܡܬܝ ܟܘܡܝܣܡ ܚܣܝܘ ܒܕܝܪܘ ܕܘ ܙܥܦܪܢ ܘܟܕܘܥܪ ܠܘ ܗܢܕ، ܒܣ ܠܐ ܟܡܩܒܠܝ ܠܗ. ܠܐ ܟܡܩܒܠܝ ܠܗ ܒܘ ܗܢܕ، ܟܘܝ ܦܪܘܒܠܡܐ، ܟܡܫܪܢܐ ܦܪܘܒܠܡܐ ܬܡܐ. ܡܢܝ ܐ ܦܪܘܒܠܡܐ، ܟܦܠܘܟ ܡܚܟܬ ܠܢ ܐܫܡܘ ܡܐ ܦܪܘܒܠܡܐ؟ ܐ ܦܪܘܒܠܡܐ ܚܘܕ ܡܘܠܝ ܠܗ ܚܘ ܦܪܘܒܠܡ، ܟܘܒܐ ܗܢܘ ܚܣܝܘ ܡܬܝ، ܒܚܪܝܬܘ ܐܝ ܥܕܬܐ ܟܡܝܠܗ ܚܣܝܘ ܡܬܝ، ܟܡܝܠܗ الجنس، جنس ܝܥܢܝ ܚܣܝܘ ܠܘ ܛܘܒܐ، ܦܝܣ ܝܥܢܝ. ܟܡܝܠܗ ܒܘ ܫܟܠܢܘ، ܝܥܢܝ ܥܠ مسألة ܕܟܠܒܐ ܕܝ ܥܕܬܐ ܝܘ، ܥܠ مسألة ܕܝ ܡܕܒܪܢܘܬܐ ܝܘ، ܟܘ بعد ܡܘ ܕܝ ܡܕܒܪܢܘܬܐ ܟܠܗ ܬܚܬܘܗ ܡܪܝܕܐ، ܒܣ ܐ ܚܣܝܐ ܐܝ ܠܐ ܟܘܒܠܗ ܝܘ، ܟܡܝ ܗܢܘ ܒܩܡܝܬܘ ܠܬܝܘ ܡܢܩܝܘ ܒانتخاب ܐܝܕܢ، ܐܠܘ ܒܣ ܡܪܘܚܐ ܐܙܠ ܬܡܐ ܘܗܘܐ ܚܣܝܘ ܬܡܐ. ܡܘ ܚܣܝܢܐ ܠܐ ܟܡܩܒܠܝ ܠܗ. ܐܘܟܝ، ܗܢܘ ܚܣܝܘ ܡܬܝ ܟܕܘܥܪ ܠܘ ܗܢܕ، ܟܘܝ ܩܛܪܐ، ܟܙܢ ܠܗ محكمة، ܒܬܪ ܐܘ ܦܛܪܝܪܟܐ ܟܡܓܪܒ ܚܘܙܐ ܠܗ ܟܪܬ، ܒܣ ܡܐ ܩܡ ܙܠ ܬܡܐ ܕܐ ܠܘ، ܗܝ ܐܙܠܗ مكاتب، ܐܬܢ ܐܒܪܘܗܡ، ܐܬܢ مكاتب ܠܚܕܘܕܐ. ܝܐ، ܐܝܕܝܢ ܚܘܙܝܢܐ ܗܟܐ ܬܘܝ ܫܘܠܐ ܕܡ ܦܪܓܘܢܐ، ܟܦܠܢ ܡܝܕܝܢܐ ܢܗ ܘܠܪ ܟܝܕܐ، ܕܠܘ ܟܡܕܘܡܝܢܐ، ܟܡܕܘܡܝܢܐ ܐܘܥܕܘ، ܐܘ ܦܛܪܝܪܟܐ ܟܫܘܡܥ ܒܩܛܪܢܝ، ܟܘܒܥܢܐ ܩܐ ܣܘܝܡ ܚܠ، ܟܡܫܐܚ ܚܕ ܐܫܡܗ ܩܘܪܝܠܘܣ. ܐܝ، ܐܘ ܦܛܪܝܪܟܐ ܒܬܪ ܡܕ ܐ ܦܪܘܒܠܡܐ ܕܘ ܗܢܕ، ܡܫܪܐ ܠܗ ܐ ܦܪܘܒܠܡܐ ܕܘ ܗܢܕ، ܘذاتا ܢܚܢܐ ܟܬܠܢ ܦܪܘܒܠܡܐ ܥܡ ܟܬܘܠܝܟ. ܟܘ بعد ܡܟܡܐ ܠܗ ܦܪܘܒܠܡܢܝ ܒܘ ܫܟܠܢܘ. ܟܕܝܣܐ ܥܝܢܝ ܡܕܐ، ܟܘܡܘܝܐ ܬܪܬܝ ܘܪܩܐ، ܬܪܬܝ ܘܪܩܐ ܚܠܝܐ، ܘܟܘ ܦܛܪܝܪܟܐ ܟܘܡܘܕܐ ܬܚܬܝܗ، ܟܘܒܐ ܠܗ procuration ܠܗܢܘ ܩܘܪܝܠܘܣ، ܘܟܘܡܠܐ، ܟܘܡܪܙܘܟ ܚܙܝܠ ܬܡܐ، ܒܝܢ ܠܬܪܝ ܚܣܝ̈ܐ، ܚܣܝܘ ܡܬܝ ܘܚܣܝܘ ܐܚܪܢܐ، ܐܘ ܚܕ ܗܘܐ ܐܘ ܛܘܒܐ ܩܛܥ شريعة، ܘܣܘܡܐ ܕܟܬܝܘ ܛܘܒܐ، ܘܚܙܝ ܗܝܢܐ ܡܢܝܘ ܟܪܟ ܟܡܘܕܝܢܘ ܠܘܟܢܐ ܡܘܥܕܘ، ܘܗܬܣܢ ܡܕܝܢܐ ܬܡܘ ܘܣܡܚܐ ܚܫܝܘܬܘܟ. ܗܢܘ ܡܕ ܟܙܠ ܬܡܘ؟ 1845. ܐܝ. ܗܢܘ ܡܕ ܟܙܠ ܬܡܘ ܐܒܪܗܡ؟ ܟܙܐ ܒܩܡܝܬܘ ܓܒܢܘ ܐܘ ܚܣܝܘܣܘ. ܐܘ ܚܣܝܘܣܘ ܟܘܬܢ ܠܚܕܘܕܐ، ܥܠ ܕܥܘܓܙܘ ܡܢܘ ܡܬܝ، ܐܘ ܥܡ ܥܓܙܘ ܡܢܘ ܡܬܝ، ܟܘܬܢ ܠܚܕܘܕܐ ܟܡܝܚܢܐ ܐܘ ܡܕܐ ܕܡܐ ܕܣܡܗܘ. ܩܐܡ ܗܢܘ ܡܘ ܟܘܣܘ ܡܚܣܝܘ ܩܘܪܝܠܘܣ، ܟܘܡܘܕܐ ܐܦܠܟܬ ܒܫܡܐ ܘܟܘܡܪ ܡܕܡ ܟܝܘܚܝܘ، ܐܘܢ ܟܬܘܝܢܘ. ܝܥܢܝ ܟܣܘܝܡ سوء استعمال، ܘܐܝ وكالتنامة ܕܘ ܦܛܪܝܪܟܘ. ܦܗܡܬ؟ ܟܣܘܝܡ ܠܗ سوء استعمال، ܟܘܡܘܕܐ ܐܦܠܟܢܟ ܪܘܚܐ. ܐܝ ܗܢܘ ܐܘ ܡܬܝ ܟܘܡܪ ܗܢܝ ܦܠܟܬ ܘܪܩܐ ܣܟܬܢܐ. ܐܬܐ ܒܝ ܬܡܘ ܐܝܕܝ ܟܒܘܕܢܐ محكمة ܒܢ ܫܢ̈ܐ، ܒܢ ܐܠܦ̈ܐ ܕܟܠܘܐ ܕܟܙܝܘ، ܡܬܝ ܘܗܢܘ ܚܣܝܘ ܩܘܪܝܠܘܣ ܟܙܝܢ ܠܗ محكمة ܠܚܕܘܕܐ. ܐܝ محكمة ܕܗܘܝܘ ܐܪܒܥܘ حاكمين ܟܡܝܢܐ ܠܗ قاضية، ܟܠܘ ܙܡܢܐ ܩܡ ܢܩܢ شخص spécialiste. ܒܣ ܐܝ محكمة ܟܘܒܘ حقل ܐܝ ܒܣ ܟܠܝ، ܐܒܪܗܡ، ܟܘܒܢ ܟܠܘ ܙܡܢܐ ܢܩܢ spécialiste ܕܐܢܝ ܡܕܬ. ܐܘܟܝ. ܥܓܒܐ ܐܬ ܬܪܬܝ ܘܪܩܢܝ، لأنه ܩܘܪܝܠܘܣ ܐܝܢܐ ܟܘܡܪ ܐܘܢܘ ܟܬܠܝ ܘܪܩܘ ܡܘ ܦܛܪܝܪܟܘ ܕܐܢܛܝܘܟܝܐ ܕܟܬܢܘ ܡܝܛܪܘܦܘܠܝܛܘ، ܘܡܬܝ ܐܝܢܐ ܟܘܡܪ ܟܬܠܝ، ܐܢܐ ܩܐ ܗܝܟܘ ܟܕ ܐܬܪܢܝ ܡܝܓܘ، ܡܬܝ ܡܕ ܟܬܝܘ ܡܘܗܢܕ، ܗܢܕܘܝܘ، ܦܗܡܬ، ܟܬܠܗ تجربة ܒܘ ܫܘܓܠܢܘ، ܟܘ ܕܐܝ مسألة، طبعي ܟܘܙܝܢ ܠܗ محكمة، ܫܦܩܘܢܘ، ܟܘܙܝܢ ܠܗ محكمة، ܩܘܪܝܠܘܣ ܟܘ ܚܘܣܪ. ܟܘ ܚܝܪܝ ܓܐ ܐܝ ܡܙܒܛܐ ܘܡܠܘܝܘ ܕܐ ܘܪܩܐ ܕܩܘܪܝܠܘܣ ܣܟܬܢܐ، ܕܡܬܝ ܟܘܝ ܚܣܝܘ ܕܝ ܣܡܝܚܬܘ ܠܘ ܩܘܕܣ. ܝܐ. ܒܬܪ ܡܢܝ، ܒܬܪ ܡܢܝ، ܐܝ، ܒܬܪ ܡܢܝ ܟܘܡܫܐ ܟܚܘܙܐ ܐ ܩܛܪܐ ܬܡܘ ܓܠܒܢ. ܘܦܛܪܝܪܟܘ ܟܘܡܫܐ 1857. ܐܝ ܠܘ، ܐܘ ܩܛܪܐ ܠܘ ܟܘ ܬܝܡܝ، ܗܢܘ ܟܡܝܠܗ ܦܐܫ ܐܝ ܥܕܬܘ ܣܘܪܝܝܬܘ ܐܘܪܬܘܕܘܟܣܝܬܘ ܡܘ، ܟܡܝܠܗ ܡܬܝ النجس. ܟܡܝܠܗ ܗܢܘ ܡܬܝ ܐܘ نجس، ܝܥܢܝ ܐܘ نجس. ܐܢܐ ܩܡ حتى ܐܫܡܐ ܒܝ ܥܕܬܘ ܣܘܪܝܝܬܘ ܗܘܚܐ ܡܬܝ ܐܘ نجس، ܡܬܝ ܐܘ نجس، ܦܐܫ ܒܝ ܥܕܬܘ ܘܦܐܫ ܐܘ ܪܫܘ ܕܟܠ ܡܕܐ، ܘܦܛܪܝܪܟܘ ܐܝܢܐ ܩܝܘ، ܦܛܪܝܪܟܘ ܦܛܪܘܣ ܕܐܢ ܐܪܒܥܘ، ܕܝܣܐ ܟܡܫܕܠܗ ܬܪܝ ܚܣܝܘ ܘܕܝܪܘܝܘ ܣܛܝܦܢܘܣ ܘܕܝܪܘܝܘ ܫܡܥܘܢ، ܟܘܡܪ ܙܘܟܘ ܚܙܘ ܡܢ ܟܝܬܘ، ܗܢܝ ܟܘܬܢ ܡܕܐ ܠܟ ܣܝܡܝ. 1857. 1857، ܐܝ. ܐܢܐ ܩܐ ܡܢܝ مسألة ܒܬܪ ܐܘ ܦܛܪܝܪܟܘ ܟܘ مجبر ܕܙܝܘ ܠܘ ܗܢܕ. ܝܥܢܝ ܐܘ ܚܣܝܘ ܘܕܝܪܘܝܘ ܕܙܢ ܠܘ ناجحي. ܠܘ ܫܠ ناجح. ܐܢܐ ܩܐ ܦܛܪܝܪܟܘ ܦܛܪܘܣ ܕܐܢ ܐܪܒܥܘ، ܗܢܘ ܦܛܪܝܪܟܘ ܦܛܪܘܣ ܕܐܢ ܐܪܒܥܘ ܟܬܠܗ معرفة، ܝܥܢܝ ܟܬܠܗ شخص ܡܕܒܪܘܢܘ ܝܘ، ܫܘܪܣ ܡܕܒܪܘܢܘ ܝܘ. ܡܠܗ ܡܕܡ ܟܝ مسألة ܟܠܗ ܠܘܝܘ ܥܓܙܢܘ ܡܐ ܪܘܛܘܢܐ، ܡܐ problème ܕܘ ܗܢܕ ܟܠܟܙܝܢܘ ܐܘܢܘ. ܡܝܟܘ ܗܢܘ ܙܐ، ܗܡܐ ܗܝܐ ܠܝ ܒܕ ܙܝܘ ܠܘ ܗܢܕ. ܒܘ ܙܒܢܘ تحت ܐܝ colonialiste ܕܐܢܓܠܝܙܝܘ، ܕܐܢܓܠܬܪܝܘ. ܡܕܠܗ ܚܣܝܘ ܥܒܕܠܠܗ ܐܥܡܐ ܕܝܪܘܝܘ ܒܐܝܢܐ ܩܝܘ، ܥܒܕܠܠܗ ܣܕܕܘܝܘ، ܟܡܘܒܝܠܗ ܐܥܡܐ ܠܐܣܛܢܒܘܠ، ܘܡܢ ܐܣܛܢܒܘܠ ܟܛܠܒܝ ܟܡܝܕܝ فيزا ܠܐܢܓܠܬܪܐ، ܡܢ ܐܢܓܠܬܪܐ ܟܚܘܙܢ ܟܙܝܢ، ܟܡܫܓܘܠܝ ܥܡ ܐܝ ܡܠܟܘܬܘ ܕܐܢܓܠܬܪܐ، ܘܟܙܝܢ بواسطة ܕܘ كاردينال ܟܢܬܢܒܪܝ. ܟܢܬܢܒܪܝ. ܟܢܬܢܒܪܝ، ܝܥܢܝ ܟܘ ܦܝܫܝ ܫܬܘ ܬܡܘ، ܟܘ ܢܘܦܩ ܫܡܝܗ ܒܡܓܠܐ ܕܐܢܓܠܬܪܐ، ܒܣ ܗܬܐ ܟܝܬܘ ܡܕܐ ܛܘܪ ܟܐ ܕܘܡܢܘ ܠܘܟ ܐܒܪܗܡ entre parenthèses، ܟܘܬ ܟܡܪ ܒܝܢܘ parenthèses، ܟܘ ܘܠܗ ܐܣܝܪܘܬܘ ܥܡ ܐܝ ܡܠܟܘܬܘ ܕܐܢܓܠܬܪܐ ܒܝܟܬܘܪܝܐ ܘܬܡܘ ܟܘ ܒܠܗ مطبعة. ܝܥܢܝ ܐܝ مطبعة ܕܟܬܝܘ ܒܠܟܐ ܓܠܒܐ ܡܣܪܝܘ ܠܘ ܟܕܥܝ مطبعة ܡܝܟܘ ܟܬܝܘ، ܡܫܟܠ ܟܬܝܘ، ܐܝ مطبعة ܟܬܝܘ ܥܠ ܟܙܝܘ ܚܣܝܘ ܦܛܪܝܪܟܘ ܦܛܪܘܣ ܟܙܝܘ ܠܘ ܗܢܕ، ܥܠܘܕܪ ܒܝܕܐ، ܟܘܣܘܝܡ ܫܘܓܠܘ، ܟܡܫܕܪ ܐܝ مطبعة ܠܚܠܒ، ܐܝܢܐ ܩܕ ܟܘܬܐ ܟܕܘ ܐܪ ܟܡܕܠܗ ܐܥܡܐ ܘܟܡܢܛܐ ܠܗ. ܝܥܢܝ مطبعة ܕܟܬܝܘ ܠܢ، ܐܝ مطبعة ܩܡܝܬܘ ܕܟܬܝܘ ܠܝ ولاية ܕܡܪܕܐ، ܟܬܝܘ ܥܠܘܕܪ ܒܢܘ. ܐܝ طبعي، ܐܘ ܡܠܟܘ ܟܘ ܡܫܓܠ ܐܥܡܐ ܟܡܝܠܗ ܒܘ ܫܟܠܢܘ، ܟܡܝܓܕܘܒܝܢܐ ܠܘܟ ܦܣܘܣܘ ܕܙܘܟ ܠܘ ܗܢܕ، ܒܣ ܒܚܕ شرط. ܠܟ ܒܥܝܢܐ ܡܕܝܡܐ ܘܙܘܠܐ ܕܗܘܝܐ ܡܚܬܐ ܕܩܛܪܐ ܒܝܢܘ ܥܡܘ ܬܡܘ، ܟܬܠܢ ܓܠܒܐ ܩܛܪܐ ܒܝܢ ܬܘܕܝܘܬܘ ܐ كاثوليك ܐ ܦܪܘܛ، ܘܥܕܘܣ ܗܘܝܬܘ ܗܬܘ، ܗܢܘ ܟܘ ܒܠܗ ܫܘܕܘܝܘ، ܟܘ ܒܠܗ شرط ܟܘܡܪ ܐܘܢܘ ܠܘ ܟܙܝܢܐ ܣܡܢܘ ܩܛܪܐ، ܘܟܘ ܢܘܦܩ ܥܝܢܝ ܡܕܐ ܐܫܓܠܝܬܐ ܕܝܕܗ ܚܕܘ ܡܡܓܠܐ ܕܐܢܓܠܬܪܐ. ܒܣ طبعي ܠܟ ܟܘܕܥܢܘ ܗܝܢܐ ܝܥܢܝ. ܐܝܢܐ ܩܕ ܚܕ ܡܫܝܐ ܠܥܠܘܦܐ ܦܛܪܝܪܟܘܦܐ ܕܪܘܣܝܐ ܙܠܢ ܓܢܬܪ ܐܟܝܒܐ ܡܘܦܩ ܐܝܟ ܓܠܝܬܐ ܣܝܢܐ. ܗܢܝ إثباتات ܐܬܢܐ ܝܥܢܝ. ܝܐ. ܗܝܐ ܟܙܠܗ ܠܐܢܓܠܬܪܐ، ܟܘܒܠܗ ܐܘ ܡܠܟܘܬ ܗܡܘ ܦܣܘ، ܣܘܕ ܙܠܗ ܠܘܗܢܕ 1876. ܡܢ ܐܘ ܦܛܪܝܪܟܘ ܟܘܣܘܝܡ ܐܝܢܐ ܩܕ ܟܙܠ ܬܡܘ، ܡܘܛܠ ܬܡܘ؟ ܐܘ ܦܛܪܝܪܟܘ ܡܕ ܟܙܠ ܬܡܘ ܐܗ ܦܪܘܒܠܡܐ، ܝܥܢܝ ܗܝ ܐܘ ܦܛܪܝܪܟܘ ܚܘܪ ܡܫܕܪ ܠܗ ܬܪܝ ܡܫܕܪ̈ܐ ܡܓܒܐ ܠܐ ܗܘܝ ܟܪܐ. ܘܙܬܢ ܗܢܘ ܚܣܝܘ ܡܬܝ ܩܙܠܗ محكمة ܕܟܠܗ. ܡܢ ܟܝܒܐ ܕܣܘܝܡ ܡܘ ܦܛܪܝܪܟܘ ܬܡܘ، ܝܥܢܝ ܐܙܝܘ ܕܘ ܡܥܕܐ ܠܘ ܫܘܠܘ ܠܩܕܪ، ܟܙܠ ܬܡܘ ܟܡܚܪܡ ܠܗ ܬܒܝ. ܟܡܚܪܡ ܗܢܘ ܡܬܝ، ܘܟܘܡܚܬ ܚܣܝܘ ܝܘܣܦ ܒܕܘܟܬܗ. ܡܛܪܢ ܝܘܣܦ ܟܡܝܠܗ ܗܢܘ، ܡܛܪܢ ܝܘܣܦ ܟܡܚܟܢ ܥܠܗ ܐܝܢܘ ܦܛܪܝܪܟܘ ܐܦܪܝܡ ܒܪܨܘܡ ܐܝܢܐ ܩܕ ܟܬܒܗ ܕܝܪܘܝܘ، ܟܬܘܒܐ ܝܠܗ ܠܡܕܐ 40، ܐܝܢܐ ܩܕ ܡܫܢܐ ܗܘܐ ܝܠܗ، ܟܡܚܘܐ ܗܢܘ ܚܣܝܘ ܝܘܣܦ ܓܠܒܐ، ܚܣܝܘ ܛܘܘܝܘ، ܗܘܝܘ ܣܕܩ ܕܝ ܥܕܬܐ ܕܐܢܛܝܘܟܝܐ. ܒܘܫܟܠܢܘ. ܝܐ. ܗܝܐ ܐܘ ܦܛܪܝܪܟܘ ܩܡܘܝܐ ܗܘܐ ܕܟܘܬܐ ܠܬܡܘ ܠܘܗܢܕ ܣܐ طبعا ܗܝܐ. ܝܐ، ܝܐ. ܗܢܘ ܫܘܠܘ، ܗܟ ܠܘܙܡ ܡܚܟܝܢܐ ܗܬܐ ܣܝܢܐ، لأنه ܩܝ ܟܘܡܢܘ، ܗܝܟ ܒܚܝܐ ܒܘ تاريخ ܕܝ ܥܕܬܐ ܣܘܪܝܝܬܐ ܕܐܢܛܝܘܟܝܐ، ܦܛܪܝܪܟܘ ܠܐ ܙܠ ܠܘܗܢܕ، ܐܠܐ ܦܛܪܝܪܟܘ ܦܛܪܘܣ ܕܐܢܪܒܥܐ ܘܒܬܪ ܡܢܗ ܟܙܠ ܬܪܝ ܦܛܪܝܪܟܐ ܐܚܪ̈ܢܐ، طبيعي. ܚܕ ܡܢܗ، ܝܥܢܝ، ܦܛܪܝܪܟܘ ܥܒܕ ܐܠܗ، ܟܡܚܟܝܢܐ ܥܠܗ ܗܘ ܒܝܪܝܟܘܬܐ ܟܬܠܗ ܩܛܪܐ ܓܠܒܐ، ܗܘ ܟܙܠ ܠܟܠܘܬ، ܝܥܢܝ. ܘܟܝܬܘ ܥܒܕ ܐܠܡܣܝܚ، ܗܘ ܣܝܢܐ ܟܙܠ ܠܒܘܠܒܘܠܘ. ܝܥܢܝ ܡܐ ܦܛܪܝܪܟܘ ܦܛܪܘܣ، ܗܘܠ ܦܛܪܝܪܟܘ ܥܒܕ ܐܠܡܣܝܚ، ܗܢܝ ܬܠܬܐ ܦܛܪܝܪܟܢܝ ܒܣ ܫܘܓܠܬܐ ܥܡ ܗܢܕܝܘ. ܐܘ ܦܛܪܝܪܟܘ ܟܙܠ ܬܡܘ، ܚܘܕ ܡܠܢ، ܟܡܟܠܗ ܚܣܝܘ ܡܬܝ، ܟܣܘܝܡ ܚܣܝܘ ܝܘܣܦ ܕܘܟܬܗ، ܘܟܦܘܫ تقريبا 2 ܐܫܢ̈ܐ ܒܘ ܗܢܕ. ܟܦܘܫ 2، ܒܣ ܟܝܬܘ ܡܕܐ، ܦܛܪܝܪܟܘ ܦܛܪܘܣ ܡܣ ܟܙܠ ܠܘܗܢܕ ܟܡܪܟܘ ܟܡܫܬܣ ܓܠܒܐ ܡܪܥܝܘܬܐ ܣܬܝ. ܠܘ ܒܣ ܟܙܠ ܟܡܚܪܡܢܘ، ܟܘܡܚܪܡܘ ܚܣܝܢܘ، ܚܣܝܘ ܡܬܝ، ܒܣ ܟܘܣܘܝܡ ܟܡܫܬܣ ܒܡܪܥܝܘܬܐ ܬܡܘ، ܟܘܣܘܝܡ ܫܘܓܠܘ ܓܠܒܐ ܛܘܒܐ ܝܥܢܝ. ܟܦܘܫ ܗܘܠ 1907. ܐܝ، ܐܝ. ܐܘܟܝ. ܟܘܒܢܘ ܡܚܒܬܝ، 1977. ܐܒܪܘܡ، ܐܒܪܘܡ. ܐܒܪܘܡ. ܐܝܕܝ. ܦܛܪܝܪܟܘ ܦܛܪܘܣ ܟܘܦܘܝܫ 1877. 1877، ܐܝܫ. ܐܘܟܝ. 77. ܐܝ. ܒܣ ܗܢܘ ܚܣܝܘ ܝܘܣܦ ܟܘܦܘܝܫ ܗܘܠ 1907 ܚܕ ܡܝܛܪܘܦܘܠܝܛܘ. ܚܣܝܘ ܝܘܣܦ ܟܘܦܘܝܫ ܟܘܡܢܘ ܒܠܟܝ ܙܬܪ ܣܬܝܢܐ، ܟܘܦܘܝܫ ܓܠܒܐ ܬܡܘ. ܒܬܪ ܡܢܘ ܚܣܝܘ ܝܘܣܦ، ܛܒܥܝ، ܦܛܪܝܪܟܘ ܦܛܪܘܣ ܟܡܫܢܐ، ܐܝܕܝ ܟܘܬܐ ܦܛܪܝܪܟܘ ܥܒܕ ܐܠܗ، ܦܛܪܝܪܟܘ ܥܒܕ ܐܠܗ ܐܝܢܐ ܩܕ ܟܘܝ، ܛܒܥܝ ܡܒܠܒܘܠܢܐ ܟܝ ܡܚܟܝ ܗܘܐ ܠܢ ܐܝ ܬܫܥܝܬܐ ܕܐ ܦܛܪܝܪܟܐ. ܐܝܢܐ ܩܕ ܟܘܝ ܦܛܪܝܪܟܘ، ܗܢܘ، ܝܥܢܝ ܗܝܐ ܒܥܝܬܘ ܣܝܢܐ ܟܡܝܥ ܠܗ، ܗܢܘ ܙܠܡ ܩܠܘܛܘ ܝܥܢܝ، ܗܢܘ ܙܠܡ ܟܘܡܪ ܠܗ ܒܥܝܬܘ، ܝܥܢܝ ܒܘ ܘܩܬܐ ܒܙܒܢܘ ܕܥܝܬܘ ܟܘܡܪ ܐܘ ܕܝܢܝ ܕܝ ܟܠܝܘ، ܐܘ ܐܝܡܢܝ ܕܝ ܣܝܡܘ ܘܕܗܒܘܝܘ. ܝܥܢܝ ܗܢܘ ܠܘ ܐܚܢܢ ܓܠܘܙܡ ܕܡܝܢܐ، ܗܝܐ ܒܘ ܬܪܝ ܕܥܝܬܘ ܣܝܢܐ ܟܡܝܠܗ، ܟܝܬܘ مثلا ܕܟܘܬܐ ܓܠܒܐ ܟܡܝ سيدنا ܗܘܠܢ ܢܫܩܝܢܐ ܐܝܕܘܟ ܟܘܡܪ ܒܩܡܝܬܘ ܡܚܝܬܘ ܟܠܘܬ ܒܬܪ ܫܩܘ ܐܝܕܝ. ܝܥܢܝ ܟܬܠܗ ܗܘܚܐ، ܗܢܘ، ܝܥܢܝ ܟܬܠܗ ܓܠܒܐ ܟܪܘܚܐ ܡܘ ܟܠܐ. ܦܐ ܐܝܢܐ ܩܕ ܕܗܘܝ ܦܛܪܝܪܟܘ، ܬܝܘܐ ܠܗ ܬܪܝ ܚܣܝ̈ܐ ܠܘ ܩܘܕܣ، ܚܕ ܡܢܗ ܓܝܘܪܓܝܣ ܘܚܕ ܩܘܪܝܠܘܣ، ܗܢܝ ܣܝܡܝܠܗ ܚܣܝ̈ܐ ܠܘ ܗܢܕ ܒܟܠܘܬ. ܥܝܢܝ ܡܕܐ ܕܠܘ انتخاب ܕܠܘ ܬܡܕܐ ܗܘܐ ܠܗ ܟܠܘܬ ܘܣܝܡܝܠܗ ܚܣܝ̈ܐ ܡܫܕܪܝ ܠܗ. ܐܝ، ܗܝ ܐܘܟܕܘܬܝܢܐ ܠܘ ܣܝܘܡܐ ܕܐ ܚܣܝܢܟ، ܒܣ ܩܡܘܝܐ ܟܘܒܢܘ ܚܙܝܘܐ ܠܝ ܬܪܝ ܪܐܟܣܝܘܢ̈ܐ ܕܘܒܠܢ ܪܓܝ ܕܚܘܙܬܐ ܗܕܣܐ ܚܘܪ ܐܝܕܝ، ܚܕ ܒܘ ܬܘܪܟܝܘ. ܗܪܟܐ ܣܠܝܡܢ ܕܘܡܢ ܟܘܡܪ، Olması sırasında Süryani Ortodoks Kilisesi temsilcisi olarak mı gitmek yoksa nasıl bir temsilci sıfatı Hindistan'a gitmiştir? Bunun üzerine bilgi verirseniz memnun olurum. ܕܩܝܩ ܚܪܢܐ ܩܗܪܬܘ. Sayın Abram, Hristiyanlığın Hindistan'a yayılmasına sebep olması sırasında Süryani Ortodoks Kilisesi temsilcisi olarak mı gitmiş yoksa ܡܪ ܬܐܘܡܐ ܫܠܝܚܘ، ܠܘ ܟܘܕ ܠܘ ܦܗܡܢܘ، إذا ܡܪ ܬܐܘܡܐ ܫܠܝܚܘ ܠܬܐ علاقة ܥܡܢ، ܒܣ ܗܝܟ ܡܪ ܬܐܘܡܐ ܩܡܘܝܘ، ܠܬܝܘ ܣܘܪܝܘܝܘ. Süryani Ortodoks Kilisesi temsilcisi olarak. ܠܘ. مهم، ܡܕܐ ܚܪܢܐ ܟܝܬܘ ܪܝܚܝ ܐܘ ܫܘܠܘ ܠܬܝܘ ܓܠܒܐ ܫܒܩܘܢܘ. ܡܘܣܠܝܡܢ، ܬܘܐ غير ܡܕܐ ܚܙܐ ܘܐ ܠܝ ܪܐܟܣܝܘܢ، ܚܕ ܡܓܓܠ ܘܐ ܥܠ ܐܡܪܝܟܐ، ܡܘܩܣܝ ܒܟܘܡܘ، ܟܐܡܪ ܟܬܠܢ ܒܣܘܬ ܐܡܪܝܟܐ ܥܝܬܘ ܣܘܪܝܝܬܘ، ܐܠܘ ܗܢܝ ܠܬܢܐ ܣܘܪܝܘܝܐ. تقريبا ܗܢܝ ܣܬܢܐ وضعܬܐ ܚܕܘܗܢܬܝܘ طبعا، ܗܢܝ ܣܬܢܐ، ܝܐ، ܗܝ طبيعي، ܝܐ، طبيعي، ܝܥܢܝ ܗܝ ܩܝܟ ܐܘܢܘ ܟܡܫܓܢܘ ܡܘܙܡ ܡܟܬܐ ܒܙܒܢܢܘ ܗܘܠ 1923، ܗܘܠ ܐܘ ܙܒܢܢܘ، ܝܥܢܝ ܠܝ ܥܝܬܘ ܠܟܬܘܠܗ ܡܕܐ ܥܠ ܐܘ ܗܢܕ، ܠܝܬ ܟܬܝܒܘ ܡܕܐ ܥܠ ܐܘ ܗܢܕ، ܒܣ ܐܘ ܡܕܐ ܕܟܬܝܘ ܟܬܝܒܘ ܟܡܚܟܢܘ ܗܘ. ܝܥܢܝ. ܐܝܕܝܢ ܕܥܪܝܢܐ ܕܝܣܐ ܠܐܘ ܗܢܕ، ܟܘܥܒܪܝܢܐ ܒܕܘܪܘ ܚܕܬܘ، ܘܟܘܬܐ ܦܛܪܝܪܟܘ ܚܕܬܘ ܕܡܝܢܐ، ܦܛܪܝܪܟܘ ܥܒܕܠܐ، 1909، ܡܝܩܡ ܐܘ ܣܝܦܘ، ܟܘܒܐ ܦܣܩܘܢܘ ܕܙܐ ܠܗ ܟܕ ܦܛܪܝܪܟܘ ܐܘ ܗܢܘ ܕܬܪܝܘ ܕܟܙܐ ܠܗ ܠܐܘ ܗܢܕ. ܠܓܢ ܡܢ ܟܙܐ ܠܗ، ܡܢ ܣܡ ܠܗ؟ ܐܒܪܗܡ، ܥܘܕܘ ܒܩܡܝܬܘ، ܦܛܪܝܪܟܘ ܥܒܕܠܐ ܟܘܙܐ ܘܒܙܒܢܘ غلبة حساس، ܒܙܒܢܘ غلبة ܕܠܟ ܠܘܙܡ ܕܙܐ، ܟܘܦܘܝܫ 4 ܫܢܝ̈ܐ ܒܐܘ ܗܢܕ، ܟܝܬܘ ܩܛܪ̈ܐ ܘܒܠܒܘܠ̈ܐ تحت ܚܘܟܡܘܬܐ ܥܘܣܡܢܝܐ، ܗܘܠ ܡܩܐ ܕܒܥܬ، ܟܡܚܟܝܢܐ ܠܗ ܕܒܥܬ ܒܬܪ، ܒܣ ܟܕܘܡܢܘ ܠܘ ܩܝ ܟܘܙܐ. ܐܘ ܣܒܒ ܕܐܘ ܡܙܠܝܕܐ، ܗܢܘ ܡܠܝ ܠܘܟ، ܐܝܢܐ ܩܕ ܥܘܠ ܕܟܘܝܐ ܦܛܪܝܪܟܘ، ܟܠܘܙܡ ܕܒܥܬ، ܡܝ ܫܬܘ ܕ1895، ܡܝܢܐ ܩܕ ܗܘܝ ܥܒܕܘܠܡܣܝܚ، ܘܗܘܠ ܐܝ ܫܬܘ ܕ1909، ܟܡܘ ܫܢܝ̈ܐ ܟܘܢ؟ 15 ܫܢܝ̈ܐ. تقريبا، ܐܝ. ܝܥܢܝ ܫܝܬ، ܝܥܢܝ، ܠܘ، ܗܘܠ 1906، ܚܣܝܐ ܠܘܝ ܒܥܝܬܘ ܣܘܪܝܝܬܘ. ܩܝ ܟܬܘ ܒܝܢܘܬܝܗܝ ܦܪܘܒܠܡ̈ܐ. ܠܘܝ ܚܣܝܐ. ܡܘܚܐ ܦܛܪܝܪܟܘ ܥܒܕܠܐ، ܐܝܢܐ ܩܕ ܗܘܝ ܦܛܪܝܪܟܘ ܡܫܪܐ ܠܗ ܕܣܘܝܡ ܚܣܝܐ غلبة. ܗܢܐ ܣܬܝܢܐ ܚܣܝܘ ܐܠܝܣ ܫܟܪܝܘ، ܚܣܝܘ ܐܠܝܣ ܩܘܪܘܝܘ، ܚܣܝܘ ܐܠܝܣ ܕܡܪܕܐ ܣܩܝܪܝܘ، ܘغلبة ܡܢܗ ܣܝܡ ܠܗ ܚܣܝܐ ܒܐܘ ܙܒܢܘ، ܘܬܐ ܗܘܐ ܠܗ ܡܘ ܗܢܕ ܣܝܢܐ، ܬܪܝ ܚܣܝܐ ܡܘ ܗܢܕ. ܣܡܐ ܠܗ ܩܘܪܝܠܘܣ. ܩܛܪܘ ܡܕܐ ܐܒܪܗܡ؟ ܐܝܢܐ ܩܘܬܐ ܩܘܠܘܟ ܡܩܛܥ ܡܘܚܐ ܐܘܢܐ ܩܘܪܝܠܘܣ ܘܓܝܘܪܓܝܣ. ܝܐ. ܓܝܘܪܓܝܣ. ܝܐ. ܓܝܘܪܓܝܣ، ܒܣ ܚܘܪ ܕܡܢܘ ܚܒܪܘܢ. ܥܘܕܘ، تحت ܚܘܟܡܘܢܝܐ ܥܘܣܡܢܠܝܐ، ܐܘ ܡܘܗܪ ܕܐܘ ܦܛܪܝܪܟܘ، ܐܘ ܚܒܪܘ ܕܐܘ ܦܛܪܝܪܟܘ، ܐܘ مركز ܕܐܘ ܦܛܪܝܪܟܘ ܡܚܟܡܝܘ. ܝܥܢܝ، ܐܘ ܦܛܪܝܪܟܘ، ܐܝܢܐ ܩܐ ܕܡܫܕܪ ܬܠܓܪܦ ܠܥܝܬܘ ܡܕܐ، ܕܐܡܪ ܦܠܢ ܚܣܝܘ، ܟܠܘܙܡ ܢܘܦܩ ܡܝ ܥܝܬܝܐ، ܢܘܦܩ ܡܘ ܚܣܝܘ. ܐܝܢܐ ܩܕ ܠܘ ܢܘܦܩ، ܟܡܫܕܪ ܠܗ ܬܪܝ ܦܘܠܝܣܐ ܥܡܗ، ܬܪܝ ܓܢܕܪܡܐ ܥܡܗ، ܓܡܝܕܝ ܐܝܕܗ ܓܡܚܪܩܝ ܠܗ ܝܥܢܝ. ܒܣ ܒܘ ܩܘܕܘܣ ܠܬܝܘ ܗܘܚܐ. ܒܘ ܩܘܕܘܣ، ܐܝܢܐ ܩܕ ܣܡ ܠܗ ܐܬܪܝ ܚܣܝܢ̈ܐ ܡܕܠܐ ܠܗ ܟܠ ܚܕ ܡܢܗ 200 ܠܝܪܬ ܡܢܗ ܘܡܫܕܪܝ ܠܗ. ܐܡܐ ܡܕܠܐ ܠܗ ܟܠܘܙܡ ܡܘܕܢܘ ܠܗ ܬܪܬܝ ܘܪܩܐ. ܚܕܘ ܘܪܩܘ، ܠܓܢ ܕܟܬܢܐ ܡܥܠܩܐ ܒܥܝܬܘ ܐܪܬܘܕܘܟܣܝܬܘ، ܐܝ ܘܪܩܐ ܚܪܝܬܘ ܡܕܟܘܝ ܩܛܪ̈ܐ ܒܘ ܗܢܕ. ܝܘܡܘ ܡܕܐ ܕܙܝܢ ܠܡܚܟܡܬ، ܕܗܘܢ ܒܘ ܒܡܘ ܬܘܣܪܐ ܒܥܝܬܘ ܕܐܢܛܝܘܟܝܐ ܒܘ ܡܠ ܘܡܠ ܕܟܬܐ. ܒܘ ܡܠ ܕܟܝܬܘ ܠܝ ܡܪܥܝܬܘ. ܦܗܝܡܬ؟ ܚܣܝܢ̈ܐ ܠܦܐ ܕܡܘܕܢ ܐܝ ܦܠܟܝܘ ܒܘ ܩܘܕܘܣ. ܟܠܘܙܡ ܕܙܝܢ ܠܘ ܗܢܕ ܘܡܘ ܗܢܕ ܡܫܕܪܝ ܐܝ ܘܪܩܝܘ. ܦܗܝܡܬ ܐܒܪܗܡ؟ ܡܘܪ ܩܘܪܝܠܘܣ ܡܕܐ ܠܗ ܐܝ ܘܪܩܝܘ ܡܫܕܪܘ ܠܗ. ܒܣ ܡܘܪ ܓܝܘܪܓܝܣ ܠܐ ܡܫܕܪܘ ܠܗ. ܡܪܗ ܐܘܢܘ ܠܘܟ ܡܫܕܢܘ ܠܗ، ܐܘܢܘ ܟܬܘܝܢܘ ܡܝܛܪܘܦܘܠܝܬܘ ܗܪܟܐ، ܒܣ ܠܬܝܘ ܡܥܢܬܘ ܓܢܘܦܩܢܘ ܡܝ ܥܝܬܘ ܕܐܢܛܝܘܟܝܐ، ܗܢܘ ܦܘܕܘܝܘ. ܟܝܬܘ غلبة ܡܝ ܥܝܬܘ ܕܐܢܛܝܘܟܝܐ ܡܚܣܝܕܢ، ܟܘܟܠܝ ܚܩ ܕܘ ܫܚܨܢܘ. ܝܥܢܝ شخص ܟܘܒܥܕ ܗܘܝ ܦܪܘܛ، ܟܘܒܥܕ ܢܘܦܩ ܡܝ ܥܝܬܘ، ܟܘܒܥܕ ܗܘܝ ܡܝܛܪܘܦܘܠܝܬ، ܟܘܒܥܕ ܣܘܡ ܡܝܪܘܢ، ܟܘܒܥܕ ܦܘܠܐ ܓܘ ܥܡܘ، ܗܢܝ ܠܢ ܬܪܝܨܐ. ܗܝ ܒܣ ܟܘܡܪ ܐܘܢܘ ܚܣܝܘܢܘ، ܠܘ ܐܘܢܘ ܟܘܒܝܢܘ ܐܘ قرار، ܐܘܢܘ ܟܬܠܝ جماعة ܗܪܟܐ. ܝܥܢܝ ܒܟܬܘܐ ܕانتباه ܒܡܓܠܐ ܟܘܟܬܒܝ، ܟܡܝ ܐܘ ܥܡܘ ܕܘ ܗܢܕ، ܗܟܐ ܕܒܥܝܬܘ ܣܝܡܝܬܘ ܠܗ ܡܘ ܒܡܘ ܡܘܨܪܘ ܒܥܝܬܘ ܕܐܢܛܝܘܟܝܐ، ܟܠܘܙܡ ܣܘܟܪܝܬܘ ܐܡ كاتب عليه. ܦܗܝܡܬ ܐܒܪܗܡ؟ ܐܝܢܐ ܩܕ ܠܐ ܣܘܟܪܝܬܘ ܐܡ كاتب عليه، ܐܘ ܥܡܢܘ ܠܐ ܒܗܘܝ ܡܥܠܩܘ ܡܘ ܐܕܝܐ ܡܐ ܥܝܬܘ ܕܐܢܛܝܘܟܝܐ، ܘܚܣܝܘ ܘܦܛܪܝܪܟܘ، ܐܘ ܕܗܘ مثلا ܠܝ ܒܫܪܝܐ، ܐܘ ܕܗܘ ܠܛܘܪ ܥܒܕܝܢ، ܒܠܟܐ ܒܚ ܗܝܕܐ ܠܚܙܐ ܠܗ ܛܘܪ ܥܒܕܝܢ. ܒܣ ܐܘ ܕܗܘ ܢܩܐ ܫܬܘ ܠܝ ܠܡܐ ܠܟܗܛܝܘ، ܠܘܢܟܝܘ، ܠܣܥܪܬܝܘ، ܐܘ ܕܗܘ ܡܕܘ ܐܝ ܠܡܝܕܐ ܘܙܘܝ ܠܗ. ܦܠܢ ܟܣ ܡܪܥܝܬܘ ܚܣܝܘ ܕܠܘ ܓܘܪܐ ܗܘܐ ܠܗ ܡܕܐ ܕܠܐ ܬܘܒܘ ܚܒܪܐ ܕܡ ܚܠܩ ܗܘܐ ܠܗ. ܦܐ ܐܝܡܬ ܐܘ ܥܡܘ ܡܢ ܕܘ ܡܪܘ ܠܘ ܡܪܘ ܠܘ، ܝܥܢܝ ܡܢ ܡܚܬܝܘ ܩܘܡܐ ܐܘܟܠ ܗܘܐ ܠܗ. ܒܣ ܒܘ ܗܢܕ، ܟܝܬܘ ܛܘܟܘܣܘ، ܟܝܬܘ انتخابات، ܟܝܬܘ ܐܘ ܥܡܘ ܐܙܠ ܠܝ ܡܕܪܫܬܘ، ܡܝܢܐ ܩܕ ܐܢܓܠܝܙ ܥܒܝܪܝ ܠܘ ܗܢܕ ܒܬܐ ܟܣܐ غلبة ܡܕܘܢܐ. ܝܥܢܝ ܐܘ ܚܣܝܘ ܓܝܘܪܓܝܣ، ܐܘ ܡܪܝ ܣܝܕܢܐ ܠܐ ܬܝܘ ܡܕܐ ܕܟܘܚܫܘܬ. ܐܘ ܡܕܐ ܕܟܒܥܬ ܐܘܢܘ ܡܥܠܩܘܢܘ ܒܥܝܬܘ ܕܐܢܛܝܘܟܝܐ، ܒܣ ܥܠܘܡܠ ܘܐܟܠܘܬ ܗܢܝ ܠܩܘܝܬ ܠܘܟܢܐ. ܐܘ ܦܛܪܝܪܟܘ ܥܒܕܠܐ ܩܚܝܪ ܥܠ ܗܘܟܐ، ܘܗܝ ܪܘܚܡܘ ܟܠܐ ܐܙܠ ܠܘ ܗܢܕ ܝܥܢܝ. ܝܐ، ܗܘܠܗ ܩܛܪܐ ܗܘܟܐ، ܗܘܝ، ܝܥܢܝ ܦܪܘܫܘ. ܛܒܝ، ܗܢܐ ܣܝܢܐ ܥܝܢܝ ܡܕܐ، ܗܢܐ ܣܝܢܐ ܟܘܙܐ ܠܗ ܐܢܓܠܬܪܐ، ܘܡܢ ܐܢܓܠܬܪܐ ܟܛܘܠܒ ܦܣܘܣܘ ܡܝ ܡܠܟܘܬܘ ܕܐܢܓܠܬܪܐ، ܐܝܢܐ ܩܐ ܝܘ ܟܘܡܢܘ ܐܕܘܪ ܗܘܐ، ܘܟܘܙܐ ܠܘ ܩܘܕܣ، ܫܝܠܐ ܦܪܕܘ ܫܦܩܘܢܘ، ܟܘܙܐ ܠܘ ܗܢܕ ܟܡܚܪܡ ܗܢܘ. ܟܡܚܪܡ ܚܣܝܘ ܓܝܘܪܓܝܣ، ܘܟܡܘܒܐ ܗܘܐ ܠܗ ܐܥܡܗ ܐܝܢܐ ܩܐ ܝܘ ܚܣܝܘ ܐܠܝܣ ܩܘܪܘ، ܚܣܝܘ ܐܠܝܣ ܩܘܪܘ، ܟܘܦܘܝܐ ܫܘܠܝ ܫܬܘ 1960، ܗܘܟܐ ܒܘܫ ܟܠܐ ܕܘ ܫܘܪܘ ܠܐ ܟܘܕܥܢܘ بالضبط ܡܩܐ ܝܘ ܐܝܡܐ ܟܘܦܘܝܫ، ܒܣ ܟܘܦܘܝܫ ܚܘܬ ܟܘܡܪ ܗܢܘ ܐܦܬܪܘܦܘ ܦܛܪܝܪܟܘ ܝܘ ܕܘ ܗܢܕ. ܚܣܝܘ ܐܠܝܣ ܩܘܪܘ ܡܝ ܡܪܕܐ. ܟܘܡܢܘ ܟܘܐ ܡܕܐ ܠܚܣܝܘ ܚܢܐ ܕܘܠܒܢܝ، ܗܘܟܐ ܟܡܬܝܩܢܘ ܝܥܢܝ. ܝܐ؟ ܟܙܐ ܗܝ ܠܬܡܐ ܕܐܗܐ ܢܩܠܐ ܡܢ ܟܘܐ، ܝܐ. ܦܛܪܝܪܟܘ؟ ܦܛܪܝܪܟܘ ܥܒܕܠܐ، ܦܛܪܝܪܟܘ ܥܒܕܠܐ ܒܙܒܢܘ حساس ܡܠܢ ܟܘܙܐ ܠܬܡܘ، ܟܘܣܘܝܡ ܩܛܪܐ ܬܡܘ، ܟܘܟܘܪܚ، ܝܥܢܝ ܐܘ ܥܡܘ ܬܡܘ، ܝܥܢܝ ܟܘܐ ܩܛܪܐ 4 ܫܢ̈ܐ ܚܣܝܘ ܦܛܪܝܪܟܘ ܡܟܣܘܝܡ ܕܘܟܬܘ. ܟܠܗ ܩܛܪܐ ܡܚܟܡܬܢܐ، ܒܢ ܐܠܦܘܬ ܟܠܘܬܐ ܙܝܘ، ܐܘ ܥܡܘ ܚܣܪ، ܐܘ ܥܡܘ ܟܝܬ ܒܠܒܘܠܐ، ܐܘ ܥܡܘ ܬܘܪܟܝܐ ܟܝܬܘ ܦܪܘܒܠܡܐ، ܐܝܢܐ ܩܐ ܕܘܒܥܪܬ، ܝܥܢܝ ܛܒܝ ܕܘ ܗܢܕ ܡܚܪܡ ܠܗ ܐܘ ܚܣܝܘ ܓܝܘܪܓܝܣ ܡܐ ܚܬܐ، ܒܣ ܐܢܐ ܩܐ ܕܘܥܪܝܢܐ، ܗܢܘ ܡܩܣܡ ܠܗ ܚܘܣܪܘܢܘ ܥܠ ܐܘ ܥܡܘ ܬܘܪܟܝܐ، ܒܡܙܝܕܐ ܬܡܘ. ܐܘܟܝ، ܗܝ ܩܡܘ، ܒܣ ܬܘܝܪܢ ܦܪܓܘܢܐ، ܐܘ ܦܛܪܝܪܟܐ ܙܐ ܬܡܘ، ܗܘܝ ܦܪܝܫܘܬܘ ܒܝܢ ܥܝܬܘ، ܚܣܝܘ ܗܘܝ ܡܩܒܠ ܕܝܕܗ، ܚܣܝܘ ܗܘܝ ܐܥܡܗ. ܝܐ، ܫܦܩܘܢܘ. ܐܝܢܐ ܩܕ ܡܚܪܡ ܠܗ ܗܢܘ ܚܣܝܘ ܓܝܘܪܓܝܣ ܡܝܟܘ ܡܕܘܐ ܐܘ motivation ܕܝܕܗ، ܐܝ قوة ܕܝܕܗ، ܡܕܘܐ ܠܗ ܡܝ ܚܣܝܘ ܥܒܕܘܠܡܣܝܚ ܕܟܬܘܐ ܝܬܝܒܐ ܡܕܝܬ. ܗܘ ܕܟܬܘܐ ܡܩܡ ܦܛܪܝܪܟܘ. ܗܘ ܕܟܬܘܐ ܡܩܡ ܦܛܪܝܪܟܘ، ܒܣ ܡܢ ܚܬܘܐ ܠܗ ܡܝ ܦܛܪܝܪܟܘܬܘ، ܗܢܝ ܟܬܘܐ ܠܗ علاقة ܬܡ ܚܕܘܕܐ. ܝܥܢܝ ܟܬܐ غلبة مكاتب، ܟܬܐ غلبة ܓܪܝܘܬܐ ܕܟܙܝܢ ܘܬܢ ܚܕܘܕܐ ܫܘܪܘ، ܟܡܣܥܪܝ ܠܚܕܘܕܐ ܟܝܬ ܣܘܥܪܐ ܠܝ ܒܝܕܘܡܢ ܠܗ ܗܪܟܐ، ܝܥܢܝ ܐܬܪܝ ܦܛܪܝܪܟܐ ܟܡܣܥܪܝ غلبة ܠܚܕܘܕܐ، ܗܘ ܟܘܡܪ ܡܚܪܡܘ ܗܬ، ܗܘ ܟܘܡܪ ܗܘܟܐ ܗܬ، ܗܘ ܟܘܡܪ ܗܘܟܐ ܗܬ. ܝܥܢܝ ܟܝܬܘ ܡܕܘܢܐ، ܒܣ ܐܝܢܐ ܩܕ ܕܘܢܚܬܝ، ܐܢܐ ܓܪܘܬܢܝ ܟܬܘܝ غلبة ܫܦܝܪܘ ܠغلبة ܡܐ ܡܗܝܡܢܐ ܕܕܥܝ ܡܩܐ ܟܪܘܚܡܝ ܚܕܘܕܐ ܐܬܪܝ ܦܛܪܝܪܟܐ ܒܣ ܣܘܥܪܐ ܝܥܢܝ. ܗܢܘ ܗܡܐ ܐܝܢܐ ܩܕ ܟܡܚܪܡ ܚܣܝܘ ܓܝܘܪܓܝܣ ܕܘ ܗܢܕ، ܗܢܘ ܟܩܘܝܐ ܡܝ ܡܕܝܬ ܟܘܙܝܘ ܠܘ ܗܢܕ ܚܣܝܘ ܥܒܕܘܠܡܣܝܚ ܟܫܘܪܐ ܠܗ ܘܟܣܡ ܠܗ ܡܦܪܝܘܢܘ. ܝܥܢܝ ܟܘܝܘ ܐܝ ܥܝܬܘ ܬܪܬܝ. ܐܝ ܥܝܬܘ ܟܘܝܘ ܬܪܬܝ، ܐܝ. ܝܥܢܝ ܐܝܢܐ ܩܐ ܝܘ ܐܝ ܥܝܬܘ ܟܘܝܘ ܬܪܬܝ. ܗܘܠܐ ܕܝܘ ܡܣܟ ܡܬܝܩܢܘ ܗܘܟܐ ܝܘ، ܒܣ ܛܒܝ ܟܠܘܙܐ ܡܥܢܩܐ، ܗܘ ܟܝܒܢ ܚܠܛܝܢܐ، ܕܗܘܝ إمكان ܣܡܝܢܐ ܬܚܪܣܬܘ ܚܪܝܬܘ ܥܠ ܐܘ ܡܕܐ ܕܓܕܘܬܐ ܝܥܢܝ. ܝܐ، ܝܥܢܝ، ܐܚܢܐ طبعا ܒܬܪ ܡܕܦܠܝܓܘ ܐܝ ܥܝܬܘ ܬܡܘ ܒܘ ܗܢܕ ܓܘ ܟܘܠܝܢܐ، ܒܬܪ ܒܠܟܐ ܬܚܪܣܬܘ ܚܪܝܬܘ ܟܣܡܝܢܐ ܢܩܠܐ ܡܘ ܙܒܢܘ ܘܗܠ ܥܕܘ، ܒܣ ܟܘܒܢܘ ܐܫܡܘ ܚܘܙܝܢܘ، ܐܢ ܦܪܓܘܢܐ ܚܙܐ ܠܝ ܘܕܡ ܟܬܘܠܗ ܟܡܘ ܡܕܘܢܐ، ܘܣܝܡܢ ܕܘܡܢ ܣܝܢ، ܐܝܢܐ ܩܕ ܡܚܘܝܬܘ ܠܢ ܕܝܣܐ ܟܦܠܢ ܡܓܪܒܝܢܐ ܕܗܬܣܐ ܚܝܪܬ ܐܝܕܝܢ. ܗܝܢܐ ܝܘ ܚܘܙܝܢܘ ܣܠܝܡܢ ܕܘܡܢ ܕܝܣܐ ܐܘܕܡ ܡܝ ܡܕܝܬ ܟܘܡܪ. ܫܦܩܘܢܘ, bizimkisi Erdem Tuma Süryani Kilisesi'nin başlangıcı olarak öne sürülüyor. Tabii ki, ܝܐ، ܟܘܡܢܘ ܐܘ ܣܠܝܡܢ ܟܘܡܪ ܐܚܢܐ ܟܘܚܫܘܝܢܐ ܐܝܢܐ ܩܕ ܙܝܘ ܬܘܡܐ ܐܘ ܫܠܝܚܘ ܗܘ ܟܡܬܝܩܢܘ ܗܕܐ، ܟܘܡܪ ܗܝܘ ܡܫܪܐ ܠܗ ܐܝ ܡܫܝܚܘ، ܝܥܢܝ ܐܝ ܥܝܬܐ ܕܢ ܬܡܘ، ܒܣ ܠܐ ܬܝܘ ܚܕ ܫܘܪܘ ܡܝܩܪܘ ܬܘܡܐ، ܡܝܩܪܘ ܣܠܝܡܢ. ܠܐ، ܐܘ ܕܘܡܐ ܕܘܡܪ. ܠܐ، ܠܐ، ܐܘ ܣܠܝܡܢ ܕܘܡܢ ܟܘܡܪ ܐܚܢܐ ܟܘܚܫܘܝܢܐ ܐܝܢܐ ܩܕ ܡܪ ܬܘܡܐ ܫܠܝܚܘ ܕܙܝܘ ܠܘ ܗܢܕ، ܐܝܢܐ ܩܐ ܡܫܪܐ ܠܗ ܥܝܬܘ ܕܐܢܛܝܘܟܝܐ، ܒܣ ܠܐ ܬܝܘ ܫܘܪܘ. ܥܝܬܘ ܕܐܢܛܝܘܟܝܐ ܠܐ ܡܫܪܐ ܠܗ. 1700 ܫܢ̈ܐ ܒܬܪ ܟܡܫܪܐ ܠܗ. ܐܘܟܝ، ܐܘ ܕܘܡ ܣܡܪ ܗܘܐ ܠܗ ܡܕܐ ܟܪܝܘ commentaire ܗܘܐ ܠܗ. ܐܘ ܕܘܡ ܚܘܙܝܢܘ ܐܝܟܘ ܕܘܟܬܘ ܝܘ. ܝܐ. ܟܝܬܘ ܗܪܟܐ ܐܣܟܢܕܪ ܓܘܠܘ ܟܐܡܪܬܘ ܕܝ ܥܠܝ ܬܚܪܙܬܘ. ܐܕܝܡ ܓܫܩܘܢ ܟܝܬܘ ܗܪܟܐ ܐܦܣܬܘܠܘܓܝܟ، iddiasında olan bir kilise etnik bir halkın ismini kullanmamalı. Bu durum Antakya Süryani Ortodoks Kilisesi için de geçerlidir. Evrensel ise halk ismi olmamalı, şayet varsa lokal, yerel, ܝܥܢܝ ܟܐܡܪ ܠܝܟ ܠܘܙܡ ܟܐܡܪ ܐܝܢܐ ܩܐ ܐܘ ܐܕܘܡ ܟܐܡܪ. ܐܝܢܐ ܩܕ ܗܘܝܘ، ܝܥܢܝ ܫܠܝܚܘܝܬܘ، ܥܕܬܘ ܫܠܝܚܘܝܬܘ، ܠܐ ܒܢ ܡܣܬܥܡܠܝܢܐ ܚܒܪܘ ܕܥܡܘ، ܝܥܢܝ ܫܠܝܚܘܝܬܘ، ܝܥܢܝ ܠܐ ܒܢ ܕܡܝܢܐ ܚܒܪܘ ܕܥܡܘ. ܐܕܝܡ ܐܠܟܝ ܡܘܪ ܬܘܡܢܢ، ܐܘ ܐܕܘܡ ܕܝܣ ܐܚܪܢܐ ܟܐܡܪ، Elçi Mor Tuman'ın Hindistan'a gönderilmesi konusu havarilerin kendi aralarında yapmış oldukları görev dağılımıyla ilgili yorumdur. ܟܐܡܪ ܐܘܢܘ ܡܘܪ ܬܘܡܐ ܕܙܝܘ، ܘܫܕܘܪܘ ܕܡܘܪ ܬܘܡܐ ܕܙܝܘ ܠܘ ܗܢܕ، ܠܝܬܠܗ علاقة ܒܡܕܐ، ܒܣ ܐܗܐ ܫܠܝܚ̈ܐ ܒܝܢ ܚܕܘܕܐ ܗܘܐ قرار ܡܫܕܪܐ ܢܦܩ، ܗܘܚܐ ܟܡܝ ܢܦܩ، ܘܝܥܢܝ ܒܝܢ ܚܕܘܕܐ ܡܫܕܪܐ، ܗܠܟ ܡܫܕܪܐ، ܝܥܢܝ. ܝܥܩܘܒ ܕܣܪܘܚ، ܐܠܘܢ ܩܝܦܝܢ ܥܕܬܘ ܣܘܪܝܝܬܘ ܟܠܗܘܢ ܓܒܐ ܠܡܘܢܘ ܥܕܡܘ ܠܗܘܫܘ ܟܠܗܘܢ ܡܨܠܝܢ ܒܠܫܢܘ ܣܘܪܝܝܘ ܠܡܘܢܘ ܠܒܫܝܢ ܟܠܗܘܢ ܬܟܣܘܕܝܠܢ. ܝܐ ܝܥܩܘܒ ܣܪܘܚ ܟܐܡܪ، ܝܥܢܝ ܐܝܙܐ ܐܝܢܐ ܩܝܘ ܠܢܐ ܐܗܐ، ܝܥܢܝ ܐܝ ܥܕܬܘ، ܝܥܢܝ ܐܝ ܥܕܬܘ ܕܘ ܗܢܕ ܠܢܐ ܥܡܝܢܐ ܠܢܐ ܐܝܢܐ ܩܝܘ ܩܝ ܟܘ ܠܒܫܝ ܓܘܠܢܟ، ܒܣ ܟܝ ܒܕ ܠܒܫܝ، ܝܥܢܝ ܗܝ ܐܪܬܘܕܘܟܣ ܒܣ ܠܢܐ ܣܘܪܝܝܐ، ܒܝ ܥܕܬܘ ܡܥܠܩܐ ܝܢܐ، ܒܝ ܥܕܬܘ ܕܐܪܬܘܕܘܟܣ، ܝܥܢܝ ܗܢܘ ܟ ܠܘܙܡ ܦܪܫܝܢܐ ܐܘ ܥܡܘ ܘܐܝ ܥܕܬܘ. ܐܘ ܥܡܘ ܡܢ ܚܕܘܕܐ، ܝܥܢܝ ܗܢܘ ܝܐ ܝܥܩܘܒ، ܥܠܝܡܘ ܝܥܩܘܒ ܕܣܪܘܚ ܫܒܩܘܢܘ، ܝܥܢܝ. ܝܥܢܝ ܐܝܢܐ ܩܠܬ ܟܡܘ ܙܘܕܝܩ، ܝܥܩܘܒ ܕܣܪܘܚ، ܙܘܕܝܩ ܕܢܦܪܘܫ. ܡܢ ܟܘܪܦܪܘܣ، ܢܦܪܘܫ ܕܥܡܘ ܘܥܕܬܘ ܡܢ ܚܕܘܕܐ. ܡܥܡܪܐ ܦܪܘܩܝ، ܦܪܘܛܘܝ، ܝܥܢܝ، ܝܐ. ܡܓܕܘܡܢ ܠܘܚܡܐ ܕܐܚܪܢܐ، Asya 21. yüzyılda nelerin yapıldığına bakılırsa, yüzyıllar öncesine de daha beterini yapmalıdır ve bugün bulunduğu sekiz kıtadan bir görünen köy kılavuz. ܝܐ، ܐܝ ܐܣܝܪܝܐ ܣܝܢܐ ܟܡܘ، ܝܥܢܝ، ܐܘ ܡܕܐ ܕܗܘܝ ܥܝܢܝ ܡܕܐ، ܘܥܝܢܝ ܟܡ ܕܘܡ ܣܝܢܐ. ܟܝܬܘ ܗܪܟܐ ܡܘܩܣܝ ܒܝ ܟܘܡܘ ܟܐܡܪ ܟܬܠܢ ܒܐܡܪܝܟܐ ܕܘ ܣܘܕ، ܗܝ ܫܓܝܠܝܢܐ ܠܗ. ܝܥܢܝ، ܗܪܟܐ ܓܕܘ ܥܪܝܢܐ، ܐܝܕܝܢ، ܓܕܘ ܥܪܝܢܐ ܠܘ ܡܙܠܘ ܕܘ ܦܛܪܝܪܟܘ ܕܙܐ ܗܘܐ ܠܬܡܘ، ܕܦܘܝܫ ܗܘܐ ܙܒܢܘ ܝܪܝܟܘ، ܘܛܘܪܐ ܗܘܐ ܐܝ ܡܪܥܝܬܘ ܕܛܘܪ ܥܒܕܝܢ ܘܕܐܠܚܝܕܘܪܐ، ܐܝ ܚܣܪܐ ܕܗܘܝܐ ܗܘܐ ܠܢ، ܟܦܠܘܚ ܗܘܐ ܒܬܠܢ ܟܡܘ ܡܬܠܐ. ܐܒܪܘܡ. ܦܛܪܝܪܟܘ ܥܒܕܠܐ. ܦܛܪܝܪܟܘ ܥܒܕܠܐ. ܐܘܢܘ ܬܒܥ ܗܢܘ ܐܘܪܢܝܝ ܕܝܘ، ܪܥܝܘܢܝ ܕܝܘ. ܐܘܢܘ ܟܘܡܢܘ ܦܛܪܝܪܟܘ ܥܒܕܠܐ. ܐܝܢܐ ܩܕ ܗܘܝ ܦܛܪܝܪܟܘ ܡܕܠܘܝ، ܝܥܢܝ ܚܘܬ ܟܡܬ إرادة. ܡܬܟܬܘܐ ܣܝܡܘ ܡܘ ܚܣܝܘ ܕܐܣܛܢܒܘܠ، ܡܝ ܚܣܝܘ ܦܘܠܘܣ. ܠܬܘܐ ܠܗ ذاتاً، ܡܓܕܘܡܢܘ، ܝܥܢܝ ܠܐ ܩܕܪܘ ܕܦܫܘ ܛܘܪ ܥܒܕܝܢ، ܟܡܢܘ ܒܘܕܐ ܪܘ ܙܥܦܪܢ ذاتاً ܠܐ ܡܪܚܡܘ. ܠܬܘܐ ܦܛܪܝܪܟܘ ܪܚܝܡܘ. ܗܢܘ ܡܟܣܘܝܐ ܡܢ ܬܘܪܟܝܐ، ܐܡܘ ܡܪܓܙܝܢܘ ܠܘ ܗܢܕ، ܒܣ ܗܢܘ ܦܛܪܝܪܟܘ ܥܒܕܠܐ ܡܘ ܬܗܪܝ ܗܘܐ ܘܙܐ ܬܡܐ ܕܝ ܠܣܡ ܠܗ. ܝܥܢܝ ܕܡܬ ܡܕܐ ܡܥܡܪ ܠܗ، ܡܕܐ ܒܕܘܟܬܘܪ ܠܘ ܡܥܡܪ ܠܗ. ܒܘ ܗܢܕ ܡܚܪܘ ܠܗ. ܥܠ ܟܠܘܬ ܡܚܪܘ ܠܗ. ܦܫ ܐܪܒܥ ܫܢܝ̈ܐ ܒܘ ܗܢܕ، ܡܪܦܐ ܠܗ ܐܘ ܥܡܘ ܕܘ ܗܢܕ ܟܠܗ ܒܚܕܘܕܐ. ܐܙܐ ܒܡܠܝܢ ܕܟܠܘܬ. ܗܟܐ ܕܡܬ ܠܐ دولة، ܠܐ محكمة، ܚܣܪ ܟܠ ܡܕܐ ܐܘ ܥܡܘ ܬܡܘ، ܗܘܝ ܦܩܝܪܘ. ܗܬܐ ܐܝ مسألة ܕܘ ܗܢܕ ܝܘ، ܝܥܢܝ ܣܡ ܠܗ ܚܘܣܪܘܢܘ ܪܒܘ ܥܠܝܐ. ܐܢܐ ܩܕ ܥܪܝܢ ܠܝ ܓܒܝܢܐ. مسألة ܕܘܒܝܢܘ ܠܘܟ ܡܬܠܘ. ܕܘܒܝܢܘ ܠܘܟ ܡܬܠܘ، ܐܚܢܐ مثلاً ܒܣܥܪܬ، ܒܣܥܪܬ. ܟܝܬ ܡܕܝ؟ ܟܪܝܬܝܢ، ܕܐܘ ܥܡܘ ܛܪܐ ܠܗ ܡܝ ܥܕܬܘ، ܐܒܥܢܘ ܡܛܝܢܐ ܠܒܘܠܘ. ܝܐ، ܒܣܥܪܬ، ܟܬܘܐ ܠܢ ܩܫܘ ܐܒܪܗܡ. ܦܝܡܬ ܐܒܪܗܡ، ܟܬܘܐ ܠܢ ܩܫܘ ܐܒܪܗܡ ܕܣܥܪܬ، ܗܢܘ ܡܙܒܢܘ ܐܘ وقف ܕܝ ܥܕܬܘ، ܘܐܘܟܠܘ ܟܠܘܬ ܒܝܢܐ ܠܗ ܘܠܚܣܝܘ ܦܘܠܘܣ ܕܐܣܛܢܒܘܠ ܟܬܘ ܡܐܦܝܐ. ܣܡܝܘ، ܡܙܒܢܝܘ ܡܠܟܬܘ ܚܠܝܘܢܐ ܝܥܢܝ. ܐܝ جماعة، ܐܘ ܥܡܘ ܕܣܥܪܬ، ܡܫܟܐ ܠܗ ܥܠܗ، ܡܠܗ ܗܢܘ ܩܫܢܘ، ܝܥܢܝ ܗܢܘ ܩܫܘ ܡܙܒܠܗ ܡܠܟܘܢܐ ܕܝ ܥܕܬܘ. ܗܘܐ ܠܝ محكمة، الانتباه جمعيتي. ܘܠܝ مرخص، ܟܡܝܢܐ ܠܝ ܩܢܛܪܘܢܘܬܘ، ܝܥܢܝ ܠܚܣܝܘ ܘܡܫܬܠܘܢܘ ܕܘ ܩܢܛܪܘܢ ܕܡܪܕܐ، ܟܬܝܒ ܕܘܟܬܐ ܕܘ ܦܛܪܝܪܟܘ، ܚܣܝܘ ܬܘܡܐ ܩܨܝܪ. ܐܬܝܢ ܣܡܝ محكمة ܬܡܘ. حر، ܗܪܟܐ ܟܝܬܘ ساختەکاریە، ܝܥܢܝ ܫܒܩܘܢܘ ܓܠܒܝ. ܚܣܝܘ ܐܬܢ ܬܡܐ normal ܐܘ ܦܛܪܝܪܟܐ، ܐܝܢܐ ܩܕ ܣܘܝܡ ܕܙܐ ܡܘ ܟܘܪܣܝܝܕܐ ܐܘ ܫܠܝܚܘܝܐ، ܟܠܙܡ ܛܘܪܐ ܚܕ شخص ܒܕܘܟܬܗ. ܒܣ ܟܠܙܡ ܛܘܪܐ ܚܕ شخص ܒܕܘܟܬܗ، ܕܘܒܐ ܠܗ وكالتنامة، ܕܘܒܐ ܠܗ procuration، ܕܘܒܐ ܠܗ ܝܕܟܝ، ܕܘܒܐ ܠܗ ܐܘܣܬܬܝܟܘܢ ܚܘܬ ܟܡܝܠܐ. ܝܥܢܝ ܐܝܢܐ ܩܕ ܙܐ ܗܢܝ ܩܘܕܪܝ ܕܡܝܕܝ قرار، ܕܡܝܕܝ ܦܣܩܘܢܐ ܕܘܟܬܐ ܕܐܘ ܦܛܪܝܪܟܐ. ܗܝ ܒܘ normal ܗܘܟܐ ܝܘ. ܐܘ ܦܛܪܝܪܟܐ ܐܙܐ ܠܝ، مثلا ܠܝ ܗܢܘ، ܠܝ بلدية، ܕܡܝܢܐ ܠܓܒܘ والي ܕدياربكر، ܗܘܠܗ وكالتنامة ܠܚܣܝܘ ܬܐܘܡܐ ܩܨܝܪ. ܒܣ ܗܢܘ ܟܘܡܢܘ ܪܘܟܝ ܒܠܟܝ ܓܠܒܐ ܢܘܫ، ܠܓܡܬ ܗܩܐ ܢܘܫ ܟܘܕ ܥܠ ܣܝܢܐ، ܗܢܝ ܩܛܪ̈ܐ ܕܝ ܥܕܬܘܢܐ. ܗܢܘ ܟܘܙܐ ܘܟܘܒܐ وكالتنامة ܒدياربكر ܒܣ ܥܠ منطقة ܕدياربكر. ܐܒܪܘܡ. ܝܥܢܝ ܕدياربكر ܘܕܡܪܕܐ. ܚܙܝ ܐܘ ܬܫܥܢܝܝ ܟܘܝܘ. ܩܝ؟ لأنه ܗܢܘ تحت ܐܡܪܘ ܕܐܘ ܚܣܝܘ ܕܐܣܛܢܒܘܠ ܝܘ. ܐܝܢܐ ܩܕ ܟܘܙܝܢ ܐܝ محكمة ܕܟܘܝܘ، ܩܘܪܢ ܩܫܘ ܐܒܪܗܡ ܘܠܝ جماعة ܕܣܥܪܬ، ܟܘܬܢ ܠܡܪܕܐ، ܟܡܝ ܐܘ ܚܣܝܘ ܕܟܬܝܒ ܕܘܟܬܐ ܕܐܘ ܦܛܪܝܪܟܐ، ܟܘܡܢܚܬ ܩܫܘ ܐܒܪܗܡ ܕܣܥܪܬ، ܟܘܡܪ ܗܬ ܡܚܠܩܬ ܡܝ ܩܫܘܬܘ ܘܡܝ ܪܫܘܢܘܬܘ، ܟܘܡܪ ܡܫܟܠ ܓܡܚܠܩܬ ܠܝ. ܐܘ ܢܣܝܢܐ ܚܘܬܘܟ ܢܘ، ܐܝ ܦܛܪܘܦܘ ܦܛܪܝܪܟܐ ܕܣܥܪܬ. ܟܘܡܪ ܐܝ ܕܪܒܐ ܚܘܬܝ ܗܬ؟ ܟܘܡܪ لأنه ܐܘ ܢܣܝܢܐ ܐܘ ܦܛܪܝܪܟܐ ܟܬܠܝ وكالتنامة ܥܠ ܣܥܪܬ. ܟܘܡܪ ܡܢܝ ܡܣܠܬܐ، ܐܢܐ ܩܐ ܟܘܙܝܢ ܠܝ والي ܟܘ ܚܝܪܝ ܓܠ ܐܘ ܦܛܪܝܪܟܐ، ܐܝܢܐ ܩܕ ܙܐ ܛܪܐ ܠܗ ܡܛܪܘ ܥܒܕܝܢ، ܛܪܐ ܠܗ ܡܘ ܐܬܪܘ، ܗܘܠܗ ܒܣ ܠܚܣܝܘ ܬܐܘܡܐ ܩܨܝܪ، ܒܣ وكالتنامة ܕدياربكر ܘܕܡܪܕܐ. ܐܘ وكالة ܐܚܪܢܐ ܠܘܠܐ ܠܗ. ܝܥܢܝ ܐܝܢܐ ܩܕ ܠܬܘܐ ܬܡܐ ܗܘܝ ܗܘܐ ܩܛܪ̈ܐ، ܝܥܢܝ مثلا. ܝܥܢܝ ܗܢܘ ܟܘܒܝܢܘ ܠܘܟ مثلا، ܝܥܢܝ ܗܢܘ ܟܘܒܝܢܘ ܠܘܟ، طبيعي ܐܢܐ ܩܫ حر. مثلا ܕܝ ܒܫܝܪܝܐ، ܐܝ ܒܫܝܪܝܐ، ܒܡܘ ܕܡܟܝܬ ܡܫܕܪܐ ܠܝ ܦܛܪܝܪܟܘܬܘ، ܟܗܛܝܘ، ܐܝ ܒܫܝܪܝܐ، ܘܢܟܝܘ، ܐܘܛܘܪܘܝܘ، ܡܓܕܘܡܢܘ ܩܪܝܬܝܢܝܘ، ܩܪܝܬܝܢ ܐܙܝܢ ܚܨܪ ܥܕܬܘܬܐ، ܠܝ ܥܕܬܘ ܕܪܘܣ. ܐܘ ܦܛܪܝܪܟܐ ܠܬܘܐ ܬܡܐ. ܟܠܙܡ ܕܕܥܬ، ܒܘ ܩܢܘܢܘ ܦܛܪܝܪܟܘܝܘ، ܟܠ ܫܬܘ ܟܠܙܡ ܗܘܝ ܣܘܢܗܕܘܣ ܕܝ ܦܛܪܝܪܟܘܬܘ ܬܪܬܝ ܢܩܕ. ܐܝܡܐ ܟܠܙܡ ܗܘܢ ܐܘ ܣܘܢܗܕܘܣܢܘ؟ ܟܠܙܡ ܗܘܝ ܐܘ ܝܪܚܘ ܕ5 ܒܬܪ ܡܝ ܦܪܬܝܩܘܣܬܝ، ܘܐܘ ܝܪܚܘ ܕ10. ܝܥܢܝ ܟܘܝ ܫܚܠܘܦܐ ܒܥܕܬܘ، ܟܘܝ ܦܪܘܒܠܡܐ ܒܥܕܬܘ، ܟܘܝ ܬܪܬܝܘ ܒܥܕܬܘ، ܟܘܝ ܓܠܒܐ ܡܝܕܘܢܐ ܒܥܕܬܘ. ܗܢܘ شخص 4 ܫܢܝܐ ܟܘܦܘܝܫ ܒܘ ܗܢܕ. ܐܘ ܥܡܘ ܠܝܬ ܩܛܪܘ ܡܢܝ ܕܟܬܢܐ تحت حكومة عثمانية ܕܫܪܢ. ܟܠܗ ܐ ܩܛܪ̈ܐ ܦܝܫܝ ܡܥܠܩܐ. ܠܝ ܗܒܝܝܕܐ. ܟܠ ܢܩܕ ܗܘܝܘ ܡܝܕܐ، ܐܝ ܓܢܛܪܝܢܐ ܐܘ ܦܛܪܝܪܟܐ ܕܘܬܐ. ܟܠ ܢܩܕ ܗܘܝܘ ܡܝܕܐ، ܓܢܛܪܝܢܐ ܐܘ ܦܛܪܝܪܟܐ ܕܘܬܐ. ܦܐ ܡܘܩܐ ܟܘܡܢܘ ܠܘܟ. ܐܘ ܦܛܪܝܪܟܐ ܥܒܕܠܠܗ، ܟܘܦܐ ܠܗ ܡܫܕܪܘ ܚܣܝܘ ܠܘ ܗܢܕ، ܐܝ ܦܛܪܘܦܘ ܦܛܪܝܪܟܘܝܘ، ܝܥܢܝ ܡܕܠܢ ܗܘܠܢ ܛܥܢܘ ܓܠܒܐ ܓܠܒܐ، معجزة ܐܘ ܥܡܘ، ܒܣ ܣܡܐ فايدة ܠܡܢ؟ ܣܡܐ فايدة ܠܐ ܚܣܝܐ ܘܠܐ ܦܛܪܝܪܟܐ. ܒܣ ܟܥܡܘ ܠܐ ܣܡܐ فايدة ܠܬܡܝܕܐ، ܒܣ ܚܣܪܘܢܘ ܓܠܒܐ ܓܠܒܐ ܪܒܘܝܘ. ܗܘܟܐ ܟܘܒܥܢܘ ܕܡܢܘ ܠܘܟ ܝܥܢܝ. ܡܝܕܐ ܐܚܪܢܐ ܡܝ ܩܡܬ ܚܬܡܝܢܐ، ܐܡ ܦܪܓܘܢܝܕܢ ܣܪܐ ܓܪܝܓܘ، ܟܡܘ ܡܢܝܘ، ܝܥܢܝ ܠܐܢܝ ܐܗ ܗܢܕܘܝܐ، ܠܓܢ ܡܢ ܟܡ ܡܨܪܝ ܪܘܚܝܐ ܥܡܝܢܐ، ܡܢܝ ܐܝ فايدته؟ ܐܒܪܘܡ، ܠܬܐ ܒܣ ܗܢܝ حر ܕܡܢܘܟ، ܗܘܠ ܒܘ ܒܙܒܢܐ ܩܡܘܝܐ ܗܢܝ ܣܡܐ فايدة ܥܠ ܦܛܪܝܪܟܐ ܘܥܠ ܚܣܝܐ، ܟܘܙܝܢ ܟܡܚܒܢܐ قدر ܘمعرفة. ܘܟܘܙܝܢ ܟܡܥܠܢܐ ܟܘܪܣܝܬܐ، ܟܘܟܘܚܠܝ ܘܟܫܘܬܢ، ܟܡܟܝܦܝ ܒܟܠ ܡܝܕܐ. ܒܣ ܚܘܕ ܥܡܘ ܣܘܪܝܘܝܘ ܘܥܡܘ ܕܘ ܗܢܕ، ܠܟܘ ܣܝܡ فايدة ܥܠܝܢܐ ܒܬܡܝܕܐ. ܗܝܟ ܠܬܠܗ فايدة، ܘܐܚܢܢ ܣܝܢ ܟܘ ܣܝܡܝܢܐ فايدة ܥܠܝܗ، ܒܠܟܝ ܡܝ ܩܡ ܡܘ محاربة ܕܘ عراق، ܐܘ ܥܡܝܕܢ مثلا ܚܣܝܘ ܝܫܘܥ ܟܝܟܟ ܡܫܕܪ ܠܗ، ܡܥܡܠ ܠܗ ܟܡܘ ܕܟܘܬܐ، ܗܢܝ ܥܡܘ فقير ܝܢܐ، ܗܢܝ ܣܝܢܐ ܡܘ ܥܡܘ ܕܐܘܪܘܦܐ، ܡܫܕܪܐ ܓܠܒܐ ܓܠܒܐ ܟܠܘܬ ܠܬܡܘ، ܒܣ ܐܚܢܢ ܚܘܕ ܥܡܘ ܕܘ ܫܘܪܘܟ ܕܘܥܢܘ ܐܠܗܐ ܟܘܡܢܘ، ܐܠܦܘܢܐ ܩܕ ܣܝܢܐ ܟܘܡܢܘ، ܠܐ ܗܘܝ ܠܢ ܡܝܕܐ ܝܘܬܪܘܢܘ ܡܘ ܥܡܘ ܕܘ ܗܢܕ ܒܪܝܫܐ ܕܩܨܠܘ. ܘܒܣ ܐܠܗ ܣܬܝܢܐ ܠܐ ܗܘܠܗ، ܝܥܢܝ ܟܡܫܝܠܘ ܗܝܐ. ܝܐ ܗܢܟ ܗܘܠܗ ܝܘܬܪܘܢܘ، ܐܝܡܐ ܗܘܠܗ ܝܘܬܪܘܢܘ ܐܒܪܗܡ؟ ܐܝܢܐ ܩܕ ܐܘ ܥܡܝܕܢ ܕܐܬܢ ܠܐܘܪܘܦܐ، ܐܗ ܚܣܝܐ ܐܝܢܐ ܩܕ ܙܘܐ ܠܬܡܘ ܚܘܙܢܘ قدر ܘمعرفة، ܡܘܒܠܗ ܙܘܙܐ ܥܡܝܐ ܡܥܕܪܐ ܒܠܟܝ ܣܡܐ ܡܕܪܫܝܘܬܐ ܬܡܘ، ܘܠܘ ܬܡܝܕܐ ܐܚܪܢܐ. ܒܣ ܗܬܐ ܡܝܕܐ ܚܬܐ، ܐܝܢܐ ܩܕ ܚܝܢܐ ܒܘ مكتب ܙܒܢܘ، ܘܟܡܐ ܕܐܘ سبب ܡܨܪ ܪܘܚܝܐ ܡܝ ܥܕܬܝܕܢ، سبب ܕܐܝܕܥܬܘ ܠܬܘܐ ܠܗ، ܐܘ سبب ܚܘܙܢ ܗܘܐ ܠܗ ܡܝܕܐ ܚܠܝܘ ܢܘܫܐ ܢܘܟܪܘܝܐ ܕܐܬܢ ܬܡܘܕܐ، ܡܢ ܗܘܐ ܝܥܢܝ؟ ܐܒܪܘܡ ذاتاً ܠܐ ܦܝܫܝ ܓܠܒܐ ܥܡܝܢܐ، ܟܠ ܢܩܐ ܗܘܝ ܩܛܪ̈ܐ ܥܡܝܢܐ. ܚܘܕ ܡܠܝ ܠܘܟ ܡܘ ܕܘܪܘ ܩܡܘܝܘ ܗܢܟ ܕܠܐ ܡܦܪܘܫܝܘ ܡܝ ܥܕܬܘ، ܝܥܢܝ، ܟܝ ܒܝܕܘܡܢܘ ܠܘܟ ܥܝܢܝ ܒܘ ܫܟܠܢܘ، ܐܝܐ ܕܘܚܬܘܢܐ ܟܡܝ ܚܠܝܨܝ ܡܝ ܥܒܕܘܬܘ، ܡܝ ܓܪܥܝܘܬܘ ܕܝ ܘܬܝܟܢ، ܟܝ ܟܝ ܬܚܬ ܓܪܥܝܘܬܘ ܕܐܢܛܝܘܟܝܐ. ܝܐ ܒܠܟܝ ܟܡܬܝܩܢܘ ܡܬ ܟܝܬܝܘ قوة ܥܝܬܘ، ܒܠܟܝ ܡܘܚܐ ܟܝ ܟܝ ܬܚܬܘ ܟܣܘ ܕܝ ܥܝܬܘ ܕܐܢܛܝܘܟܝܐ، ܒܣ ܠܐ ܟܡܬܝܩܢܘ ܕܟܬܐ فايدة ܡܝܢܐ. ܒܘ ܙܒܢܘ ܩܡܘ ܠܐ ܬܘܠܗ فايدة ܡܝܢܐ ܒܬܡܝܕܐ. ܝܐ. ܚܙܐ ܠܝ réaction ܕܝܘܣܦ ܩܢܓܘܣ، ܟܦܠܢ ܚܘܙܝܢܐ ܠܗ ܢܐ ܩܚܪܐ ܕܘܟܐ، ܬܘܝܐ ܡܝܕܐ ܕܚܘܙܝܢܐ ܠܗ ܕܡܝܢܐ ܠܗ، ܡܝܩܡ ܕܚܬܡܝܢܐ. ܠܝܬܘ problème. ܟܘ ܡܪܒܘ ܬܘܪܟܝ. ܗܢܘ ܠܬܠܗ غلبة ܒܘ ܫܘܠܝܕܢ ܕܐܕܝܘܡܐ. ܠܘ، ܗܢܘ ܝܘܣܦ، ܫܠܡܘ ܠܝܘܣܦ، ܒܣ ܕܘ ܫܘܠܘ ܘܟܡܬܝܩܢܘ ܠܝܬܘ. ܡܕܚܪܢܘ ܐܝܕܝܢ ܐܘ ܫܘܠܘ ܚܪܘܝܘ، ܗܢܝ ܕܘ ܗܢܕ. ܐܬܐ ܐܡ ܝܩܪܬܘ ܣܪܐ ܓܪܝܪܣ ܡܫܝܠܐ ܡܠܐ ܡܐ ܐܝ فايدة ܡܢܝܘ، فايدة ܡܠܢ غلبة ܠܝܬܘ، ܒܣ ܟܘܬܐ ܒܪܒܢ ܬܝܣܬܢܐ ܠܬܐ ܙܕܩܘ ܕܘܒܢ ܒܘ ܣܘܢܗܕܘܣ ܪܝܬ. ܝܐ، ܝܐ، ܝܐ. ܥܘܕܘ ܗܘ ܙܬ ܟܡܪܘܐ ܠܢ ܗܘ ܥܘܕܘ ܚܘܪ ܐܝܢܐ ܩܕ ܐܝ ܥܝܬܘ ܕܗܘܝܘܐ ܩܪܚܬܘ ܥܡܝܗ، ܝܥܢܝ معناته ܟܝܬܘܢ ܚܝܠܘܬܘ ܬܡܣ ܫܦܩܘܢܘ غلبة، ܝܥܢܝ ܬܪܘܦܐ ܬܪܚܘܣ ܡܓܘܒ، ܬܪܘ ܚܣܝܣ ܡܓܘܒܝ، ܟܝܬܘܢ ܚܝܠܘܬܘ ܗܪܟܐ. ܩܝ ܐܝ ܥܝܬܘ ܐܪܬܘܕܘܟܣܝܬܘ، ܐܝ ܥܝܬܘ ܐܪܬܘܕܘܟܣܝܬܘ ܕܐܢܛܝܘܟܝܐ، ܠܟܘ ܒܘ حق ܠܢܝ ܕܡܣܬܥܡܠܝ ܐܘ ܩܘܠܬܐ ܒܣܝܡܘܬܘ ܕܘ ܦܛܪܝܪܟܘ ܘܩܝ ܠܐ ܦܕܘܢ ܦܛܪܝܪܟܘ. ܝܥܢܝ ܟܝܬܘ ܗܪܟܐ paradox. ܗܟܐ ܟܚܫܘܢܐ ܚܕܘ ܥܝܬܘ ܐܘ ܐܚܘܢܘ، ܐܘ ܐܚܘܢܘ، ܐܘ ܐܚܘܢܘ، ܝܥܢܝ ܒܟܠ ܕܘܟܬܐ ܟܝܢܐ ܥܝܬܘ ܐܚܘܢܘ، ܐܚܘܢܘ ܠܐ ܬܝܘܚܐ. ܐܝܢܐ ܩܝܘ ܟܠܘܙܡ ܕܘܒܢܐ حق، ܩܝܘ ܚܣܝܘ ܕܘ ܗܢܕ ܕܘܬܐ ܠܘ ܣܘܢܗܕܘܣ ܠܐ ܒܐ ܡܣܬܥܡܠ ܐܘ ܩܘܠܝܕܐ ܒܣܝܡܘܬܘ ܕܘ ܦܛܪܝܪܟܘ، ܘܩܝ ܠܐ ܒܐ ܡܚܛ ܐܘ ܪܝܕܐ ܒܣܝܡܘܬܘ ܕܘ ܦܛܪܝܪܟܘ. ܕܘܡܢܘ ܠܘܟ ܡܕܚܪܢܘ. ܣܒܒ ܠܘ ܡܝܕܢܘ ܝܥܢܝ. ܐܝ، ܠܘ ܟܘܕܢܘ ܣܒܒ ܟܠܘܙܡ ܡܝܫܐܠ ܡܝ ܥܝܬܘ. ܠܘ ܟܘܕܢܘ ܣܒܒ ܡܢܝܘ. ܗܢܘ طبيعي. ܒܠܟܝ ܙܝܥܝ ܗܡ ܐܝܕܐ ܕܟܢܐ ܗܢ غلبة ܟܬܐ ܗܕܘܡܐ ܥܘܕܘ ܒܝ ܥܝܬܘ. ܐܒܪܗܡ، ܗܢܘ ܥܘܕܘ ܠܘ ܐܘܢܘ ܟܝ ܒܡܦܢܢܘ ܥܠ ܐܘ ܫܘܠܢܘ، ܘܠܘ ܗܬ ܟܝ ܡܦܬܬ ܥܠ ܐܘ ܫܘܠܢܘ، ܟܝܬܘ شخص ܕܟܢܐ، ܗܢܘ ܐܘ ܫܘܠܘ ܕܝ ܥܝܬܘ ܝܘ. ܠܐ ܬܝܘ ܫܘܠܐ ܕܝܕܘ ܡܦܢܝܢܐ ܥܠܗ، ܒܣ ܟܡܝܢܐ ܩܝ ܐܘܢܘ ܣܝ ܟܡܫܝܢܘ. ܗܬ ܣܝ ܟܡܫܝܠܬ، ܟܢܘܫܐ ܟܡܫܝܠ. ܒܣ ܕܘܡܢܘ ܠܘܟ ܡܝܕܐ ܝܥܢܝ، مثلا ܒܘ 1913 ܐܝܢܐ ܩܕ ܦܛܪܝܪܟܘ ܥܒܕܠܠܗ ܕܡܣܘܠܗ ܗܘܝ 80 ܫܢܝܐ ܪܓܠܘܬܗ ܟܝܒܝܘ ܘܥܝܢܘܬܗ ܡܝ ܫܟܪ، ܗܢܘ ܟܝܬܘ ܚܕ intellectuel، ܓܒܘܪ ܒܘܝܓܝ ܟܡܫܝܠܗ ܫܘܠܘ، ܟܘܡܪܘܢܘ ܚܙܐ ܠܝ ܒܘ ܘܬܝܟܢ، ܐܘ ܚܣܝܘ ܕܘ ܘܬܝܟܢ، ܦܝܘ 11، ܟܡܣܘܠܗ ܗܘܝ 75 ܫܢܝܐ ܥܘܡܪܗ، ܗܢܘ ܡܚܬ ܬܠܘܬܘ كاردينال ܓܒܗ، ܟܘ ܒܥܕ ܣܝܡܢܗ ܓܘܒܘܝܘ ܕܗܘܝܐ ܚܡܢܗ ܦܛܪܝܪܟܘ، ܫܝ ܦܦܐ. ܩܝ ܐܚܢܢ ܣܝܢܐ ܓܒܝܢܐ ܐܘ ܦܛܪܝܪܟܘ ܕܟܝܬܝܘ ܗܫ ܒܚܝܐ، ܠܟܘ ܣܝܡܝܢܐ ܗܘ ܚܕ ܡܝܕܐ. مثلا ܐܘܢܘ ܣܝ ܟܝܬܝܘ ܫܘܠܢܘ، ܦܛܪܝܪܟܘ ܙܟܝ ܡܝܩܡܢܘ، ܟܘܕ ܥܕ 11 ܫܢܝܐ ܠܘ ܕܥܘ ܡܟܘܣܘܝܢ ܥܠ ܐܘ ܟܘܪܣܝܘܗ. ܝܥܢܝ ܟܡܬܝܩܢܘ ܟܠܘܙܡ ܝܥܢܝ ܥܝܬܘ ܣܝܢܐ ܒܗܘ ܚܕ ܡܝܕܐ، طبيعي ܗܢܘ ܫܘܠܘ ܝܘ، ܠܐ ܒܝܘܢ ܡܦܢܢܘ ܥܠܗ. ܝܥܢܝ ܟܠܘܙܡ ܡܕܚܡܛܝ ܠ80 ܫܢܝܐ، ܟܠܘܙܡ ܒܝ ܥܝܬܘ ܣܘܪܝܝܬܐ ܣܝܢܐ ܡܝܣܡ réforme. ܝܥܢܝ ܡܕܡܛܝ ܠ80 ܫܢܝܐ، ܗܢܘ ܠܘ ܩܘܕܪ ܕܘܒܐ ܘقرار. ܐܡܐ ܟܠܘܙܡ ܟܡܬܝܩܢܘ، ܝܥܢܝ ܡܢܩܐ ܦܛܪܝܪܟܘ ܚܪܢܘ. ܗܘ ܚܕ ܟܘܒܥܢܘ ܕܘܡܢܘ. ܗܪܟܐ، ܝܐ، ܗܪܟܐ ܐܝܢܐ ܩܕ ܟܬܠܘܐ ܠܘܟ ܡܝܕܐ ܚܪܢܘ ܡܡܪܘ ܐܝܕܝܢ، ܟܚܬܡܝܢܐ ܐܝ ܬܚܪܣܬܝܕܢ. ܝܐ. ܟܡܝܢܐ ܠܡܦܪܓܘܢܝܕܢ ܬܘܕܝ ܣܓܝ ܕܐܕܝܘܡܐ ܕܡܦܪܓܚܘ، ܘܟܘܡܢܘܟܘ ܐܠܝܘ ܒܣܝܡܘ، ܘܠܓܢ ܒܬܪ ܫܢܬܘ ܒܣܡܬܘ. ܒܫܝܢܘ.